יא. אוקיי. ܫܠܡܐ، ܪܡܫܐ ܒܪܝܟܐ، ܘܒܫܝܢܐ ܠܟܠ ܚܕ ܥܒܪ ܥܡܝܢܐ ܐܕܝܘܡܐ، ܒܠܚܨܐ ܡܠܦܢܐ ܡܝܟܐܝܠ ܥܒܕܠܐ ܟܚܙܝܢܐ ܥܒܪ، ܘطبعا ܐܘ ܥܕܢܢ، ܘܠܟܠ ܚܕ ܥܒܪ ܥܡܝܢܐ ܒFacebook ܣܬܐ ܡܬ ܟܬܝܘ ܚܝܘ ܡܝܬܐ ܗܘܝܐ ܬܡܐ live stream، ܒܫܝܢܐ ܒܟܠ ܚܕ. ܘܡܘܕܘܥܝܕܢ ܕܐܕܝܘܡܐ، ܟܪܝܘܝܬ، طبعا ܕܡܚܘܝܢܐ ܗܪܟܐ slide. ܘܡܘܕܘܥܝܕܢ ܐܪܒܥ ܦܪ̈ܐ ܕܒܝܪܘܩܪܛ، civil ܘܥܣܟܪ، ܡܘ ܥܘܣܡܢܠܝ ܘܡܝ ܓܘܡܗܘܪܝܐ، ܥܠ 22 ܡܢܘܝ ܘܟܬܒܐ ܕܬܪܝ. ܐܝ ܫܒܬܐ ܕܦܝܬ ܡܫܓܝܘܐ ܠܢ ܥܠ ܟܬܒܐ ܩܡܝܐ، ܗܪܟܐ ܒܘܣܝܡܐ ܠܗ، ܡܫܓܝܘܐ ܠܢ ܥܠܗ ܥܡ ܟܬܒܐ، ܡܚܕܪܢܐ ܕܟܬܒܐ ܐܢܝ، ܚܒܪܐ ܓܢ ܒܝܬ ܣܒܥ، ܩܡܝܬܐ ܟܡܪܢܐ ܠܗ ܒܫܝܢܐ ܒܫܠܡܐ ܐܬܬ ܓܢ. ܬܘܕܝ. ܡܫܓܝܘܐ ܠܢ ܐܝ ܫܒܬܐ ܕܦܝܬ ܥܠ ܟܬܒܐ ܩܡܝܐ، ܡܠܢ ܡܬ ܟܬܢܐ ܒܫܪܪܐ ܐܟ ܟܬܒܐ، ܝܥܢܝ ܙܢܓܝܢ ܓܠܒܐ ܡܢ ܟܠ ناحية ܡܕܬܐ، ܒܠܚܨܐ ܡܬ ܟܬܝܘ ܡܛܪܝܠ ܚܕܬܐ، ܘܠܥܕܐ قسم ܪܒܐ ܡܢܝܗܝ ܐܝܫ ܠܐ ܡܬܪܓܡܝ، ܐܘܠ ܢܩܠܬ ܡܬܪܓܡܝ ܠܬܘܪܟܝ، ܕܡܩܪܘܝ، ܡܟܬܒܬܐ ܕܐܘ ܥܘܣܡܢܠܝ ܟܡܩܪܘܝ. ܘܥܕܐ ܐܕܝܘܡܐ ܟܡܫܓܠܝܢܐ ܥܠ ܟܬܒܐ ܕܬܪܝ، ܘܟܬܒܐ ܕܬܪܝ، ܥܝܢܝ ܐܝܟ ܕܐܘ ܟܬܒܐ ܩܡܝܐ، حتى ܙܢܓܝܢܬܪ ܝܘ، ܒܡܩܠܬ ܘܒܪܦܘܪܬ ܕܟܝܒܗ. ܘܓܢ ܟܪܝܘܝܬ ܥܕܐ ܕܡܠܢ ܐܘܟܐ ܓܘܢܘܝܬ ܩܡܝܬܐ ܥܠ ܟܬܒܐ ܕܬܪܝ، ܘܦܪܩ ܕܝܕܗ ܡܢ ܝܘ ܡܘ ܟܬܒܐ ܩܡܝܐ، ܘܡܢ تقريبا ܟܝܒܗ ܡܩܡ ܕܥܒܪܝܢܐ ܕܝܠܢܘܝܬ، ܒܗܢ ܡܩܠܬ ܘܡܪܦܘܪܬ. ܒܫܝܢܐ ܓܢ. ܬܘܕܝ. ܕܘܫܪܪܐ، ܝܥܢܝ، ܐܬܪܝ ܟܬܒ̈ܐ ܣܬܐ، ܝܥܢܝ شبه ܕܠܝܬܐ ܒܘ ܪܦܘܪ ܐܘ ܒܪܦܘܪ̈ܐ ܕܡܩܕܡ ܒܢܗ، ܥܕܐ ܝܘ ܒܘ ܥܘܣܡܢܠܝ، ܡܢ ܪܦܘܪ̈ܐ ܟܡܠܬܡܢܐ، ܗܢܝ ܟܡܚܕܪܢܐ ܠܢ ܕܐܝܡ ܠܫܢ ܟܬܒܐ ܚܕܬܐ. ܘܐܪܫܝܦ ܕܝ ܥܘܣܡܢܠܝܐ ܥܠܝܢܐ ܪܘܝܚܐ ܝܘ، ܟܝܬܐ ܓܠܒܐ ܪܦܘܪ̈ܐ ܥܠ ܐܢ ܪܢܝܐ ܣܬܐ، ܥܠ ܕܟܬܢܐ ܡܝ ܕܘܠܐ، ܝܥܢܝ مركز، ܝܥܢܝ ܐ ܬܪܝ ܥܡܢܝ، ܐܝ ܕܪܒܐ ܓܬܠܢܐ ܡܝ ܚܘܠܐ، ܠܬܪܝ ܓܒ̈ܐ، ܥܝܢܝ ܚܝܪܬܐ ܟܬܐ، ܥܝܢܝ فلسفة ܟܬܐ، ܠܫܢ ܕܡܕܥܦܝ ܐ ܬܪܝ ܥܡܢܝ. ܥܠ ܐܘܟܐ، ܐ ܟܬܒ̈ܐ ܕܪܦܘܪ̈ܐ ܐܢܝ، طبيعي ܐܬܝ ܙܒܢ̈ܐ، ܗܢ ܡܒܕܠܝ، ܗܢ ܗܘܢ ܬܩܘܝܬ، ܐܡܐ ܡܕܘܡܐ دايم ܟܬܘܒܐ، ܗܢܝ ܐܝ ܕܪܒܐ ܓܡܕܥܦܝܢܐ ܠܢ، ܐܝ ܕܪܒܐ ܓܡܢܩܨܝܢܐ ܠܢ، ܐܝ ܕܪܒܐ ܓܬܠܝܢܐ ܠܢ، ܐܝ ܕܪܒܐ ܓܡܩܡܝܢܐ ܠܢ ܡܝ ܚܘܠܐ ܩܘܡܝܢܐ، ܟܝܬܐ ܒܪܦܘܪ̈ܐ ܡܕܥܘ ܥܠ ܐܘܟܐ، ܕܪܒܐ ܠܗܠܟܐ، ܒܪܦܘܪ̈ܐ ܐܢܝ، ܗܢܝ ܡܩܠܒܝܢܐ ܠܢ ܡܘ ܠܫܢܐ ܥܘܣܡܢܠܝ ܠܘ ܠܫܢܐ ܚܕܬܐ ܐܕܝܘܡܐ ܒܘ ܬܘܪܟܝ، ܠܫܢ ܟܠ ܢܫܐ ܕܡܣܬܦܕ ܕܚܘܙܐ ܐܝ ܕܘܠܐ، ܝܥܢܝ ܐ ܦܠܢ̈ܐ ܕܟܬܠܐ ܡܩܒܠ ܕܝܕܢ، ܠܬܢܐ ܚܕܬܐ، ܥܬܝܩ̈ܐ ܢܐ، ܟܬܐ ܙܒܢܐ ܝܪܝܟܐ. ܒܓܘܡܗܘܪܝܐ ܣܬܐ ܥܝܢܝ ܡܕܐ، ولو ܡܒܕܠܗ ܐ ܓܘܠܐ، ܝܥܢܝ ܫܫܟܬ ܠܦܝܫ ܒܩܪܥܝܐ، ܥܕܐ ܓܠܘܫܝ ܩܪܘܬ، ܓܠܘܫܝ ܒܕܠܐ، ܒܣ ܐܝ سياسة ܥܝܢܝ ܡܕܘܡ ܠܗ، ܡܕܐ ܕܦܝܫ ܒܬܪ ܡܘܣܝܦܐ، ܗܢܐ ܐܝ ܕܪܒܐ ܓܡܝܠܝܢܐ ܠܗ ܡܝ ܚܘܠܐ ܐܘ ܡܩܡ ܪܓܠܘܬܝܢܐ. ܚܙܝܢܐ ܒܪܦܘܪ̈ܐ، ܐ ܢܫ̈ܐ ܕܢܦܝܩܝ ܒܬܪ ܡܘܣܝܦܐ، ܕܡܛܢ ܠܥܝܪܩ، ܕܡܛܢ ܠܣܘܪܝܐ، ܬܡܐ ܣܬܐ ܐܝ ܕܘܠܐ ܒܕܝܠܐ ܟܙܐ ܒܬܪܝܐ، ܠܐ ܟܛܪܝܐ ܬܡܐ ܠܘ ܕܡܝ تاكسي، ܠܘ ܕܪܟܒܝ، ܠܘ ܕܝܬܒܝ، ܠܘ ܕܣܝܡܢܐ ܡܕܐ ܠܘ مستقبل، ܘܓܥܒܕܝ ܥܡ الدول ܬܡܐ ܡܢ حكومات ܟܬܐ، ܘܟܬܘܠܢ ܢܩܚܝܬܐ ܒشراكة ܥܡ الدول ܐܢܝ، ܟܡܩܡܢܐ. ܟܬܝܢܐ ܕܝܕ، ܠܢ 1933 ܡܩܡܝܢܐ، ܐܝ ܕܪܒܐ ܟܣܝܡܝ ܩܛܠܐ ܥܡ ܚܕܘܕܐ ܐ ܦܠܢܝܕܐ ܒܐܢܩܪܐ. ܥܠ ܐܝܕܐ ܕܟܡܐܠ. ܥܠ ܐܝܕܐ ܕܟܡܐܠ. ܒܬܪ ܐܝܕܬܝܢܐ ܓܥܒܪܝܢܐ ܕܝܠܢܐܝܬ ܕܝ ܒܢ ܪܘܩܙܢܝ ܕܟܬܢܐ مهم ܒܥܝܪܩܣܐ، ܒܣܘܪܝܣܐ. ܝܥܢܝ، طبعاً ܟܠ ܟܬܒܐ ܒܟܪܘܢܘܠܘܓܝܐ ܠܓܘܪܢ ܕܐ ܪܦܘܪܐ ܕܐܝܡܢ ܐܦܪܝܩܝ ܡܥܬܝܠܘܟ، ܒܠ ܐܝܢܐ ܩܕ ܗܪ ܐܬܪܝܣܬܐ تقريباً ܟܝܒܐ ܟܡܟܡܠܝ ܚܕܘܕܐ، ܝܥܢܝ، ܗܘܐ ܚܕ ܐܡܪ ܒܬܪ ܡܕܢܚܐ ܐܦܪܝܩܝܐ ܐܬܪܐ ܟܝܒܐ ܪܙܐ، ܟܠܗ ܒܚܕ ܟܬܒܐ، طبعاً ܢܩܝܐ ܓܕܘܐ 700 صفحات، ܡܕܐ ܒܕܘܐ 350 ܚܕܘܕܐ، ܓܕܘܐ 700، ܓܕܘܐ ܟܬܒܐ ܪܒܐ، ܝܥܢܝ، ܦܗܡܢܐ ܐ ܪܦܘܪܬܢܝ ܚܕܟܡܘܬܢ ܠܝܕܘܟ ܒܬܪ ܡܘ ܬܪܢܣܟܪܝܦܣܝܘܢ ܕܟܥܘܕܬ ܥܠܝܗ، ܗܬ ܟܡܬܟܣܬܐ ܘܟܡܬܝܩܢܐ ܟܝܬܘ ܪܦܘܪܬ ܗܫ ܣܓܝܐ ܕܓܢܦܩܝ ܒܩܡܘܬܘܟ. ܫܪܘܪܐ ܝܘܟ؟ ܫܪܘܪܐ. ܟܝܬܘ ܓܠܒܐ ܪܦܘܪܬ ܟܥܒܕܝܢܐ ܥܠܝܗ ܓܕ ܢܦܩܝ. ܗܢܘ ܐܘ هدف ܐܘ ܐܝ غاية ܐܕܝܐ ܡܘܥܒܕܢܐ ܗܢܐ ܝܘ. ܝܥܢܝ ܚܕ ܡܠܝ ܟܒܥܝܢܐ ܕܒܝܢܐ ܣܪܛܐ ܒܫܪܪܐ ܐܝ دولة ܠܐ ܚܬܐ ܡܚܬ ܠܗ ܩܘܡܐ ܓܕ ܬܠܝܘܠܢ. ܟܬܠܗ ܐܕܝܐ 150 ܫܢ̈ܐ ܠܚܠܦ، 200 ܫܢ̈ܐ ܠܚܠܦ، ܓܥܒܕܐ ܒܘ ܡܝܕܢܐ. ܫܪܘܪܐ. ܘܐܬܝܢܐ ܠܘ ܡܕܐ ܕܟܝܬܘ ܒܓܘ ܕܘ ܟܬܒܢܘܟ، ܕܝܢܐ ܩܐ ܚܪܬܐ ܡܚܘܝܘܐ ܠܢ طبعاً ܕܘ ܟܬܒܐ ܩܡܘܝܐ. ܟܝܬܘ ܒܫܪܪܐ ܕܡܝܢܐ ܒܘ ܘܩܬ ܕܘ ܥܘܣܡܢܠܝ ܟܝܬܘ 13 ܪܦܘܪܬ، ܓܠܒܐ، ܚܕ ܡܠܝ ܙܢܓܝܢ. ܝܥܢܝ، ܟܠ ܪܦܘܪ، ܕܝܢܐ ܩܐ ܚܪܬܐ ܕܡܠܢ ܟܝܒܐ ܕܘܟܘܡܢܬܐ، ܟܝܒܐ ܘܪܩܐ ܙܝܘܕܐ، ܕܟܬܢܐ ܐܥܡܐ ܕܟܡܟܡܠܝ ܐܘ ܪܦܘܪ ܩܡܘܝܐ، ܟܘܡܘܢܝܟܣܝܘܢ ܡܐ ܗܘܐ ܫܩܘܠܐ ܕܘܝܘܐ ܒܝܢ ܕܡ مؤسسة ܕܝ حكومة، ܕܡ ܕܘܢܢܝ، ܫܓܝܪ ܡܝܘ، ܐܬܝܢܐ ܠܘ ܘܩܬ ܕܝ جمهورية، ܥܝܢܝ ܡܕܐ، ܟܝܬܘ تقريباً 15، 16 ܪܦܘܪܬ ܕܩܕܝܪܐ ܕܡܥܒܪܝܠܘܟ ܟܠܗ ܒܘ ܟܬܒܢܐ. ܘܓܠܒܐ ܡܢ ܚܝܝܢܘ ܟܚܙܝܢܘ ܠܗ ܙܢܓܝܢ ܠܐ ܡܘܟܘ، ܒܣ ܐܣܬܐ طبعاً ܡܕܥܒܪܢܘ ܒܘ ܟܬܒܐ، ܡܢ ܩܐ ܚܪܬܐ ܬܘܕܝܬܐ ܒܘ ܟܬܒܢܐ ܣܐ ܗܘܟ ܠܝ ܐܦܬܘ ܘܗܠܘܟ ܠܝ ܐܦܬܘ، ܕܣܡܠܘܟ ܐܦܬܚܬܘ ܟܪܝܬܘ، ܐܢܘ ܚܙܐ ܠܝ ܐܘ ܟܬܒܐ، ܗܢܘ، ܐ ܕܘܟܘܡܢܬܐ ܘܪܩܢܝ ܐܫ ܙܢܓܝܢܬܪ ܡܐ ܩܡܘܝܐ. ܒܓܠܒܐ ܡܕܘܢܝ ܘܓܥܒܪܝܢܐ ܐܫܡܘ ܐܫܡܘ ܒܢܝ. ܕܡܬܢ ܐܘܟܐ ܡܕܐ ܟܪܝܘܝܬܐ ܥܠ ܠܫܢܕܐ ܟܝܠܪܐ ܥܠ ܐܘ ܡܕܐ ܕܟܝܬܘ ܒܘ ܟܬܒܐ؟ ܗܪ ܟܝ ܕܡܚܬܝܬܘ ܒܘܠܘ ܙܒܢܘ ܕܝ جمهورية، ܝܥܢܝ ܓܠܒܐ ܙܒܢܘ حساس ܝܘ ܠܚܢܐ، ܒܬܪ ܡܘ ܣܝܦܘ، ܓܠܒܐ ܡܕܥܘ ܠܝܬܘ ܓܒܝܢܐ ܡܢ ܗܘܝ، ܛܒܥܝ ܐܝܢܐ ܩܕ ܟܡܢܘ، ܠܐ ܟܘܕܥܝܢܐ، ܝܥܢܝ ܥܠ ܐܝܕܘ ܕܪܦܘܪܐ ܕܝ دولة ܠܐ ܟܘܕܥܝܢܐ ܡܢ ܗܘܝ. ܐܡܐ ܐܚܢܐ ܕܡܝܢܐ ܐܢܘܫܐ، ܝܥܢܝ ܒܚܟܝܬ ܕܡܠܬܡܠܢ، ܒܡܡܪܐ ܕܡܠܬܡܠܢ، ܐܡܝ ܝܥܢܝ ܐܘ ܣܝܦܘ ܠܐ ܟܠܝ، ܒܬܪ ܡܘ ܣܝܦܘ ܣܬܐ، ܣܝܦܘ ܡܕܘܡ ܠܗ. ܐܡܐ ܐܥܕܘ ܓܢܘܦܩ ܠܝ ܚܘܠܘ ܒܪܦܘܪܐ ܕܝ دولة، ܐܘ ܡܝܕܢܘ ܕܡܪܠܢ ܐܢܘܫܝܕܢ ܩܫܬܘܬܘ ܓܕܘܢܐ ܕܡܚܟܠܗ. ܗܢܘ ܐܥܕܘ ܐܝܢܐ ܩܠܐ ܕܢܘܦܩ ܐܘܟܐ، ܓܕ ܢܘܦܩ ܣܪܛܘ ܥܠ ܐܝ دولة، ܐܘ ܦܠܢ ܕܝܕܐ ܕܡܚܟܝܠܝ، ܝܥܢܝ ܡܕܡ ܠܗ، ܠܘܙܡ ܐܢܘܫܢܝ ܬܠܢܐ. ܠܟܘܝܬ ܦܝܫܝ ܥܠ ܐܪܥܘ ܓܒܝܐ، ܘܒܕܪܒܘܢܐ ܓܒܝܐ. ܟܪܝܘܝܬ، ܗܪܟܐ ܟܝܬܘ ܦܘܕܘ ܟܬܒܐ ܕܬܪܝ ܟܠܘܙܡ ܕܘܐ، ܡܘܟܐ ܡܒܕܠܝ ܟܝܟܐ ܐܝ ܣܪܛܘ، ܟܒܥܢܐ ܕܢܩܐ ܚܪܬܐ ܕܦܪܣܢܘ ܠܗ. ܫܒܩܘܢܘ. ܩܘܢܘ. ܗܬܝܢܐ ܗܪܟܐ ܟܬܘ ܦܘܕܘ ܡܥܕܝܠܝ ܫܒܩܘܢܘ ܟܬܒܐ ܕܬܪܝ طبعاً ܗܢܘ. ܥܕܘ ܟܒܥܢܐ ܕܐܫܡܘ ܗܕܝܐ ܕܝ ܕܥܒܪܝܢܐ ܚܕ ܟܘܡܪ، ܒܕܝܢܐ ܢܩܐ ܚܪܬܐ ܒܘ ܗܢܘ ܒܘ ܡܝ ܒܕܐܝܐ. ܡܕܝܢܐ، ܡܘ ܙܒܢܘ ܕܘ ܥܘܣܡܢܠܝ. ܟܪܝܘܝܬ ܐܘܟܐ ܗܢܘ ܟܡܘ لقطات طبعاً ܟܒܥܢܐ ܕܡܝܕܩܢܘ ܒܢܝ. ܕܡܝܢܐ ܚܕ ܡܢ ܪܦܘܪܬ ܩܡܘܝܐ، ܡܝ ܫܬܘ ܕ1848 ܝܘ. ܝܐ، ܡܘ ܗܢܘ، ܡܘ أرشيف ܕܝ ܘܙܝܪܘܬܘ ܕܝ ܥܘܣܡܢܠܝܐ ܝܘ. ܐܢܘ ܐܘ ܡܕܐ ܕܡܚܣ ܠܝ، ܒܬܪ ܡܘ تنظيمات ܕܡܘܕܥܘ ܝܘ، ܠܓܘܪܢ ܕܘ ܪܦܘܪ ܕܟܡܦܗܡ، ܘܟܘܡܪ، ܚܕ ܡܢ ܪܦܘܪܬ، ܝܥܢܝ، ܟܡܫܟܐ ܠܝ ܘܙܝܪܘܬܘ، ܐܘ ܟܬܒܐ ܕܘ rapport ܟܐܡܪ ܐܝ تنظيمات ܒمنطقة ܓܙܪܐ ܗܘ ܠܥܕܐ ܠܐ ܪܟܝܒܐ، ܘعذاب ܘتعداية مقابل ܕܐ ܣܘܪ̈ܝܝܐ ܢܣܛܘܪ̈ܢܝܐ، ܐܝܫܘ ܠܥܕܐ ܟܡܕܘܡܐ. ܘܐܘ gouverneur، ܐܘ والي، طبعا ܐܘܟܐ ܟܐܡܪ ܓܙܪܐ، مصطفى باشا، ܝܥܢܝ ضد ܕܘ أمر ܕܘ پادشاه ܟܣܘܝܡ تطبيق ܡܕܐ، ܝܥܢܝ ܗܬܐ ܫܟܘܐ ܥܠ ܐܘ gouverneur، ܝܢ ܗܬܐ ܟܚܙܢ ܗܘܐ ܠܗ ܡܕܐ positif ܣܬܐ، ܝܥܢܝ. ܝܐ، ܘܠܐ ܗܘܟܐ ܒܣ ܟܦܝܫܐ، ܐܝ ܚܪܝܬܐ حتى ܟܡܝܕܝ ܠܗ ܡܝ ܗܢܝܕܐ، ܡܝ ܘܠܝܬܝܕܐ. ܝܥܢܝ ܐܢܐ ܟܚܙܢ ܗܘܐ ܠܗ، ܝܥܢܝ ܗܬܐ ܡܕܐ positif ܝܐ، ܕܟܢܘܦܢ ܩܬ ܡܕܘܢܐ ܗܘܟܐ، ܗܬܐ ܡܝ ܫܢܬܐ 1848. ܡܘ ܟܡܬ ܥܠܗ؟ ܫܘܠܐ. ܗܢܐ مصطفى، ܪܝܫܐ ܕܝ عشيرة ܕܡܝܪܢܝܐ، ܐܢܐ ܒܬܪ ܣܡܐ ܒܐܠܝܐ ܕܝ حميدية. ܗܢܐ ܒܬܪ ܒܕܪܚܢ ܗܘ ܡܕܠܗ ܐܝ ܕܘܟܬܐ ܕܒܕܪܚܢ ܕܛܪܐ ܠܗ ܚܠܝܘܬܐ ܠܫܢܐ. ܛܒܝ، ܥܝܢܝ ܒܕܪܚܢ ܡܢ ܣܡܐ ܗܢܐ ܡܕܘܡ ܠܗ. ܗܢܐ ܡܕܘܡ ܠܗ. ܟܕ ܡܪ ܗܘܐ ܠܝ ܡܡܝܩܡ، ܫܘܠܐ ܕܘ تنظيمات، ܫܘܠܐ ܕܘ تنظيمات، ܠܐ ܒܣ ܗܪܟܐ، ܝܥܢܝ تقريبا ܒجغرافيا ܟܠܗ ܐܬܝܐ ܩܝܡܝ ܠܪܓܠܗ ܠܫܢ حق ܕܠܘܐ ܕܘ ܡܫܝܚܝܐ ܚܕܘܬܝܐ. ܡܪܘܠܘܟ ܐܝܢܐ ܩܐ ܚܪܝܬܐ ܣܬܐ ܗܬܐ. ܟܐܡܪ ܒܘ rapport ܐܢܐ، ܟܐܡܪ ܐܗܢܐ، ܗܢܝ ܕܟܬܐ ܕܠܐ ܬܢܝܬܝ̈ܐ، non-Muslims، ܟܐܡܪ ܗܘ ܠܥܕܐ ܟܡܬܥܒܕܝ ببلاش. ܫܘܠܐ. Und ܟܣܝܡܝ ܫܘܓܠܢ̈ܐ ܕܛܥܘܢܐ، ܝܥܢܝ ܟܕ حمولة، ܐܘ ܚܪܓܕܝܪ ܫܘܓܠܢ̈ܐ، ܟܠܗ ܠܓܢ ܐܬܝܐ ܟܣܝܡܝ ܠܗ ببلاش، ܐܘ ܟܡܣܬܥܡܠܝ ܟܕ ܓܪ̈ܝܥܐ، ܝܥܢܝ ܒܘ ܫܟܠܢܐ. ܐܢܐ ܩܐ ܟܝܒܢ ܕܡܝܢܐ ܒܬܪ ܡܐ قضية ܕܒܕܪܚܢ ܗܘܝ ܗܘܐ ܝܥܢܝ حساسية، ܟܘܢ ܐܢ ܐܢܓܠܝܣ ܟܕ ܕܥܒܪܝ ܗܘܐ ܒܝ قضية ܕܒܕܪܚܢ، ܥܕ ܒܕܪܚܢ ܣܡܘ ܠܢ سرقون، ܟܝܒܗ ܗܕܘܡܪ ܗܘܝ ܗܘܐ ܟܝܟܐ ܡܚܝܣܘܬܐ ܥܠ ܢܣܛܘܪ̈ܢܝܐ، ܥܠ ܐܘ ܥܡܝܕܢ، ܝܥܢܝ ܕܟܬ ܗܘܝܐ ܒܝ منطقة ܗܟܪܝ، ܒܠܟܐ ܡܘܟܐ ܟܬܝܒܐ rapport ܬܢܝ ܒܘ ܫܟܠܢܐ rapport ܐܢܐ؟ ܗܘ ܟܝܬܐ ܬܪܝ ܬܠܬܐ ܡܕܘܢܐ ܓܠܘܙܡ ܗܪܟܐ ܗܬ ܫܘܪܚܐ، ܘܩܡܘܝܐ ܥܕܬܐ ܕܡܕܢܚܐ ܘܥܕܬܐ ܕܡܥܪܒܐ ܕܣܘܪܝܐ، ܐܝܢܐ ܩܠܬ ܟܬܒܝ ܗܘܘ راپورات ܠدولة، ܟܘܐ علينا ظلم، ܟܘܐ علينا قتل، ܟܘܐ علينا ناحقيات، ܐܝ دولة ܠܐ ܡܓܘܒܐ ܗܘܐ. ܐܝܕܐ ܕܡܓܘܒܝ ܗܘܘ ܣܬܐ، ܡܝܘ ܠܐ أصل ܠܐ ܬܠܐ ܡܫܝܠܢ. ܗܪܟܐ ܥܕܬܐ ܕܡܕܢܚܐ ܣܬܐ ܘܕܡܥܪܒܐ ܣܬܐ ܓܒܝܢܐ، ܐܝܢܐ ܩܠܐ ܕܒܕܐ ܠܗ ܟܘܬܐ ܒܫܘܪܐ، ܒܕܐ ܠܗ ܟܡܫܝܥܝ الراپورات ܐܢܝ ܠܘ قنصلوس ܕܒܪܝܛܢܝܐ، ܐܘ ܠدبلومات ܕܒܪܝܛܢܝܐ. ܐܝܢܐ ܩܠܐ rapport ܡܛܐ ܗܘܐ ܠܬܡܐ ܙܕ ܟܘܐ ܠܗ ܚܣ ܒܐܣܛܢܒܘܠ. ܐܝܢܐ ܩܠܐ ܐܝ دولة ܟܡܓܒܘܪܐ. ܠܐܢ ܐܝܢܐ ܩܠܐ ܕܠܐ ܣܝܡܐ ܐܘ ܡܕܐ ܕܟܡܝܒܥ ܓܢܘܦܠ ܐܘ ܟܪܕܝܕܐ ܩܡ ܕܐܢ ܐܘܪܘܦܐ، خاصة ܩܡ ܒܪܝܛܢܝܐ. ܠܫܢ ܕܘܟܐ ܗܘܝ ܙܕ ܝܘܩܪܐ ܥܠ ܐܢ ܢܫ̈ܐ ܕܣܝܡܝ ܗܘܘ ܐܘܟܐ ܟܬܒܝܘܬܐ ܓܒܝܢܐ. ܒܬܪ ܒܙܒܢܐ، الراپورات ܐܢܝ ܒܕܐ ܟܡܝܪܩܒ ܡܢܢܝ ܕܟܬܒܢܗ. ܡܐܝܟܐ ܟܬܒܢܗ، ܡܢ ܟܡܘܒܐ ܠܢ، ܡܢ ܟܡܢܛܐ ܠܢ. ܗܬܐ ܛܪܐ ܠܗ ܣܪܛܐ ܓܒܝ دولة، ܝܥܢܝ ܗܢܝ خاينة ܡܘܟܐ ܟܘܒܝ راپورات ܠدولة ܕܒܪܝܛܢܝܐ، ܠܬܐ أولى علينا ܐܚܢܢ ܟܕ دولة. ܕܘ، ܕܬܪܬܝ، ܐܝܢܐ ܩܕ ܒܪܝܛܢܝܐ ܕܕܫ ܠܗ غلبة ܥܠ ܐܝ ܥܘܣܡܢܠܝܐ، ܢܦܩ ܐܘ تنظيمات، ܐܘ تنظيمات، ܐܝ دولة، سبب ܕܣܡ ܠܗ ܟܕ ܡܪ ܗܘܐ ܠܝ ܡܝܩܡ، ܗܘ ܣܪܛܐ ܩܡ ܐܢ ܐܘܪܘܦܘܝܐ، ܝܥܢܝ ܟܠܗ ܓܕ ܣܝܡܝܢܐ ܚܬܘܬܐ، ܓܕ ܒܝܢܐ ܕܘܟܬܐ، ܝܥܢܝ ܠܡܕܘܢܐ ܕܠܙܡ ܐܝ دولة ܕܣܝܡܘ ܠܢ، ܒܣ ܠܘܓܠ، ܝܥܢܝ ܐܝ ܕܪܒܐ ܓܕ ܡܝܕܝ ܒܐܝܕܝܗ ܫܛܘ ܐ ܥܡܐ ܕܠܐ ܟܒܥܝ ܕܦܝܫܝ ܬܡܐ ܒܝܢ ܪܓܠܘܬܝܗ. ܗܪܟܐ ܣܬܐ ܐܪܡܢܝܐ ܐܘܣܪܘܝܢܐ ܒܘ ܕܪܓܐ ܩܡܘܝܐ. ܒܣ ܕܡܝܢܐ ܐܪܟܐ ܒܘ ܡܕܢܚܐ، ܐܝ ܕܘܠܐ، ܐܝܕܐ ܟܬܠܗ ܢܘܫܐ، ܝܐ ܘܠܝܐ، ܝܐ ܩܝܡܩܡܝܐ، ܝܐ ܡܬܨܪܦܝܐ، ܝܐ ܡܐܡܘܪ ܢܥܝܡܘܝܐ. ܠܬܘܠܐ ܒܕܪܓܐ ܕܡܝܢܐ ܐܠܐ ܕܘܠܐ ܟܬܠܗ ܗܝܒܐ ܬܡܐ. ܝܥܢܝ ܝܐ ܒܡܕܥܐ ܣܠܡ ܘܠܐ ܐܚܝܪܢ ܐܝܕܐ ܕܐ ܥܫܝܪܝܬܐ ܕܟܘܪܡܢܓ ܘܕܐ ܥܡܝܪ̈ܐ ܕܒܘܬܐ ܕܟܕܥܝܢܐ ܠܢ ܟܝܣܐ. ܠܫܢ ܕܣܝܡܐ ܡܪܟܙܝܐ ܕܓܘܪܫܐ ܐܚܘܠܐ ܡܢܦܩܠܐ ܐܘ ܬܢܕܝܡܬܢܐ ܡܩܒܠ ܕܢ ܐܘܪܘܦܘܝܐ ܕܡܕܥܐ ܠܢ، ܝܥܢܝ ܟܕ ܟܣܝܡܐ ܚܬܘܬܐ، ܐܘ ܚܬܘܬܢܐ ܓܕ ܡܕܘܡ، ܓܕ ܒܝܢܐ ܕܘܟܬܐ ܐܪܟܐ ܠܥܡܐ ܕܟܬܢܐ ܡܫܝܚܝܐ ܣܬܐ، ܕܠܐ ܦܪܫܢܐ. ܥܡ ܙܒܢܐ، ܐܩ ܩܛܠܐ ܕܣܝܡܝ، ܕܒܕܪܚܢ، ܕܡܝܪܐ ܟܘܪ، ܘܕܒܬܪ، ܟܠܗ ܡܠܒܫܢܐ، ܝܥܢܝ ܐ ܥܡܝܪ̈ܐ ܕܒܘܬܢܐ ܠܬܝܐ ܐܝ ܕܘܠܐ. ܗܪܟܐ ܐܝ ܕܘܠܐ ܒܕܐܠܗ ܒܬܪ ܡܩ ܩܛܠܢܝ ܕܥܒܪܐ ܗܕܝ ܗܕܝ ܠܝ ܕܘܟܬܐ ܠܫܢ ܗܝܐ ܕܡܣܝܛܪܐ ܥܠ ܐܘ ܦܠܢ ܕܟܬܠܗ، ܥܠ ܐܝ ܣܝܣܐ ܕܟܬܠܗ ܡܩܒܠ ܕܐ ܥܡܢܝ. ܫܘܪܐ. ܗܝܐ ܐܘ ܫܝܘܠܢܐ ܕܐ ܪܦܘܪܡܐ، طبعاً، ܟܕ ܕܘܣܬ ܕܘܣܬ ܗܘܝܐ. ܒܬܪ ܕܡܝܢܐ ܡܘ تنظيمات ܩܡܘܝܐ، ܟܘܬܐ 1859 ܟܡܝܠܗ إصلاحات ܦܪܡܢܐ. ܝܥܢܝ ܗܝܘ ܟܝܟܐ ܚܩܐ ܕܢܩܗܪܬܐ ܗܘܢ ܟܝܟܐ ܫܬܘܬܪ ܡܢ ناحية ܕܘ ܥܘܣܡܢܠܝ طبعاً، ܡܚܝܪ ܛܝܒܐ. ܐܢܐ ܟܚܙܝܢܐ ܐܟ ܕܟܐܡܪ ܒܘ context ܢܐ، ܟܝܬܘ ܚܡ ܪܦܘܪܬ ܥܕܘ ܓܢܝܬܝܢܐ طبعاً ܒܘ ܙܒܢܐ، ܡܕ ܐ ܪܦܘܪܬ ܠܬܢܐ ܬܡܐ ܘܟܐ ܒܘ chronology ܫܬܐ ܒܫܬܐ، 1869، ܟܬܒܬܐ ܓܠܒܐ ܢܐ ܚܙܝܘܠܝ مهم سند، حتى ܐܫܡܐ سند ܝܘ، ܕܡܕܝܐ ܡܡܪ ܫܡܥܘܢ، ܡܛܒܚ ܒܘ ܝܪܚܐ ܕ2، 1869. ܟܐܡܪ، ܠܓܢ ܡܥܕܠ ܐܘ ܐܢ إمكانات ܕܝ منطقەܕܢ ܒܝܫܢܐ ܗܝܐ ܙܐ yönelik düzenlenme ve iyileşme genel senedi. ܐܫܡܐ ܗܘܟܐ، ܐܢܐ ܟܚܙܝܢܐ ܠܗ ܓܠܒܐ ܡܕܐ ܝܩܘܪܐ. ܘܒܘ سندܢܐ، ܐܢܐ ܩܐ ܡܪ ܫܡܥܘܢ ܟܬܘܝ ܢܩܛܐ ܒܢܩܛܐ ܡܢ ܟܠܘܙܡ ܡܝܣܡ، ܠܓܢ ܐܝ منطقة ܕܟܡܠܐ ܐ ناحية ܬܢܝ، ܬܒܕܐ ܘܩܪܝܐ ܘܬܬܐ، ܐܝ ܕܪܒܐ ܡܝܣܘܡܝ intégration ܒܘ système ܕܘ ܥܘܣܡܢܠܝ. ܕܡܟܝ ܐܘ ܡܗܘܐ ܫܩܘܠܐ ܡܛܝ ܗܘܐ ܠܕܪܓܐ، ܐܢܐ ܡܕܐ ܕܦܗܡܢܐ ܠܥܕܡܝܢܐ، ܡܛܝ ܗܘܐ ܠܕܪܓܐ، ܝܥܢܝ ܡܬܩܒܠܝ ܥܕܬܐ ܕܘ ܡܕܢܚܐ ܣܬܐ ܡܬܩܒܠܐ ܟܕ ܡܠܐ. طبعاً ܐܘ ܪܦܘܪ ܠܐ ܟܘܬܒ ܡܕܢܐ ܗܘܟܐ، ܒܠܐ ܒܘ شكل ܕܡܪܟ ܐܘ سندܢܐ، ܘܒܘ شكل ܕܘ communication ܕܗܘܝ ܒܬܪ، ܐܝ ܕܪܒܐ، ܐܝܢܐ شخصات ܓܡܝܬܐ ܗܘܝ ܠمعاش، ܐܡ ܡܠܟܢ ܡܢܝܘ ܕܘܪܬܐ، ܐܡ ܡܕܘܢܢܝ، ܓܠܒܐ ܟܝܬ ܪܦܘܪܬ ܡܚܬܝܠܘܟ ܚܨܐ ܕܘ ܪܦܘܪ ܩܡܘܝܐ، ܕܟܘܒܝ ܐܝܣܪܬܐ، ܕܟܕ ܗܘܝ ܗܘܐ، ܝܥܢܝ، فترة ܕܒܣܝܡܘܬܐ ܒܝܢ ܠܝ حكومة ܘܠܝ ܥܕܬܐ ܕܘ ܡܕܢܚܐ. ܘܐܚܢܐ ܟܕܥܝܢܐ ܥܕܬܐ ܕܘ ܡܕܢܚܐ، normal، ܐܝܢܐ ܩܕ ܟܡܚܟܠܗ ܒܬ ܥܒܪܚ ܕܬܘܪܟ، والله ܟܠܗ دائما ܒܩܪܥ ܕܕܝܪܬ ܗܘܝܐ، إصلاحات ܒܝܕܥܝܐ ܗܘܝܐ، دائما مقابل ܕܘ ܥܘܣܡܢܠܝ ܗܘܝܐ، ܐܢܐ ܟܚܙܝܢܐ ܪܦܘܪܢܐ ܬܡܐ على العكس، ܐܝ ܕܪܒܐ ܟܚܙܬ ܠܗ. ܫܘܠܐ. ܗܪܟܐ، ܝܥܢܝ، ܗܝܘ chance ܕܘܝܢܐ ܕܡܝܣܡ ܕܒܪܐ ܠܩܪܝܘܬܢܝ، ܗܢܐ ܬܡܐ homogène ܘܢ، صفية ܗܢܐ ܘܢ. ܩܝ ܗܝܘ ܐܘ ܡܕܢܐ ܘܒܬܪ، ܗܢܐ ܐܙܠܘ ܪܫܐ، ܪܟܘ، ܠܐ ܪܟܘ، ܥܕܘ، ܝܥܢܝ ܡܕܥܐ ܠܬܠܢ. ܘܣܒܒ ܕܝܕܗ، ܝܥܢܝ، principe ܕܡܝܢܐ ܒܝ سياسة ܕܝ ܥܘܣܡܢܠܝܐ ܕܦܝܬܐ ܒܬܪ ܠܝ جمهورية ܣܬܐ، ܟܣܝܡܝ ܩܛܠܐ، ܟܘܬܢ ܒܬܪ ܒܡܡܪܐ ܓܡܕܪܡܢܝ ܠܗ. ܗܘܝ ܩܛܠܐ ܪܒܐ ܕܒܕܪܚܢ. ܡܝ ܩܡܝܢܐ ܣܬܐ ܗܘܝ. ܒܬܪ ܣܬܐ ܗܘܝ. ܐܬܢ ܒܕܪܡܢܐ، ܝܒܐ ܓܣܝܡܝܢܐ ܠܟܘܢ ܗܘܟܐ ܟܬܒܘ ܚܙܘ ܡܟ ܒܥܝܬܘ. ܐܝ ܕܒܪܬܐ، ܙܬܢ ܟܝܬܘ ܒܚܡ ܪܦܘܪܐ، ܕܟܬܝܒ ܠܐܣܛܢܒܘܠ، ܡܝܘ ܐܢܐ ܓܠܒܐ ܝܩܘܪܐ ܝܘ ܩܠܝܒܢ ܡܩܒܠܝܢܐ ܠܗ. ܒܠܟܐ ܡܚܬܠܘܟ ܒܘܠܐ ܐܕܝܪ. ܐܝ ܕܒܪܬܐ ܕܗܘܐ، ܕܐܒܝܥܝ ܕܣܝܡܝ ܠܗ، ܘܗܢܐ ܕܚܟܡܝ ܬܡܐ ܐܩܪܝܘܬܐ ܕܪܘܚܝܐ، ܐܙܠܘ ܪܝܫܐ، ܪܟܝܒܐ، ܠܐ ܪܟܝܒܐ، ܐܥܕܘ ܡܕܥܠܝܬܐ ܒܐܝܕܝܢܐ. ܒܠܟܐ ܒܬܪ ܪܦܘܪܐ ܕܢܦܩ ܐܥܠܝܐ، ܐܠܗ ܗܢܐ ܡܠܟ ܠܗ ܫܬܘܝܐ، ܙܕܝܐ، ܢܩܨܝܐ، ܡܩܒܠܝܐ، ܠܐ ܡܩܒܠܝܐ، ܡܕܥܠܬ ܠܢ. ܒܣ ܐܘ أساس ܕܘ ܡܝܕܢܐ، ܐܝ ܕܘܠܗ ܠܫܢܐ ܕܥܒܪܐ ܠܝ ܕܘܟܬܬܝܗ. ܝܥܢܝ ܣܝܡ حاضر، ܠܫܢܐ ܐܝ ܕܘܠܗ ܕܘܐ ܠܗ علاقة ܕܥܒܪܐ ܗܝ ܠܬܡܐ ܒمستقبل. ܠܐܢ ܐܝ ܕܘܟܬܝܗ، ܗܘܠ ܙܒܢܐ ܕجمهورية ܣܬܐ، ܕܪܒܐ ܠܬܘ، ܢܫܐ ܡܝ ܕܘܠܗ ܠܗ ܒܙܝܘ، ܙܬܢ ܟܝܬܘ ܒܕܘܟܘܡܢ̈ܐ، ܐܘ تحصيلدار، ܐܝܢܐ ܩܕ ܐܬܝܘ ܕܡܘܝܕ ܐܝ تحصيلدارية ܕܝ ܕܘܠܗ، ܠܠܬܚ ܒܛܘܪܢܐ، ܠܠܬܚ. ܗܢܐ ܢܘܚܬܝܘ، ܒܢܘ ܠܗ ܘܙܝܘ. ܝܥܢܝ ܒܝ ܕܘܟܬܬܐ، قراقول ܠܬܘ، ܦܘܠܝܣ ܠܬܘ، عسكر ܠܬܘ، أبداً مأمور ܒܝ ܕܘܟܬܝܗ ܕܬܐ ܠܬܘ. ܘܣܒܒ ܕܝ ܕܒܪܬܐ، ܠܫܢ ܐܝ ܕܘܠܗ ܕܣܝܡܘܠܗ ܪܓܠܘ ܕܥܒܪܘ ܠܬܡܘܝܘ. ܐܢܐ ܩܐ ܚܕܡܠܝ ܕܐ ܢܦܩ ܒܬܪ ܪܦܘܪܐ، ܥܠ ܐܘ ܡܝܕܢܘ، ܚܙܝܢܐ ܐܝ ܕܘܠܗ، ܐܝ ܕܪܒܘ ܡܥܒܪ. ܓܠܒܐ ܐܟ ܕܟܐܡܪ ܕܒܪܐ ܐܘ شباك ܦܬܝܚܘ ܩܐ ܚܬܢܘ ܟܚܙܝܢܘ. ܫܘܠܐ. ܐܟ ܕܢܦܩ ܪܦܘܪܐ ܕܡܟܡܠܝ ܥܠ ܐܘ ܡܝܕܢܘ ܕܕܥܝܢܐ ܐܝ ܕܪܒܘ ܐܝ نتيجة ܒܬܪ ܢܦܝܩܘ. ܟܘܢܟܘ ܒܘܦܝܡܘ ܒܬܪ ܗܢ ܡܡܐܡܘܪܝܢ، ܡܪܗ، طبعاً ܠܘ ܦܛܪܝܪܟܘ ܠܝܬܘ ܪܦܘܪܢܘ، ܒ ܡܪܗ ܠܚܕ ܡܚܣܝܐ ܕܟܬܒܐ ܬܡܘ ܒمنطقة ܟܘܗܢܐ، ܐܝܓ ܕܒܝܢܐ ܠܟܘܢ حق ܕܬܟܘܢ ܘܟܠ ܡܝܕܐ، ܝܥܢܝ ܗܘ ܐܢ ܣܪܬܘ positive، ܝܥܢܝ. ܘܫܟܠܢܘ. ܐܒܐ ܚܕܡܠܘܟ، إن شاء الله ܕܢܦܩ ܪܦܘܪ ܒܘ ܡܝܕܢܘ. ܟܡ ܕܘܡܝܢܐ ܢܩܪܬܘ ܓܪܢܝܬܝܢܐ ܢܛ ܙܬܪ ܪܒܬܘ. ܡܚܬܠܘܟ ܪܦܘܪ ܕܠܘܝ ܣܒܘܢܓܝ ܕܘ ܩܫܝܫܘ ܕܟܬܒܐ ܗܢܘ ܣܘܪܝܝܘ كاثوليك، ܡܠܐ ܢܫܡܘ ܩܡܝܬܘ ܐܥܠܗ ܡܩܡ ܕܥܒܪܝܢܐ ܡܢ ܟܬܘܠܗ. ܫܘܠܘ. ܗܢܘ ܠܘܝ ܣܒܘܢܓܝ، ܗܕܘܡܘ ܒܥܝܬܘ ܕܣܘܪܝܝܐ كاثوليك ܘܝ. ܡܝܢ ܥܡܘܬܘ، ܩܪܐ ܠܗ ܒܥܝܬܘ، ܒܬܪ ܗܘܝ ܥܠܝܡܘ، ܡܫܝܥܐ ܐܙܐ ܠܠܒܢܢ، ܠܕܝܪܘ ܕܫܪܦܐ، ܬܡܘ ܩܪܐ ܠܗ، ܝܥܢܝ، ܚܕ ܓܒܝܢܐ، ܐܝܢܐ ܩܕ ܡܝܢܐ ܚܕ ܕܡܫܝܥܝ ܗܘܘ ܠܗ ܠܡܪ ܓܒܪܝܐܝܠ ܝܐ ܠܕܝܪܘ ܕܙܥܦܪܢ، ܝܥܢܝ، ܩܪܐ ܗܘܘ ܠܕܪܓܘ، ܐܢܐ ܩܠܐ ܥܠ ܕܟܬܒܢ ܕܡܝܢܐ ܗܢܝ ܗܕܘܡܐ ܒܥܝܬܘ كاثوليك، ܠܫܢ ܐܥܠܝ ܐܘ ܙܕ ܕܡܝܢܐ ܕܘܐ ܠܗ ܡܕܥܘ، ܒܬܪ ܡܢ ܕܡܟܡܐ ܠܗ ܒܫܪܦܐ، ܡܫܝܥܝ ܗܘܘ ܠܗ ܪܘܡܐ. ܙܐ ܗܘܘ ܬܡܘ، ܩܪܐ ܗܘܘ ܙܕ، ܝܥܢܝ ܚܕ ܡܝܢܐ ܣܡܘ stage ܥܠܘܝܘ. ܗܢܘ ܙܒܢܘ ܩܪܐ ܠܗ ܒܪܘܡܐ، ܙܐ ܠܗ ܐܝ ܟܘܗܢܘܬܘ ܠܬܝܘ ܐܕܝܐ ܕܡܝܕܐ ܕܓܕ ܡܠܟ العالم ܒܝܗ. ܣܡ ܠܗ ܙܒܢܘ ܕܟܘܗܢܘܬܘ، ܒܬܪ ܛܪܐ ܠܗ. ܛܪܐ ܠܗ، ܓܪܝܫ ܠܗ ܒܪܝܛܢܝܐ، ܒܪܐ ܠܗ ܟܘܐ ܓܙܬܓܝ. ܡܢ ܓܙܬܐ؟ مقابل ܕܝ دولة عثمانلية. مقابل ܕܝ ܛܝܘܬܘ. ܝܥܢܝ، ܐܘ نفس ܐܚܢܐ ܕܟܝܬܘ ܓܒܝܢܐ، ܗܘ ܣܬܐ ܗܘ ܚܒܕܐ ܠܗ. ܗܝܕܝ ܒܬܪ ܥܡܘ ܙܒܢܘ، ܐܝ ܕܘܠܗ ܚܙܐ ܠܗ ܝܐ ܐܘ ܙܠܡܢܘ ܐܠܗ ܚܪܘܦܘܝܘ. ܘܟ ܡܛܠ ܠܗ ܘܟ ܥܙܡܝ ܠܗ ܠܐܣܛܢܒܘܠ، ܟܘܬܐ ܘܓܝܘܬܘ ܥܡ مأمور ܥܠܘܝܐ ܕܩܨܪܘ ܕعبد الحميد. ܗܝܕܝ ܒܬܪ، ܠܓܘܪܢ ܕܘ ܙܒܢܘ، ܟܡܝ ܠܗ، ܟܡ ܟܠܦܝ ܠܗ، ܝܐ ܬܘܩ ܥܒܕ ܥܡܝܢܐ ܕܝܡ ܕܪܒܐ ܕܥܒܕܬ ܬܡܘ. ܝܥܢܝ، ܐܝܕܐ معاش ܕܡܝܢܐ ܒܘ ܙܒܢܘ ܘܒܢܘ ܘܪܩܬܘ ܒܘ ܝܪܚܘ ܠمأمور، ܗܘ ܠܗ ܕܡܝܢܐ ܥܣܪܘܢܘܬܬ، ܐܘ ܥܣܪܝܢܘܬܬ، ܐܘ ܓܠܒܐ ܗܘܐ. ܐܘ ܙܠܡ، ܙܐ ܠܗ ܝܥܢܝ، مادام ܬܪܓܘܡܘ ܟܒܥܐ، ܡܢ ܝܘ ܬܪܓܘܡܬܘܢ، ܐܥܘܢܘ ܒܓܙܬܐ ܕܒܐܘܪܘܦܐ ܡܢ ܟܬܒܝ ܥܠܝܢܐ، ܐܢܘ ܓܘ ܬܪܓܡܬ ܠܢ ܝܘ. ܫܩܠ ܠܗ ܪܘܚܝܢܐ ܒܢ ܢܪܡܢܘܝܐ، ܥܠ ܢܪܡܢܘܝܐ ܡܢ ܟܬܒܝ، ܬܪܓܡ ܠܢ ܝܘ، ܐܘ ܠܢ ܝܘ ܬܦܗܡܝܢܐ. ܗܘ ܚܒܕܐ ܠܗ، ܗܝܕܝ ܒܬܪ ܥܨܝ ܒܦܐ ܚܕܬܐ، ܘܗܘܝ ܐܘ ܙܠܡ ܕܬܐ. ܐܝ، ܬܬܢ ܓܘ ܕܬܝܢܐ ܥܠܬܐ ܥܕܘ ܟܪܝܘ، ܚܕܡܠܘܟ ܒܘ ܪܦܘܪܢܘ ܕܟܬܝܘ ܗܪܟܐ ܡܚܬܠܘܟ ܒܘ ܟܬܘܒܘ، ܟܬܘܒܘ ܡܬܪܓܡܘ ܡܘܢܘ ܡܝ ܦܪܣܐ ܕܐܘܪܘܦܐ. ܢܩܬ ܝܘܬܘ حتى ܥܡܘ پادشاه عبد الحميد، ܥܡܘ ܫܘܠܛܢܘ. ܢܩܫܘ ܥܠܘ تاريخ، ܥܠܝ سياسة، ܓܘܝܐ ܥܠܘ archaeology. ܝܥܢܝ ܚܕ مشاور ܘܝܣܬܐ لجنوب، إنه ܝܥܢܝ ܒܕܪܓܐ ܓܠܒܐ ܥܠܘܝܐ. ܟܬܠܬ ܬܠܬܐ رابورات، ܗܪܟܐ ܒܐܘܗܢܐ، ܚܕ ܡܢܝܗܝ 1893 ܥܠ ܫܘܝܘܠܐ ܐܪܡܢܝܐ، ܚܕ ܡܢܝܗܝ 1895، ܝܥܢܝ ܬܡܐ وقت ܕܒܕܠܐ ܕܟܬܒܢ قضية ܘܫܘܝܘܠܐ ܕܐܢ ܐܪܡܢܝܐ، ܘܐܝ ܦܪܣܐ خارجية ܕܐܘܪܘܦܐ ܡܢ ܡܘܐ. ܘܒܬܪ ܟܬܠܗ رابور ܐܚܪܢܐ ܐܘ ܣܬܐ interesantܝܐ، ܟܡ ܗܢܐ ܬܡܐ ܟܡ ܩܕܡ ܠܘ ܦܕܝܫܐ ܕܡܝܬܪܟܘ ܟܢܫܬܐ ܐܘ ܩܘܡܝܣܝܘܢ ܐܘ ܡܘܕܒܐ ܕܟܡ ܕܐܟܠ ܐܢ أقلية ܟܠܗ، ܐܢ ܐܬܢܝܟܝܐ ܕܟܬܢܐ ܒمنطقة ܟܠܗ، ܠܐ ܟܬܒܐ ܡܠܪܘܠ ضغط ܡ ܐܘܪܘܦܐ ܕܡܝܘܐ ܟܠܘܙܡ ܕܝܡܘܩܪܛܝܐ ܘܡܝܣܡ، ܝܥܢܝ ܗܘ ܟܡܢܛܐ ܪܢܝܐ، ܩܕ ܚܕ ܐܡܪ ܗܬܐ ܐܝ ܟܪܐ ܕܝܘ ܟܠܘܙܡ ܘܟܘܒܐ ܐܫ ܡܕܐ ܥܕܬܘܬܐ ܕܐ مؤسسات ܕܟܠܘܙܡ ܕܘܢ ܥܒܝܪܐ ܒܘ ܟܢܫܝܢܐ ܒܘ ܫܟܠܢܐ ܕܝܕܗ. ܫܘܠܐ. ܗܘ ܕܡܝܢܐ ܐܘ رابور ܐܚܪܝܐ ܕܟܬܒܠܗ، ܝܥܢܝ ܟܘܒܐ عقل ܠܘ ܫܘܠܛܢܐ، ܝܥܢܝ ܗܘ ܣܪܛܐ ܠܐܘܪܘܦܐ، ܟܠܗ ܡܠܬܡܝܠܢ، ܣܡܝܠܢ، ܗܢܐ ܠܟܘܬܢ ܠܚܕܘܕܐ. ܬܪܝܣ، ܬܪܝܣ. ܟܫܘܪܐ ܚܘܡܝܕܢ ܘܣܬܐ، ܗܘܟܐ، ܟܐܡܪ ܚܘܪ. ܕܡܝܢܐ ܚܣܝܐ ܕܪܘܡ. ܠܟ ܡܩܒܠ غير ܡ ܪܘܚܐ ܡܫܝܚܝܐ. ܘܚܕ ܘܢܝܕܐ ܐܪܡܢܝܐ، ܡܫܝܚܝܐ، ܒܣ ܕܐܝܢ ܟܘܕܥ، ܘܐܪܡܢܝܐ ܥܠ ܕܠܬܝܐ ܐܥܡܐ ܒܥܬܝܕܐ، ܚܫܒܠܗ ܒܢܘܪܐ ܕܝ ܓܢܗ، ܗܫܘܐ ܒܚܝܐ، ܗܫܘܐ ܒܝܪܥܬܐ. ܝܥܢܝ ܟܫܪܚܠܗ ܡܕܘܢܐ ܕܟܝܬܘ ܒܓܘܕ ܕܡܫܝܚܝܐ ܘܕܝ ܡܫܝܚܘܬܐ ܚܠܘܦܐ ܕܠܬܐ أبداً ܫܪܝܢܐ. ܗܪܟܐ ܟܘܒܐ ܠܘ ܫܘܠܛܢܐ، ܝܥܢܝ ܡܕܘܢܐ ܫܘܠܛܢܐ ܕܠܬܘܠܗ ܡܕܥܘ عليه. ܝܐ، ܝܐ. ܠܫܢ ܠܪܘܠ مقابل ܕܐܢ ܐܘܪܘܦܝܐ ܕܡܕܐܦܥ ܥܠ ܐܝ ܥܘܣܡܢܠܝܐ، ܐܝ سياسة ܕܟܬܠܗ، ܘܠܐ ܘܓܠܨܬܐ، ܙܬܢ ܒܬܪ ܓܕ ܐܬܝܢܐ ܘܡܚܟܝܢܐ، ܐܝ ܕܪܒܐ ܐܝܢܐ ܩܕ ܐܬܢܘ ܐܦ ܬܐܪܝܟܐ ܕܡܝܕܝ ܐܡ ܥܫܐ ܕܬܐ ܡܘ ܩܨܪܐ ܕܝܠܕܙ، ܟܬܘ ܗܢ ܡܢܝܗܝ، ܙܢܘ ܕܡܝܢܐ ܠܐ ܩܘܢܨܘܠܘܣܐ ܕܩܡܝܬܐ ܙܥܘܪܐ ܝܘܐ، ܘܒܬܪ ܐܬܢܘ ܣܘ ܫܘܠܛܢܐ. ܘܫܘܠܛܢܐ ܡܚܝܘ ܦܘܬܝܗ. ܐܙܘܟ ܠܬܡܐ، ܗܢܐ ܟܒܠܘܟ معاش ܐܠܐ ܐܢܐ. ܗܘܟܐ ܡܣܟܠܗ ܐܕܝܬ ܐܦ ܦܛܪܝܪܟܐ ܒܐܝܕܗ ܒܬܪ. ܐܢܐ ܩܠܐ ܗܢܝ ܗܢܐ ܘܒܢܘ ܪܦܘܪܐ ܥܠ ܗܕܘ ܡܬܐ، ܡܢ ܝܘ مخالف، ܡܢ ܝܘ حربܐ، ܡܢ ܝܘ مقابل ܕܝ دولة، ܡܢ ܝܘ ܥܡ ܐܝ دولة. ܠܫܢ ܕܘܟܐ ܣܬܐ، ܝܫ ܠܦܪܣܬܢ، ܐܡܐ ܓܕ ܦܪܣܝܢܐ ܒܙܒܢܐ ܕܩܘܡܝܢܐ، ܡܢ ܥܒܕܘ ܗܕܘܡܐ ܒܐ ܥܕܬܐ، ܒܐ ܥܕܬܐ، ܘܒܢܘܠܢ نيشانات، ܡܝܘܠܢ ܡܓܝܕܝ ܩܡܘܝܐ، ܡܓܝܕܝ ܕܬܪܝ، ܡܓܝܕܝ ܕܬܠܬܐ، ܡܓܝܕܝ ܕܐܪܒܥܐ، ܕܗܘܐ. ܐܢܐ ܩܠܐ ܒܘ ܙܒܢܐ ܐܝܢܐ ܩܠܐ ܚܕ ܒܢܘܠܗ نيشان، ܩܠܐ ܒܡܝܕܐ ܪܒܐ ܗܘܐ. ܘܗܘܠܗ ܐܫܡܗ ܒܝ دولة. ܡܚܬܝ ܗܘܐ ܐܫܡܗ ܒܓܙܬ. ܦܠܢ ܚܡ ܦܠܢ ܥܕܬܐ ܐܕܝܬ ܩܐܝܬ ܠܗ نيشان ܡܓܝܕܝ، ܗܩ ܩܐܝܣ ܐܕܝܬ ܩܝܡܐ ܟܬܠܗ. ܗܘܟܐ ܣܡܐ ܗܕܘܡܐ ܠܘ استخبارات ܕܠܙܡܘ ܠܫܢ ܫܘܠܛܢܐ عبد الحميد، ܕܥܒܕܥ ܒܓܘܕ ܟܠ ܥܕܬܐ، ܡܢ ܡܢ ܟܬܠܗ مقابل ܕܝ دولة. ܗܢܝ ܒܕ ܐܬܝܢܐ ܒܬܪ. ܝܐ، ܝܐ. ܐܬܝܢܐ ܡܕܘܡܝܢܐ، ܩܕ ܡܠܝ ܣܡܝܢܐ ܢܛܐ ܚܪܬܐ، ܒܬܪ ܡܢ ܪܦܘܪܐ ܕܨܒܘܢܓܝ. ܡܚܬܠܟܘܢ، ܡܚܬܠܘܟ ܬܫܪܘܪܐ، طبعاً ܟܪܝܐ ܡܡܓܠܐ ܥܠ ܐܝ قضية ܕܝܕܢܐ ܕܟܝܠܝܟܝܐ، ܒܠܚܨܐ ܡܢ 1900 تقريباً 8 ܗܘܠ 1910. ܙܬܪ ܡ 110 ܪܦܘܪ̈ܐ ܬܫܪܘܪܐ ܟܪܝܐ، طبعاً. ܪܝܫܐ ܕܛܝܒܐ ܘܟܝܟܐ ܙܬܪ ܥܡܝܗ ܡܢ ܗܘܝ ܒܡܢܛܩܝܐ ܡܥܠܩܘ ܒقضية ܕܗܘܝ ܒܝܕܢܐ. ܝܐ، ܗܢܝ ܡܝܕܢܐ ܘܡܝܕܐ ܕܦܗܡܢܘ ܡܝ ܡܓܠܬܘ، تقويمي وقائعي. ܝܥܢܝ calendar of events ܡܝ ܬܐܡܪ ܒܐܢܓܠܝܙܝ. ܡܬܢ ܐܫܡܘ ܟܪܝܘ ܥܠ ܪܦܘܪܐ ܬܢܝ؟ ܗܬܐ تقويمي وقائعي ܕܝ دولة رسمي، ܚܕܐ ܕܝܘܡܐ ܕܡܝܢܐ ܕܟܝܬܘ رسمي ܓܙܬܐ ܕܝ دولة. ܝܥܢܝ ܡܢ ܟܘܐ ܒرسمية ܟܦܪܣܢܐ ܗܪܟܐ. ܒܘ ܙܒܢܐ ܕܗܘܝ ܣܝܦܘ ܕܝܕܢܐ ܣܬܐ ܟܥܘܙܬ ܡܘ ܪܝܫܘ ܗܘܠ ܐܚܪܝܬܘ. ܚܒܪܘ غير ܡܐܪܡܢܘܝܐ ܠܝܬܘ. ܝܥܢܝ ܣܪܝܐ ܗܘܝ ܩܛܠܘ، ܢܘܫܘ ܠܓܡ بحث عليه. ܥܡ ܗܘܟܐ مهم ܗܘܐ ܕܡܦܪܘܣܝ ܗܢܝ، ܕܡܝܕܥ ܐܝ دولة، ܐܝ ܕܪܒܐ ܡܝܟܢܝܙܡܐ ܕܘ ܩܛܠܘ ܕܐܢ 1909 مستعملة. ܟܝܬܘ ܒܕܟܬܘ ܓܠܒܐ ܡܕܐ intéressant ܬܡܐ ܕܝܬ، ܝܥܢܝ ܗܢܐ ܟܫܪܚܝ، ܐܝܢܐ ܩܠܐ ܕܐܬܢ ܒܬܪ ܡܘ ܩܛܠܘ ܗܘܝ ܕܝܘܫܘ ܥܠ ܐܝ دولة، ܟܘܬܢ ܓܡܠܬܡܝ ܐܘܣܠܚ ܐܝ دولة ܕܗܘܠܐ ܠܐܢ ܢܘܫܐ ܕܩܛܠܘ، ܟܘܬܢ ܟܡܝ ܓܕ ܒܝܬܘܢ ܡܝ ܠܐ ܠܟܡܐ ܝܠܟܘܢ. ܐܚܢܐ ܐܘܠܐ ܠܝܬܠܢ ܥܠܝܟܘܢ. ܥܘܕܘ ܓܡܝܕܝܬܘ ܣܠܚ ܡܝܕܝܢܐ، ܡܪܘܟܘܠܢ ܡܝ ܩܛܠܘ ܐܢ ܐܪ̈ܡܢܘܝܐ، ܥܘܕܘ ܓܕ ܒܝܬܘ ܐܢ ܐܪ̈ܡܢܘܝܐ، ܓܩܛܠܝ ܐܢ ܐܪ̈ܡܢܘܝܐ ܢܩܐ ܐܚܢܐ، ܠܟܒܝܢܐ ܠܟܘܢ. ܘܒܢܘܠܢ ܬܦܢܓ ܡܪܬܝܢܝ، ܝܥܢܝ ܡܢ ܐܠܡܢܝܐ ܕܫܩܠܝܘܠܢ، ܠܫܢ ܕܩܛܠܝ ܘܕܡܩܛܠܝ ܡܫܝܚܘܝܐ. ܒܣ ܗܢ ܒܘ ܙܒܢܐ، ܝܥܢܝ ܐܪܡܢܘܝܐ ܚܒܪܘܢ ܩܒܠ ܡܫܝܚܘܝܐ، ܝܥܢܝ ܥܝܢܝ ܗܘܐ. ܐܢܐ ܩܐ ܩܛܠܗ ܪܘܡܣܬܐ، ܩܛܠܗ ܡܨܪܘܝܕܢܣܬܐ، ܘܙܬܢ ܐܪܡܢܘܝܐ ܕܝܬ ܘܕܥܝܘ. ܝܐ، ܓܕ ܐܬܝܢܐ ܥܕܘ ܟܪܝܘ ܠܝܘ، ܡܠܘܟ، ܠܬܢܐ ܥܠ ܐܪܡܢܘܝܐ ܘܒܣ، intéressant ܝܥܢܝ، ܘܗܢܘ ܐܘܠ ܢܩܬ ܡܬܪܓܡ document ܚܕܢܘ، ܟܠܗ ܡܕܝܘ ܐܝܕܝ، تقريبا ܐܫܬܘ ܫܒܥܘ ܟܘܗܢ̈ܐ ܕܝܕܢܝ، ܒܝܢܘܬܝܗܝ ܡܐ ܣܘܪܝܢ ܟܬܘܠܝܟ ܘܦܛܪܝܪܟܘ، ܡܐ ܦܪܘܬܣܬܢܬ، ܡܐ ܐܪܡܢܘܝܐ ܟܬܘܠܝܟ، ܡܐ ܣܘܪܝܘܝܐ ܐܝܢܐ ܩܝܘ ܡܝܘܢܐ سرياني قديم طبعا، ܦܛܪܝܪܟ، ܘܘܟܝܠܘ ܕܘ ܦܛܪܝܪܟ القس منصور، ܡܐ ܝܘܢܘܝܐ، ܘܢܩܐ ܚܪܬܘ ܡܐ ܟܠܕܢ. ܝܥܢܝ ܡܐ ܥܕܬܘܬܐ ܕܟܬܢܐ ܬܡܘ ܟܠܗ مسؤول ܡܘܕܢ ܐܓܪܬܘ ܟܡܫܕܪܝܠܗ ܠܘ ܦܕܝܫܐ. ܘܟܒܥܢܘܟܐ ܟܪܝܘ ܕܦܬܢܘ ܐܥܠܐ ܟܡܝ ܐܡܫܝܚܘܝܐ ܕܝܕܢܝ، ܕمناطق ܕܗܘܝ ܕܘܪ ܕܝܕܢܝ، ܝܥܢܝ ܠܘ ܒܡܕܝܢܬܘ ܒܣ، ܓܠܒܐ ܗܘܝ ضرر ܥܠܝܗܝ. ܡܬܪܓܡ ܠܘ ܥܕܘ ܕܝܪܟ، طبعا ܡܘ ܡܕܝܢܘ ܡܘܦܩ ܠܝ ܕܡܬܪܓܡ إنجليزي ܢܘ ܣܡܘܠܝ. ܘضرر ܓܠܒܐ ܡܘ شرف ܕܬܗ، ܡܘ ܥܡܘ، ܡܘ مال ܘܡܘ ملك ܕܬܗ، ܕܟܬܗ، ܕܠܘ سبب، ܝܥܢܝ ܕܠܘ ܣܘܟ ܦܝܗ. ܘܐܢ ܡܘ سبب ܕܟܬܒܘ ܗܢܘ ديواني حرب ܗܘ ܡܩܪܪ ܠܗ ܒܘ ܡܝܕܢܘ. ܘܐܢ ܟܘܢܟܘ ܡܡܝܩܡܣܬܐ، ܝܥܢܝ ܟܬܒܘܠܢ حقܢ ܕܥܝܫܝ ܒܡܢܛܩܐ ܒܐ، ܐܟܠܗ ضرر ܓܠܒܐ. ܘܡܕܐ ܕܟܘܐ ܬܡܘ ܕܠܬܝܘ ܡܥܕܠܘ، ܝܥܢܝ ܟܡܝ شخصات ܡܝܡܘܕܝ ܡܚܒܘܣܝ، ܘܥܠ شكوات ܕܟܬܢܐ ܦܘܕܘ مقابل ܕܬܗ، ܟܡܡܣܘܟܝ ܘܟܡܩܛܘܠܝ. حتى ܠܘ ܕܪܓܢܘ. ܠܘ ܟܡܚܒܘܣܝ ܒܣ ܟܡܩܛܘܠܝ ܣܬܐ. ܘܡܘܚܐ، ܝܥܢܝ، ܟܡܝ ܠܡܢ ܦܐܫ ܡܙܥܩܝܢܐ حس ܕܝܕܢ، ܝܥܢܝ، ܡܢ ܦܐܫ، مادام ܐܝ ܚܕ ܟܘܡܪ، ܐܝ ܗܢܘ ܕܟܝܬܘ ܐܘ وكيل ܕܝ حكومة ܗܪܟܐ ܠܟ ܚܝܪܝ ܠܚܢܐ، ܘܠܟ ܫܡܥܝ ܠܢ، ܠܡܢ ܡܥܕܙܢܐ حس ܕܝܕܢ ܘܟܬܒܝ ܐܓܪܬܬܐ ܟܬܒܝ ܠܗ ܠܘ ܦܕܝܫܐ ܓܠܒܐ ܐܓܪܬܘ مهم ܢܘ ܟܚܙܝܢܘ ܠܗ ܐܬܐ. ܬܠܓܪܦܝܘ ܕܓܪܫܐ، ܝܥܢܝ، ܐܟ ܟܘܗܢ̈ܐ ܕܟܬܘܢ ܪܝܫܐ ܒܘ ܙܒܢܘ ܠܐ ܥܕܬܘܬܘ، ܬܡܘ ܕܡܪܠܘܟ ܝܘܢܘܝܐ، ܠܬܢܐ ܝܘܢܘܝܐ، ܐܡ ܡܠܟܘܝܢܐ. ܐܘܟܝ، ܐܘܟܝ. ܝܐ، ܚܒܪܘܟ ܝܘ. ܐܡ ܡܠܟܘܝܢܐ، لأن ܬܡܘ ܝܘܢܘܝܐ ܠܬܘ ܡܠܟܘܝܢܐ. Greek Catholic ܚܒܪܘܟ ܝܘ. ܐܝ، ܝܥܢܝ ܟܬܘ ܐܪܬܘܕܘܟܣ، ܟܬܘ ܟܬܘܠܝܟܣ. ܐܝ، ܠܐ، ܠܐ، Greek Catholic ܝܘ، ܝܐ، ܚܒܪܘܟ. ܐܬܪܝ ܓܒ̈ܐ، ܐܬܪܝ ܓܒ̈ܐ. ܡܫܝܥܐ، ܗܢܝ ܟܠܗ ܒܕܪܓܘ ܕܘܟܝܠܐ ܕܦܛܪܝܪܟܘ ܒܝܕܢܐ. ܩܛܠܘ ܓܠܒܐ ܪܒܘ ܗܘܝ، ܘܩܛܠܘܣܬܐ، ܙܬܢ ܒܬܪ ܡܝܢܐ ܟܝܬܘ ܡܟܝܬܒ ܕܢܘ ܕܩܫܘ ܣܬܝܦܢ، ܕܡܬܪܓܡ ܠܗ ܡܘ فرنساوي، ܘܟܝܬܘ ܕܓܒܪܝܠ ܐܣܥܕ، ܓܒܪܝܠ ܐܣܥܕ ܗܘ ܢܥܝܡܘ، ܝܐ ܥܝܠܬܐ ܙܬܢ ܬܡܘ ܗܘܐ، ܒܬܪ ܣܘܗܕܐ ܕܥܝܢܘ ألمان مهندسين ܕܥܒܕܝ ܗܘܘ ܥܠ ܐܝ ܣܟܬܘ ܕܘ ܬܪܝܢ ܒܘ ܙܒܢܘ، ܗܢܐ ܣܬܐ ܕܥܝܫܝ ܘܕܚܙܠܗ، ܘܩܛܠܘ ܐܝ ܕܪܒܘ ܥܫܪܝܘܬܘ ܟܘܪܡܢܓ ܕܥܒܝܪܝ ܒܝܕܢܐ ܘܕܩܛܠܗ ܩܛܠܘ ܕܠܘ ܩܛܠܐ ܗܝܐ. ܐܢܘ ܪܦܘܪܬ ܕܒܓܘܦܝܢ ܕܡܚܬ ܠܘܟ، ܟܘܡܪ حول 20000، ܡܫܝܚܘܝܐ ܩܛܝܠܐ، ܐܝ أغلبية ܐܪ̈ܡܢܘܝܐ، ܐܒܐ ܒܝܢܘܬܝܗܝ ܒܝ ܠܝܣܬܐ ܕܟܡܚܬ، 1272 Assyro-Chaldean ܟܝܬܘ ܒܝܢܘܬܝܗܝ. ܝܐ، ܝܥܢܝ ܕܩܛܝܠܝ. ܕܝ ܥܕܐ ܒܘܝܬܐ ܫܪܘܪܝܕܐ ܟܦܝܬܐ ܘܗܢܐ طبعا ܢܦܩ ܒܘ ܬܘܪܟܝܣܬܐ ܐܘܪܦܘܪܢܐ ܡܡܝܩܡܐ ܟܡܢܘ ܡܕܠܘܟ ܡܟܬܘܒܘ ܗܝܕܝ ܗܬܐ ܒܓܘܦܝܢ. ܟܡܢܘ ܬܢܐ ܪܩܓܡ ܣܡܘܠܐ ܝܦܬܚܬܘ ܕܘ ܟܬܘܒܘܣܬܐ ܕܢܦܩܘ ܕܢܐ. ܫܘܠܡ. ܝܥܢܝ ܘ ܟܬܘܒܐ ܦܐܫ ܬܠܝܘ ܒܘ ܦܪܢܣܘܝ ܘܐ. ܦܐܫ ܬܠܝܘ ܙܒܢܘ ܝܪܝܟܘ، ܚܙܠܗ ܒܘ ܐܪܫܝܦ ܕܝ ܦܛܪܝܪܟܘܬܘ ܕܢ ܐܪ̈ܡܢܘܝܐ، ܒܬܪ ܡܕܐ ܡܘ ܦܪܢܣܝܐ ܡܬܪܓܡܗ ܠܬܘܪܟܝ. ܗܢܘ ܒܒܝܟܝܢ ܡܠܬ-ܘܟܝܠ ܘܐ ܒܘ ܦܪܠܡܢܬܘ. ܒܣ ܗܪܟܐ ܟܝܬܘ ܡܕܐ ܓܠܘܙܡ ܬܫܪܚܢܘ ܠܗ، ܟܬܘ ܒܝܕܢܐ ܓܠܒܐ ܡܨܪܘܝܕܢ ܕܐܠܩܘܫ. ܗܢܝ ܠܬܢ ܡܩܝܕܐ ܬܡܘ ܟܕ ܐܢܘܫܐ ܕܟܬܘ ܕܡܝܢܐ رسمي، ܗܢܝܣܬܐ ܩܛܝܠ ܓܠܒܐ ܡܢܝܗ، ܟܬܠܢ ܪܦܘܪ ܒܐܝܕܝܢܐ، ܐܢܐ ܡܢܘܫܐ ܕܐܠܩܘܫ، ܕܡܚܟܠܗ ܥܠ ܩܛܠܘ ܕܢ 1922، ܐܝܢܐ ܩܠܐ ܦܪܢܣܘܝܐ ܕܡܬܪܟܐ. ܐܝ، ܡܝܕ ܚܒܪܘܟ ܝܘ، ܡܟܠܝܟܝܐ ܕܢܦܝܩܝܐ. ܐܝ، ܗܢܘ ܠܦܪܣܠܢ ܥܠ ܕܟܬܝܘ ܒܢ 1920. ܗܢܘ ܒܬܪ ܟܕ ܦܪܣܝܢܐ ܠܗ، ܐܝܢܐ ܩܕ ܡܚܟܝܢܐ ܥܠ ܐܘ ܩܛܠܘ ܕܟܠܝܟܝܐ ܕܣܡܗ ܠܟܡܠܝܣܬ. ܒܠܐ intéressant ܗܪܟܐ، ܝܥܢܝ ܟܕ ܟܘܡܪ ܡܟܡܠܘܟ ܐܘ ܬܫܪܘܪܢܘ ܗܘܝ ܕܘܪܕܝ ܕܐ ܡܚܬܠܘܟ ܡܝܕܟܪܐ ܕܝܩܪܘ ܐܣܥܕ، ܓܒܪܝܐܝܠ ܐܣܥܕ، ܝܐ ܕܟܬܘܐ ܐܒܪܘ ܕܝܕܢܐ، ܕܟܡܢܘ ܟܬܘܒܘ ܢܦܩܘ 1993 ܒܘ ܥܪܒܝ. ܝܐ؟ ܘܠܬܝܘ ܟܬܘܒܘ، ܟܬܒܬܘ ܟܬܘܠܗ ܥܠ ܚܝܐ ܕܪܘܚܗ ܡܝܩܡ ܕܘܩܠ. ܐܝ، ܒܥܪܒܝ ܝܘ. ܐܬܐ ܡܬܪܓܡܘ ܠܝ ܠܫܘܢ. ܡܚܟܐ ܥܠ قضية ܬܢܝ ܫܡܘ. ܗܢܘ ܟܕ ܡܠܘܟ، ܒܘ ܫܘܬܘ ܕܡܠܘܟ ܥܠ ܩܫܝܫܘ ܣܬܝܦܢ، ܟܡܒܝܢ ܟܡܫܕܪ ܐܝ ܐܓܪܬܘ، ܟܡܫܕܪ ܠܗ ܠܐܕܝ ܫܝܪ، ܠܚܣܝ ܠܐܕܝ ܫܝܪ، ܠܘܣܥܪܬ. ܐܕܝ ܫܝܪ ܟܡܫܕܪ ܠܗ ܠܘܫܝܦ. ܠܦܪܝܣ. ܦܪܝܣ. ܐܝ، ܠܡܓܠܬܘ ܕܠܐ Libre Parole، ܠܘܫܝܦ ܕܝ editorship. ܟܡܫܕܪ ܠܗ ܝܘ، ܟܘܡܪ ܚܘܪܝܘ ܐܡ ܕܘܢܢܝ ܟܘܢ ܬܡܘ، ܟܡܚܬ ܠܗ ܒܡܓܠܬܘ ܬܡܘ. ܝܥܢܝ، ܐܝ قضية ܪܘܚܘܐ ܓܠܒܐ، ܝܥܢܝ، ܗܘܝ ܘܠܢ ܓܠܒܐ ܗܫ ܡܡ ܕܘܢܐ ܕܗܘܝ، ܘܐܚܢܐ ܗܘ ܠܥܕܘ ܡܕܥܘܟ ܐܟ ܕܝ ܥܕܐ ܠܬܘܠܢ، ܝܥܢܝ، ܥܠ ܡܕܘܢܐ ܕܝܕܢܐ، ܟܬܘ ܢܘܫܐ ܟܡܝܘܐ حتى ܒܝܕܢܐ ܐܚܢܐ ܠܐ ܬܡܐ ܕܠܦܐ ܠܗܘܝ ܡܚܢܐ. طبعا ܐܡ ܕܘܢܢܝ ܠܬܢܐ ܫܪܘܪܘ، ܝܐ. ܟܕ ܡܠܘܟ ܚܢܐ ܠܡܢ ܕܟܬܘܝܐ ܩܪܝܒܘ ܬܡܘ، ܣܝܡܝܘ ܘܢܘ ܐܬܪܝܢ ܕܒܘܓܕܕ ܟܡܝܘ ܠܗ. ܒܬܪ ܡܚܣܐ، طبعا ܐܡ ܕܘܢܐ ܕܗܘܢ ܬܡܘ، ܐܝ ܕܪܒܘ ܗܘܢ ܘܡܚܬܠܘܟ ܬܫܪܘܪܘ ܬܡܘ ܣܝܡ ܡܟܡܠܘܟ ܘܪܦܘܪ. مهم، ܝܥܢܝ، ܗܘܠܢ ܣܪܛܘ ܕܫܪܘܪܘ، ܝܥܢܝ، ܟܡܬܝܩܢܘ ܒܠܟܐ غير ܣܪܘܝܣܐ ܟܬܘܒܐ ܥܠ ܐܘ ܩܛܠܢܘ ܕܗܘܝ ܣܝܦܘ ܒܐܕܢܐ. ܝܥܢܝ، ܠܘ ܒܣ ܐܘ ܡܝܕܢܘ ܐܥܕܘ ܕܦܪܣܠܢ. ܒܡܘܡܘ ܟܝܬܘ غير ܣܬܐ، ܒܣ ܗܫ ܠܐ ܡܛܝܢܘ. ܗܫ ܠܐ ܡܛܝܢܘ. ܗܢܘ ܐܘܟܐ ܟܪܝܘܝܬ، ܥܠ ܘܪܩܐ ܚܕܬܐ ܕܡܚܬܠܘܟ ܕܘ ܥܘܣܡܢܠܝ. ܬܢܐ ܢܐ ܩܐ ܟܕ ܟܘܡܪ ܠܘܟ ܕܝ جمهورية. ܐܝ ܕܪܒܘ ܬܘܪܟܝܐ ܒܕܝܠܗ طبعا ܬܚܩܒܘܐ ܢܐ ܩܡ ܕܘܢܐ ܕܟܘܐ ܒܝܕܟܬܘ ܕܐ ܕܘ مندات ܗܡ ܕܢ ܐܢܓܠܝܙ ܘܗܡ ܕܐ ܦܪܢܣܘܝܐ، ܕܡܬܚܩܒܘܐ، ܥܡܢ أقليات ܡܢ ܘܝܘ، ܥܡܢ ܐܬܘܪ̈ܘܝܐ ܕܘ ܥܝܪܩ ܡܢ ܘܝܘ، ܒܣܘܪܝܐ ܥܡ ܡܫܝܚܘܝܐ ܐܝ سياسة ܐܝ ܕܪܒܘܐ. ܟܝܒܘܟ ܐܘܟܐ ܟܪܝܘܝܬ ܩܡܝܬܘ ܥܘܒܪܬ ܒܝܐ ܡܝܩܡ ܕܥܒܪܝܢܐ ܕܝܠܘܢܘܝܬ ܒܟܡܘ ܬܫܪܘܪܐ. ܛܒܥܝ ܬܘܪܟܝܐ، ܐܝܢܐ ܩܠܐ ܕܥܒܝܪܝ ܐܢ ܐܢܓܠܝܙ، ܐܢ ܦܪܢܣܘܝܐ، ܐܢ ܐܝܛܠܝܢ، ܒܕܝܠܗ ܐܝ ܕܘܠܐ ܥܠ ܐܝܕܐ ܕܟܡܠ ܕܡܝܬܟܣܘ، ܝܥܢܝ، ܐ ميليشيات ܐܘ ܕܡܝܢܐ ܩܛܘܠܐ ܕܟܬܘ ܟܠܗ ܡܠܬܡܝ ܠܗ، ܢܩܚܝܬܘ ܡܕܡ ܠܗ ܒܘ ܩܛܠܘ ܥܠ ܐܪ̈ܡܢܘܝܐ، ܥܠ ܣܘܪ̈ܘܝܐ، ܥܠ ܪܘܡ، ܥܠ ܦܘܢܛܘܣ، ܝܥܢܝ ܡܕܡ ܠܗ ܡܝܕܢܘ. ولو ܥܒܝܪܝ ܐܕܘܠܢܝ، ܐܝܢܐ ܩܠܐ ܐܕܘܠܢܝ ܕܣܡܗ قوات عسكري، ܠܫܢ ܕܡܕܦܥܝ ܗܢܝ ܥܠ ܪܘܚܝܐ ܘܒܬܪ ܠܫܢ ܐܢ ܐܢܓܠܝܙܐ ܘܦܪܢܣܘܝܐ ܕܦܝܫܐ ܒܕܘܠܢܐ ܟܕܩܘܕܪܝ ܕܡܪܟܘܢܐ، ܣܡܗ قوات عسكري. ܕܡܝܢܐ ܒܘܥܪܩ، ܣܡܗ لوية ܕܟܘܪܡܢܓ، ܣܡܗ لوية ܕܐܣܘܪ̈ܝܐ، ܐܣܘܪ̈ܝܐ ܘܐܪ̈ܡܢܝܐ ܥܡ ܚܕܘܕܐ، ܥܝܢܝ ܡܕܐ ܒܣܘܪܝܐ ܣܡܗ، مثلا، ܐܢܘ بطليون ܕܐܣܝܪ̈ܝܐ ܟܠܕܝܢ وغير، ܣܡܗ ܡܕܪܘܙ، ܣܡܗ، ܝܥܢܝ، ܐܘܟܐ قوات. ܗܪܟܐ ܟܡܐܠ ܚܙܐ ܠܗ ܗܢܘ، ܝܥܢܝ، تهلكة مقابل ܕܝ دولة ܬܘܪܟܝܐ ܝܘ، ܐܝܕܝ ܒܬܪ ܒܕܠܗ ܡܝܢܐ ܦܪܘܦܘܓܢܕܐ، ܘܗܢܐ ܓܡ ܬܟܣܝ عرب وغير ܡܐ عرب، ܒܘܥܪܩ ܣܬܐ ܘܒܣܘܪܝܐ ܣܬܐ. ܒܓܥܘܕܝ مقابل ܕܐ قوات ܕܡܪܟܘܐ ܐܦܪܢܣܘܝܐ ܘܐܢ ܐܢܓܠܝܙ. ܘܟܚܙܝܢܐ ܗܪܟܐ ܐܘܠ ܢܩܠܐ ܐܝܢܐ ܩܕ ܓܢܦܩܘ ܘܫܘܘܠܘ ܐܘ ܐܝ مسألة ܕܡܕܢ ܚܘܝܐ ܗܪܟܐ ܒܒܘܬܐ ܐܘ ܒܛܘܪܘ ܕܩܪܕܘ. ܟܡܐܠ ܗܢܝ ܝܫ ܡܝܩܡ ܡܢ 24 ܟܡܫܝܐ ܐܥܠܝܗ ܢܘܫܗ ܘܓܡܩܛܠܗ. ܡܬܗܐ، ܓܡܘܩܕܐ ܩܪܝܘܬܬܗ. ܣܬܢ ܒܘ ܟܬܘܒܐ ܕܡܝܩܡ، ܐܝܢܐ ܩܕ ܡܥܬܠܢ ܐܘ rapport ܕܚܝܕܪ ܘܐܠܝ، ܬܡܘ ܡܝܓ ܡܚܟܐ. ܐܝ ܕܪܒܘ ܡܘܩܕܐ ܐ ܩܪܝܘܬܐ ܕܡܕܢ ܚܘܝܐ ܠܫܢ ܕܕܥܪܢܗ، ܐܝ ܕܪܒܘ ܩܛܠܢܗ، ܐܝ ܕܪܒܘ ܡܬܟܙܠܗ ܐ ܥܫܪܝܘܬܐ ܕܟܘܪܡܢܓ، ܐܝ ܕܪܒܘ ܡܗܪܟܫܝܠܗ ܥܠܝܗ، ܘܐܝ ܕܪܒܘ ܐܕܝܐ ܛܪܝܠܗ ܗܢܝ ܕܠܐ ܦܝܫܝ ܬܡܘ. ܣܬܢ ܒܚܪܝܬܘ ܟܘܡܟ ܡܫܟܪܢܘ ܘܐܠܗ ܗܝܒܝ، ܐܘ ܦܐܫ ܠܘ ܢܨܪܢܘܝܘ، ܠܘ مسألة ܕܢܨܪܢܘܝܘ، خلص ܝܢܐ. Interessant، ܡܝܢܐ ܒܚܕ ܡܢ ܐܓܪ̈ܝܘܬܐ ܕܡܚܬܠܘܟ، ܡܢ rapportات ܘܐܓܪܬܘ، ܡܘ ܗܢܘ، ܡܘ ܐܝܙܓܕܘ ܬܘܪܟܝ ܒܘܥܪܩ. ܐܫܡܗ طاهر لطفي، ܠܝ ܘܙܝܪܘܬܘ ܕخارجية ܟܡܫܕܪܠܗ ܠܐܢܩܪܐ، 1933. ܟܘܡܪ، طبعا ܟܬܘܐ League of Nations ܗܢܘ ܟܡܝܬܡܪܠܗ، ܘܗܢܘ ܐܝ مؤسسة ܕܡܝܩܡ ܐܘܡܘܬܐ ܡܚܝܕ̈ܐ، ܡܝܩܡ ܘܗܢܘ ܐܫܡܗ League of Nations ܘܐ، ܝܥܢܝ ܗܝ ܡܪܘܪܐ. ܟܘܡܪ، ܐܢܘ ܬܘܪܘܝܐ ܡܩܕܡܐ ܬܫܪܘܪܘ League of Nations ܟܬܐ ܛܠܒܐ، ܘܒܬ ܛܠܒܢܝ ܟܒܥܢܐ ܕܩܘܪܝܢܘ، ܟܘܡܪ، ܟܒܥܝ ܐܘ ܬܘܪܟܝ ܘܕܘ ܐܬܪܘ، Assyrian لواء، ܒܝܪܣܢܓܩ ܝܥܢܝ، ܒܘ ܓܪܒܝܘ ܕܘܥܪܩ، ܒمنطقة ܕܡܘܨܠ، ܘܒܕܟܘܬܐ ܕܙܟܘ، ܒܕܘܗܘܟ ܘܒܐܩܪܐ ܘܗܘܝ ܕܘܪܕܬܐ. ܘܝܥܢܝ ܟܒܥܝ Assyrian homeland، ܒܘ ܬܘܪܟܝ ܟܬܘܠܗ ܐܣܘܪܝ وطنܐ. ܘܛܠܒܢܘ ܟܘܡܪ ܣܬܐ، ܒܘ ܟܘܡܝܣܝܘܢ، ܕܘ مندات، ܐܢ ܐܝܛܠܝܢܝܐ ܘܐܫܦܢܝܐ، ܕܝܦܠܘܡܐ ܕܬܐ حتى ܡܥܘܢܐ ܐܢܘ ܬܘܪܘܝܐ، ܒܘ ܡܝܕܢܘ ܠܓܢ ܡܝܬܩܒܠ ܣܬܐ. ܝܥܢܝ ܟܘܒܐ alarm ܠܓܢ ܐܢܩܪܐ ܘܡܝܕܢܘ ܟܠܗ ܟܡܗܠܟ. ܝܥܢܝ ܓܠܒܐ ܒdetail ܚܝܪܝܘ ܘܟܡܒܝܢ ܟܬܘܠܗ، ܢܘܠܘ ܕجاسوسين، ܝܥܢܝ ܡܬܝܘܠܢ ܟܠ ܛܝܒܘ ܡܢ ܬܫܓܠܘ، ܡܢ، طبعا League of Nations ܘܥܝܪܩ ܘܐ ܒܘܐ، ܐܫܝܘܠܐ ܕܘܥܝܪܩ ܡܝܬܫܓܠܝܘ. ܐܒܐ ܗܢܐ ܟܬܘܠܗ ܗܫܡܘ ܟܠ ܡܕܐ ܕܡܝܬܫܓܠܘ ܠܬܡܘ ܟܕܡܠܘܟ ܒܝܢ ܠܘܥܝܪܩ ܠܬܘܪܟܝܐ ܟܬܘ ما هو ܫܓܘܠܘ ܥܠ ܟܠ detail ܒܘ ܡܝܕܢܘ. ܫܓܘܠܘ. ܥܒܘܕ ܗܪܟܐ ܡܕܐ ܕܠܐ ܛܥܝܢܐ، ܥܒܕ ܡܣܝܚ، ܡܕܐ ܕܠܐ ܛܥܝܢܐ، ܐܢ ܢܘܫ̈ܐ ܕܐܬܢ ܕܪܟܝܒܝ ܒܓܕܕ ܕܗܘܢ حكومة، ܕܗܘܢ مسيطرܘܢܐ ܘܒܘ ܫܡ. ܢܘܫ̈ܐ ܕܝ تشكيلات مخصوصة ܒܘ ܙܒܢܘ ܕܝ ܥܘܣܡܢܠܝܐ ܝܘܢ. ܝܥܢܝ ܘܡܝܕܢܘ ܟܝܬܘ ܕܘܟܡܢ̈ܐ ܒܘܐ، ܟܝܬܘ ܥܒܘܕ̈ܐ ܒܘܐ، ܠܟܠܢܘ ܐܝܕܐ ܟܘܬܠ ܒܘܠܝܟܘܢ ܡܙܒܢܘ ܦܪܣܘܠܝ ܟܬܒܝܘܬܘ، ܗܪܟܐ ܒܘ Facebook، ܗܘܝܠܢ ܒܠܟܐ 10 ܫܢ̈ܐ ܙܕ، اعترافات ܕܝ دولة ܬܘܪܟܝܐ، ܕܗܝܐ ܕܦܪܣܠܗ، ܡܝܘ، Yakın ve Orta Doğu'da، ܝܥܢܝ ܒܘ ܡܕܢܚܘ ܩܪܝܒܘ ܘܟܘܠܗ، ܟܬܠܢ ܒ20 دول خرج. ܝܥܢܝ خرج ܡܢ ܝܗܝ معنى ܐܝܕܗ، ܐܝܢܐ ܩܕ ܣܝܡܝܘ ܕܡܝܢܐ ܐܒܘܬܐ ܕܡܚܬܝܘ ܒܝܢ ܕܟܝܦܐ خرج ܠܝܬܘ. ܝܥܢܝ ܟܬܐ ܗܘܟܐ. ܝܥܢܝ، ܟܡܚܬܝܢܐ ܒܘܠܘ، ܐܢܘܫ̈ܐ ܕܟܝܬܘ ܒܘܥܪܩ، ܪܝܫܘ ܕܘܙܝܪܘ، ܪܝܫܘ ܕܐܘܪܕܝ، ܪܒܘ ܕܥܣܟܪ، ܟܠܗ ܡܝܩܡ ܡܝܦܪܦܣܘ ܐܝ ܥܘܣܡܢܠܝ̈ܐ، ܒܝ ܥܘܣܡܢܠܝ̈ܐ ܡܕܪܫܬܘ ܩܪܠܗ، ܗܘܢ ܡܕܒܪ̈ܘܢܐ، مثلا ܡܝܢܐ بكر صدقي. ܐܘ ܙܠܡ، ܝܥܢܝ، ܗܘܟܐ ܗܘܐ، ܘغير ܡܢܣܬܐ ܥܝܢܝ ܡܕܐ. ܠܫܢ ܕܘܟܐ ܡܗܡܘ ܓܠܒܐ ܠܟܡܐܠ ܐܪܥܐ ܦܘܪܬܢܝ ܡܦܝܡܐ ܕܐܢܘܫܢܝ. ܒܢܘܠܗ، ܝܥܢܝ، ܒܡܢ ܗܢܝ ܟܣܝܡܝ ܒܘܥܪܩ ܠܫܢ ܐܘ مستقبل. ܗܪܟܐ ܐܪܥܐ ܦܘܪܬܢܝ ܡܛܢܘ، ܟܡܐܠ ܝܬܘܘ، ܡܝܢܐ ܩܘܪܝܢܘ ܓܘܠܢ، ܘܡܢܣܬܐ ܥܙܡܘ ܬܠܝܘ ܘܓܠܝܘ، ܢܘܫ̈ܐ ܒܘܓܕܐ ܕܐܘܬܢ، ܥܣܟܪ، ܣܘܝܠ، ܘܒܝܠܢ ܕܪܒܘ، ܡܢ ܓܠܘܙܡ ܕܣܝܡܝ، ܥܝܢܝ ܡܕܐ ܡܘܫܐ ܥܙܡܘܠܢ. ܗܘܠ ܕܪܓܘ ܕܟܘܬܘ ܕܣܝܡܝܘ محاضرات ܝܢܐ ܩܐ ܓܠܘܙܡ ܕܡܫܕܪܝ ܥܣܟܪ ܬܡܘ، ܕܡܨܦܢܝ قضية ܕܡܥܘܢܝ ܥܪܩܝ̈ܐ. ܐܘܟܐ ܝܘ، ܐܘܟܐ ܝܘ. ܐܫܘ ܥܪܩ ܠܐ ܗܘܝܘ استقلال، ܝܥܢܝ، ܐܫ ܠܐ ܗܘܐ استقلال، ܝܥܢܝ، ܓܠܘܙܡ ܐܬܐ ܕܕܥܝܢܐ ܠܗ. ܐܢܐ ܩܐ ܗܕ ܟܬܒܠܘܟ، ܡܚܬܠܘܟ ܗܘܟܐ ܟܕ ܟܐܡܪ ܪܝܫܘ ܕܩܠܡ، ܡܠܘܟ ܡܕ ܣܝܡܝܠܐ ܐܘ ܕܪܒܝܕܐ ܒܐܣܛܢܒܘܠ، ܒܐܢܩܪܐ محاضر. ܐܘ ܨܝܘܦܘ ܕܘ ܕܪܒܘ ܕܘ ܩܛܠܘ ܕܣܝܡܝܠ ܒܐܢܩܪܐ محاضر. اشرح ܠܢ ܝܘ ܟܝܟܐ ܫܬܘܬܪ ܗܬܐ. ܝܥܢܝ ܕܡܝܢܐ ܐܘ ܨܝܘܦܘ ܡܢ ܝܘ، ܝܥܢܝ ܕܡܝܢܐ ܐܘ ܦܠܢ ܐܘ ܩܛܠܝܕܐ ܒܐܢܩܪܐ محاضر. ܘܐܬܢ بكر صدقي ܐܬܝ ܟܡܘܢܐ ܩܬ ܠܐܢܩܪܐ. ܐܬܝ ܘܡܠܟܘ فيصل ܠܐܢܩܪܐ. ܐܓܣܬܢ ܓܡܚܟܢ. ܐܝܢܐ ܩܠܐ ܕܐܬܝ ܠܘܫܡ، ܟܡܐܠ ܓܡܫܝܥܠܗ ترين خصوصي، ܕܐܘܬܐ ܡܚܠܒ، ܕܐܘܬܐ ܠܐܣܛܢܒܘܠ، ܘܡܐܣܛܢܒܘܠ ܕܡܛܐܠܗ ܠܐܢܩܪܐ، ܕܐܘܒܐ ܒܐܝܕܗ ܐܘ ܦܠܢ ܡܝ ܫܟܠ ܓܕ ܣܝܡܝ ܐܘ ܩܛܠܘ. ܗܢܘ ܐܕܝܐ ܐܓܣܬܢ ܓܡܚܟܢ ܕܬܘܪܟܝܐ، ܠܘ ܐܢܘ ܓܡܚܟܢܘ. ܡܘܟܐ ܒܠܐ ܡܕܘܢܢܝ ܥܘܕܘ ܡܕܐ ܕܡܠܘܟ ܗܢܝ ܠܬܢܐ ܥܒܝܪܐ ܥܘܕܘ ܒܘ ܟܬܘܒܢܘ، ܠܫܓܠܐ ܓܢ ܕܕܥܝܢܐ. ܐܢܘ ܥܠܘܟܐ ܡܪܠܝ. ܐܬܘܠܘܟ ܐܝܫܪܐ، ܐܢܘ ܠܓܢܝ ܟܕ ܟܐܡܪ ܦܠܙܡܘ ܠܗ ܟܝܟܐ ܫܪܘܚܘ ܙܬܪ ܟܕ ܥܘܕܘ ܕܡܪܘܠܘܟ، ܟܝ ܐܡ ܡܕܘܢܢܝ ܒغير ܡܓܠܐ ܝܢܐ، ܒغير ܕܟܘܬܘ ܝܢܐ ܢܦܝܩܝ ܠܚܘܠܘ، ܘܗܢܐ ܟܡܟܡܠܝ ܥܠܘ ܡܝܕܢܘ ܕܥܘܕܘ ܕܪܟܐ، ܝܥܢܝ ܗܪ ܟܣܬܐ ܟܡܚܘܐ ܟܡܬܚܩܒܝ ܟܠ detail، ܟܠ ܡܐ ܗܘܐ ܫܩܘܠܘ، ܟܡܨܢܛܝ حتى، ܟܕ ܟܐܡܪ ܥܠ ܚܕ ܟܘܗܢܘ حتى، ܟܠܘ ܩܠܗ، ܟܡܚܟܝܠܢ ܟܐܡܪ ܐܚܢܐ ܠܬܢܐ ممنون ܡܘ قرار ܕܫܩܝܠ. ܗܕܝ ܟܟܠܢ بين ܠܐ ܟܘܪܡܢܓ ܘܠܐ عرب، ܟܕ ܟܐܡܪ بين ܠܝ ܩܠܕܡ ܘܠܝ ܟܟܘܫ، ܗܕܝ ܒܫܟܠܢܘ ܟܡܫܟܐ ܝܥܢܝ. ܝܥܢܝ حتى ܡܕܘܢܢܝ ܐܝܫܓܠܝܬܢܝ ܟܡܘܛܢ ܠܐܢܩܪܐ ܒܫܟܠܢܘ ܝܥܢܝ. ܝܥܢܝ ܟܬܘܠ استخبارات، ܡܝܢܐ عسكري، ܡܝܢܐ ܣܘܝܠ، ܒܢܘ ܪܦܘܪ̈ܐ ܡܕ ܟܘܬܘ، ܝܥܢܝ ܕܐܘܕܥܝܘ ܓܠܘܙܡ ܡܛܝܠܢ. ܘܗܢܝ ܣܗܡܘ ܡܢܝܗܝ ܥܘܕܘ ܦܪܣܝܠܢ، ܘܙܒܢܘ ܕܩܘܡܝܢܐ ܓܕ ܦܪܣܝܢܐ، ܝܥܢܝ ܐܘ ܡܕܐ ܚܪܢܘ ܕܡܛܝ ܠܐܝܕܝܢܐ ܢܦܚܬܘ، ܠܫܢ ܕܡܝܕܐ، ܝܥܢܝ ܬܘܪܟܝܐ ܟܬܘܠܐ ܚܒܪܘ، ܡܟܠ ܡܕܐ، ܒܓܘ ܕܟܘܪܡܢܓ، ܒܓܘ ܕܣܪܝܕܢ، ܒܓܘ ܕܚܟܘܡܐ ܒܘܥܪܩ، ܒܘܓܕܘܕ، ܒܘܫܡ، ܒܬܪ ܗܝܐ ܐܝ ܕܪܒܘ ܣܝܡܘܐ ܦܪܘܦܓܢܕܐ، ܠܫܢ ܐܝ ܦܪܘܦܓܢܕܬܐ ܕܘܝܠܐ قوة عسكري، ܐܝ ܕܪܒܘ ܡܫܝܥܘܐ قوة ܡܓܒܐ، ܙܢܘ ܬܟܣܝܘ ܥܫܝܪܝܘܬܘ ܟܘܪܡܢܓ، عرب ܘܬܘܪܟܡܢ، ܠܫܢ ܕܡܘܚܢ ܚܨܘ ܕܣܪܘܝܐ ܒܐܪܥܘ. ܠܬܢ ܒܘ ܩܛܠܘ ܕܣܝܡܝܠܝ، ܬܘܪܟܝܐ ܐܫ ܡܝܩܡܐ ܕܒܘܕܢ، ܐܡܝ ܕܠܙܡܟܘܢ ܐܚܢܐ عسكر، ܝܥܢܝ حاضرين ܓܡܫܝܥܝܢܐ ܠܟܘܢ، ܠܫܢ ܕܡܟܡܠܝܬܘ ܫܘܓܠܝܟܘܢ. ܐܝܢܐ ܩܠܐ ܕܗܘܝ ܩܛܠܘ ܕܣܝܡܝܠܝ، ܚܛܝܬܘ، ܓܠܒܐ ܢܘܫ̈ܐ ܡܩܪܝܘܬܘ ܣܘܝܠ، ܢܝܫ̈ܐ، ܢܥܝܡ̈ܐ، ܕܡܗܙܡܐ ܕܐܬܢ ܠحدود ܬܘܪܟܝܐ ܕܘܪܝ ܠܐ ܩܪܝܘܬܬܐ، ܥܠ حدود ܡܩܪܐ ܩܘܠܬ، ܗܢܐ ܟܡܝ ܩܛܝܠ 100، 150، ܒܣ ܙܕ ܩܛܝܠ ܢܘܫ̈ܐ، ܩܛܠܢܐ. ܠܐ، ܠܐ، ܟܘܬܘ ܡܕܘܢܢ̈ܐ ܟܐܡܪ ܩܕܝܪܝ، ܐܗܢܘ ܕܝܕܢ ܕܟܬܢܐ ܒܘ حدود عسكر ܡܕܥܪܢܐ ܣܝܘ ܝܐ. ܝܥܢܝ ܐܘ ܩܐ ܒܘܫ ܟܠܢܐ ܟܬܘܒܐ، ܝܥܢܝ. ܐܝ. مهم، ܝܥܢܝ، ܓܠܒܐ ܡܕܘܢܐ ܒܫܪܪܐ interesante ܢܐ ܩܐ ܐܘ ܡܝܕܢܐ ܟܡܕܐܘܡ طبعا ܐܬܝܢܐ ܢܐ ܩܐ ܠܣܘܪܝܐ. ܥܝܢܝ ܙܒܢܐ ܒܘܟܬܐ ܫܘ ܒܒܕܐܝܐ ܕܟܐܡܪ ܒܬܠܐ ܬܝܐ ܕجمهورية. ܐܦܪܢܣܘܝܐ ܕܟܬܘܝܐ ܬܡܐ، ܟܬܘܐ ܢܝܐ ܕܡܦܠܘܓܐ ܣܘܪܝܐ ܐܝܢܐ ܩܝܐ المناطق، طبعا ܠܒܢܢ ܗܘܝܐ ܗܘܐ ܪܘܚܐ، ܒܥܝܘܐ ܝܚܣܪܐ ܕܐ ܕܪܘܙ ܣܝܡܝܠܐ ܪܘܚܐ، ܐܝܕܟܬܐ ܕܐ ܥܠܘܝܐ ܕܘܝܐ ܪܘܚܐ، ܘܟܬܘܐ ܦܬܟܪܬ طبعا ܐܝܓܙܪܬܘܣܬܐ ܟܕ ܟܐܡܪ ܟܝܟܐ ܕܘܝܐ ܗܘܐ ܟܕ ܐܘܬܘܢܘܡܝ، ܟܕ ܥܘܕܐ ܕܟܡܝ تشغل ܒܘܫ ܟܠܢܐ ܒܝܐ، ܒܠܐ ܕܘܝܐ تحت إدارة ܕܐ ܡܫܝܚܝܐ ܘܕܐ ܟܘܪܡܢܓ، ܘܕܐ ܥܪܒ ܣܬܐ ܥܡܝܐ، ܝܥܢܝ. ܐܢܐ ܩܐ ܟܬܘܐ طبعا ܗܢ مقابل ܘܟܬܘܐ ܗܢ ܗܢܘ interessant. ܬܡܘܣܬܐ ܓܠܒܐ ܒܕܝܬܝܠ ܥܝܢܝ ܒܘ ܕܝܬܝܠ ܕܘܥܕܐ ܕܡܬܟܪ ܠܘܟ، ܕܡܫܓܠܐ ܢܥܠܐ ܕܕܘܥܪܩ، ܬܡܘܣܬܐ ܬܘܪܟܝܐ ܓܠܒܐ ܒܕܝܬܝܠ ܡܬܚܩܒܐ ܗܘܐ ܐܡ ܡܕܘܢܢܝ. ܝܐ؟ ܡܢ ܡܙܠܐ ܘܡܬܝܐ ܟܬܒܠܗ ܟܘܬܘ ܕܡܝܢܐ ܥܠ ܦܛܪܝܪܟܐ ܬܦܘܢܝ ܕܐܟܐ سريان كاثوليك. ܡܬܚܩܒܝ ܗܘܐ ܠܝܟܐ ܕܟܘܬܐ، ܘܠܐ ܙܐ ܪܘܡܐ ܡܫܓܠܐ ܥܡ ܦܠܢ ܚܕ، ܛܠܒܠܗ ܦܠܢ ܡܝܕܝ، ܝܥܢܝ ܒܓܠܒܐ ܐܘܟܐ ܟܕ ܟܐܡܪ ܒܦܬܝܚܘܬܐ ܟܡܫܓܠܝ ܒܘ ܡܝܕܢܐ، طبعا ܐܢܝ ܪܘܙܢܝܐ ܗܘܝܐ ܐܝܢܐ ܩܐ ܥܘܕܐ ܢܦܝܩܝ ܠܝ ܚܘܠܘ، ܐܒܐ ܟܡܚܘܐ ܝܥܢܝ ܡܩܐ ܟܬܒܠܗ ܗܢܘ ܡܕܥܘ ܡܝܣܪܬܘ. ܡܚܟܬ ܠܢ ܐܫܡܘ ܟܪܝܘ ܥܠ ܣܘܪܝܐ ܣܬܐ. ܝܥܢܝ ܐܘ ܡܝܕܝ ܥܓܘܒܘ، ܝܥܢܝ حتى ܒܟܢܫܝܐ ܕܣܝܡܝ ܗܘܘ، ܝܥܢܝ ܟܬܒܠܢ ܠܢܘܫܐ ܕܐܢܩܪܐ ܒܝܢܘܬܝܗ. ܚܙܬ ܒܘ ܟܢܫܝܐ ܡܢ ܗܘܐ ܝܬܝܒܐ، ܡܢ ܠܬ ܗܘܐ ܝܬܝܒܐ، ܡܢ ܡܫܓܠܗ، ܡܢ قرار ܡܕܗ، ܡܛܐ ܗܘܐ ܐܘ ܡܝܕܢܐ ܟܠܗ ܠܐܢܩܪܐ، ܐܝܕܝ ܐܢܩܪܐ ܡܪܟܘܒܐ، ܡܢ ܓܕ ܣܝܡܘ ܒܐܢܝ، ܡܢ ܓܕ ܩܛܠܘ، ܡܢ ܓܕ ܬܠܝܘ، ܘܒܬܪ ܠܫܢܐ ܕܝܦܠܘܡܣܝ، ܐܝ ܕܪܒܐ ܓܕ ܡܫܓܘܠܐ ܥܡ ܦܪܢܣܐ، ܘܐܝ ܕܪܒܐ ܒܬܪ ܡܕܠܐ ܐܣܟܢܕܪܘܢ ܣܬܐ، ܘܡܕܠܐ ܐܕܢܐ ܣܬܐ، ܐܪܟܐ ܟܬܠܗ ܬܦܘܢܝ ܟܐܡܪ ܦܠܢ ܚܕ ܕܝܥܐ ܕܦܪܢܣܘܝ ܠܬ ܗܘܐ ܟܝܣܘ، ܒܣ ܠܘ، ܝܥܢܝ ܕܡܝܢܐ ܬܦܘܢܝ ܣܬܐ ܘܐܢܘ ܫܝܕܢ ܣܬܐ، ܝܥܢܝ ܡܕܥܘ سياسي ܠܬ ܗܘܐ ܠܢ. ܗܘ ܐܕܝܥܐ، ܝܥܢܝ ܚܨܝܐ ܠܦܪܢܣܐ، ܓܕ ܣܝܡܘ ܠܢ. ܘܢܛܝܪܝ ܐܘ ܡܝܕܢܐ، ܐܡܐ ܠܬ ܗܘܐ ܠܢ، ܝܥܢܝ ܕܪܒܐ سياسي ܕܡܠܟܝ، program. ܫܪܪܐ ܚܕ ܡܪܐ ܦܘܪܐ ܕܟܐܡܪ، ܡܬܠܐ ܟܬܘܐ ܟܢܫܝܘ، 12 ܒܝܪܚܐ ܕ2، 1934، ܘܒܘ ܟܢܫܝܢܐ ܗܘܝ ܡܡܠܘ ܠܓܢ حكومة، ܝܥܢܝ ܐܪܡܢܝܐ، ܟܘܪܕܝܐ، ܐܬܘܪܝܐ، منطقة ܕܟܬܝܐ بين الفرات والتيغريس، ܩܪܘܬܐ ܠܘ حدود، ܗܘܠܘ حدود ܕܘܥܪܩ، ܝܥܢܝ ܥܡ بيروت، ܥܡ ܫܡ ܘܚܠܒ، مناطق، ܝܥܢܝ ܗܝ ܣܕ ܡܝܬܪܟܘ ܟܕ حكومة ܪܘܚܐ، ܒܘܫ ܟܠܢܐ إدارة ܒܘܫ ܟܠܢܐ. ܩܐ ܟܐܡܪ ܐܝܢܐ شخصات ܗܘܝܐ، ܡܢ ܗܘܝܐ، ܟܬܘܝܐ ܒܘ ܟܢܫܝܢܐ. ܒܘ ܟܢܫܝܘ ܟܬܘܐ تحت إدارة ܕܘ commissioner، ܝܥܢܝ ܦܪܢܣܘܝ، ܐܘ ܐܪܡܢܝܐ ܒܕܪܘܚܝ، ܚܓܘ ܡܟܘܪܕ، ܡܘܠܐ ܨܕܪ ܙܕܐ، ܥܒܕܘܠܟܪܝܡ ܡܓܙܝܪܘ، ܘܡܠܟ ܫܡܥܘܢ، ܡܡܕܢ ܗܘܝܐ. ܝܥܢܝ حتى ܫܡܘܢܝܐ ܕܘ ܟܢܫܝܘ، ܝܥܢܝ ܟܕܥܝ ܟܠ ܡܝܕܐ ܡܢ ܡܐ ܗܘ ܫܩܘܠܘ ܗܘܝ ܒܘܫ ܟܠܢܘ، ܝܥܢܝ. ܡܝܕܐ ܥܓܘܒܘ، ܡܝܕܐ ܥܓܘܒܘ. ܘهدف ܕܡܝܬܪܟܘ الجزيرة حكومتي. الجزيرة حكومتي. ܘܐܚܢܐ ܠܬܠܢ ܡܕܥܘ، ܝܥܢܝ، ܒܘ ܡܕܘܢܢܝ ܓܠܒܐ، ܝܥܢܝ، ܟܕܥܝܢܐ، طبعا ܦܛܪܝܪܟܘ ܡܝܕܐ ܕܦܗܡ ܠܗ ܡܪܐ ܦܘܪܬ، ܦܛܪܝܪܟܘ ܬܦܘܢܝ طبعا ܬܦܩܘ ܡܝܕܢܘ، ܝܨܝܪ كاثوليك، ܡܐ ܚܬ ܘܠܐ ܟܕ ܟܐܡܪ ܘܡܠܕܬܐ ܟܠܗ ܥܠ ܦܪܢܣܘܝܐ. ܐܒܐ ܥܝܬܐ ܕܢ ܥܝܬܐ أرثوذكس، ضد ܡܝܕܢܘ ܗܘܐ. طبعا ܠܟܘܬܘ ܒܪܐ ܦܘܪܬ، ܠܟܘܬܘ ܒܪܐ ܦܘܪܬ، ܒܠܐ ܒܓܝܪ ܕܟܘܬܘ، ܟܕܥܝܢܐ ܥܝܬܐ ܣܘܪܝܝܬܐ أرثوذكسܝܬܐ، ضد ܗܘܐ، ضد ܥܡܢ ܐܙܝܐ ܥܡ عرب national، ܠܓܢ ܕܠܐ ܗܘܐ منطقة ܬܡܐ autonome ܪܘܚܐ. ܫܘܠܐ. ܟܕܢ ܟܬܒ ܚܕ ܡܪܐ ܦܘܪܐ، ܟܐܡܪ ܐܣܝܪܝܐ قديم، ܟܐܡܪ ܦܠܝܓܝ ܗܢ ܥܕܘ ܥܡ ܐܘ وطنية. ܐܝ، ܥܡ ܐܘ وطنية. ܝܐ ܟܕ ܡܠܘܟ ܦܠܝܓܝ، ܟܘܢܟܘ إدارة ܕܥܝܬܘ ܥܡ ܥܪܒ ܗܘܐ، ܕܥܪܒ ܗܘܐ، ܘܟܬܘܐ ܡܘ ܥܡܘ، ܗܢ ܣܬܐ ܕܥܡܝ ܗܘܘ ܐܘܦܬܟܪܢܘ ܕܡܝܣܡ ܟܕ ܟܐܡܪ بشكل استقلالية ܕܓܙܪܬܘ. ܫܘܠܐ، ܫܘܠܐ، ܫܘܠܐ. ܕܘܡܝܢܐ، ܕܘܡܝܢܐ. ܩܥܪܬܘ ܒجمهورية ܝܢܐ. ܕܘܥܪܝܢܐ ܟܕ ܟܐܡܪ ܠܐ ܥܣܪܝܬ. ܡܚܬܠܘܟ ܟܝܬܘ rapport ܐܢܬܪܣܢܬܝܘ ܥܠ ܗܙܟ، ܟܡܢܘ ܐܘܗܢܘ عنوان ܕܘ rapport ܬܠܬܝܡܘ ܕܣܠܚ ܒܡܕܝܕ ܝܘ، ܒܠܐ ܗܘ ܥܠ ܗܙܟ ܟܡܝܬܫܓܠ، ܡܕ ܟܬܘܐ ܡܥܠܩܬܘ ܒܡܕܝܕ. ܡܚܟܬ ܠܢ ܐܫܡܘ ܐܥܠܗ؟ ܫܘܠܘ. ܗܘ ܕܡܝܢܐ ܒܘ ܙܒܢܢܘ ܐܝ دولة ܡܚܬܠܗ plan ܩܘܡܐ. ܐܝܢܐ ܩܠܐ ܕܗܘܝ ܘܩܛܠܘ ܕܣܝܡܝܠܝ، ܟܬܘܘ ܒܘ plan، ܡܘܥܪܩ ܩܕܡ ܡܚܘܬܟܝ ܦܛܪܝܪܟܘ ܫܡܥܘܢ، ܡܚܘܬܟܝ، ܘܡ ܬܘܪܟܝܐ ܣܬܐ ܡܚܘܬܟܝ ܦܛܪܝܪܟܘ ܐܠܝܣ، رسمي، ܡܪܢ ܡܝ ܠܟܘܝ ܦܝܫ ܬܪܟܝ، ܡܠܟ. ܐܝ دولة ܚܫܘܠܗ، ܝܥܢܝ، ܒܝ ܕܘܟܬܝܕܢ ܐܢܘܫ̈ܐ ܡܨܠܚܢ̈ܐ، ܝܥܢܝ، ܕܡܫܡܥܘ ܡܝܕܢܘ ܕܠܙܝ ܩܝܡܝ، ܟܣܝܡܝ plan، ܐܝܕܪ ܒܘ ܓܡܠܬܡܝ ܐܘ سلاح، ܐܝܕܝ ܟܙܢ ܒܩܪܝܐ ܘܬܘܙܬܢ ܡܚܟܝܬ ܕܟܝܬܘ ܓܒܝܢܐ، ܟܡܝ ܐܘܬܝܘܐ ܐܝ ܟܡܬܘ ܘܗܓܡܘܐ ܥܠ ܩܪܝܘܬܘ. ܗܢܝ ܕܟܡܢܐ قوايي ملية، ܟܕ تشكيلاتي مخصوصة ܕܡܝܩܡ، ܥܒܪܝܘܐ ܠܩܪܝܘܬܘ ܐܕܝܐ، ܗܘ سلاح، ܟܝܬ ܠܝܬ ܠܡܫܝܠܝ ܘܐܕܝܐ ܝܥܢܝ ܡܠܬܡܝܘ، ܘܗܪܟܐ ܐܝܣܪܬܘ ܕܗܙܟ ܥܠ ܕܟܬܝܘ ܟܬܒܬܘ ܫܪܚܘܠܢ، ܐܘܠ ܕܐܬܝܘܐ عسكر ܠܩܪܝܘܬܘ، ܛܝܬܘ ܐܟ ܓܘܪ̈ܐ ܢܦܩܝܘ ܠܛܘܪܐ ܡܗܙܡܝܘ. ܦܝܫܝܘܐ ܢܝܫܐ ܘܢܥܝܡܐ ܒܩܪܝܘܬܘ. ܐܢܐ ܩܠܐ ܐܝ عسكر ܕܠܘ ܒܟܬܘ ܥܒܪܘܐ ܥܠ ܢܝܫܐ ܘܥܠ ܢܥܝܡܐ، ܕܠܘ شفقة. ܗܙܟ ܥܠ ܕܡܝܢܐ ܕܗܘܝ ܗܘܟܐ ܐܥܠܗ، ܐܝ دولة ܗܫ ܡܘ ܣܝܦܘ ܟܬܘܠܗ ܩܘܡܐ ܓܬܠܝܘ ܚܝܦ ܡܝܕܐ ܕܣܡܠܗ ܗܙܟ ܒܪ 15. مقابل ܕܝ دولة قوات ܕܡܫܝܐ ܥܠ ܛܡܘ. ܡܝܢܐ ܥܫܪܝܘܬܘ ܟܘܪܡܢܓ، ܐܬܢ ܠܩܕܝܪܝ ܛܘܪܝ ܠܗ، ܒܬܪ ܐܬܝ عمر نجيبي، ܙܠܡ ܡܘ مركز ܕܐܢܐ اتحادچية، ܐܬܝ ܩܕܡ ܨܦܐ ܠܗ ܥܡܗ ܟܝܬ 800 ܕܩܘ̈ܐ ܟܠܗ ܡܚܒܣܐ ܕܩܛܘܠܐ ܘܩܨܘܒܐ. ܥܡܝܗ ܥܫܪܝܘܬܘ ܕܟܘܪܡܢܓ، ܡܚܠܐ ܙܒܢܘ ܝܪܝܟܘ ܠܩܕܝܪܝ، ܐܡܐ ܐܝܢܐ ܩܐ ܗܙܟܘ ܕܣܡܗ plan، ܒܠܠܝܘ ܗܢܐ ܕܡܝܟ̈ܐ ܕܗܓܝܡܐ ܥܠ ܟܕܪ ܕܐܬܐ ܕܡܘܩܕܢܐ ܕܡܪܦܠܗ ܣܣܝܬܐ، ܡܟܘܐ ܓܠܒܐ عمر نجيبي. ܬܐܝܗܝ ܣܣܝܬܐ، ܘܐܝ عسكر ܕܐܬܐ ܡܒܗܕܠܘ، ܓܒܝܪ عمر نجيبي ܕܣܘܝܡ ܥܡ ܗܙܟ ܩܘܘܠܘ، ܝܒܘ ܗܘ ܟܬܝܢܐ ܥܠܝܟܘܢ، ܒܣ ܟܒܥܝܢܐ ܕܘܬܝܢܐ ܕܥܒܪܝܢܐ ܚܙܝܢܐ ܡܢ ܟܬܟܘܢ. ܗܝ ܗܘ ܒܬܪ ܐܙܝܘ ܡܝ ܕܘܟܬܝܘ. عمر نجيبي، ܒܬܪ ܦܫܬܘ، ܒܟܪܟܘܟ ܒܘ ܒܝܬܘ ܕܘܝܘ، ܚܙܠܗ ܩܛܝܠܘ. ܗܘ ܠܝ تشكيلاتي مخصوصة، ܐܘ ܠܝ دولة، ܡܩܛܝܠܗ، ܬܪܝ ܝܪ̈ܚܐ ܕܝܘܡܘܬܘ، ܠܡܒܪܒܙ ܡܢ ܓܪܝܠܗ. ܐܝܕܝ ܒܬܪ، ܐܝ حكومة ܕܐܢܐ اتحادچية ܦܪܣܠܗ ܡܘ ܐܫܪ ܣܡܠܗ انتحار. ܒܣ ܗܘ ܩܛܠܘ ܩܛܠܗ ܥܠ ܕܠܐ ناجح ܒܘ ܫܘܠܘ ܕܗܙܟ ܬܘܪܠܗ. ܗܢܘ ܒܘ ܪܦܘܪܢܘ ܕܗܙܟ ܡܚܬܠܘܟ، طبعا rapport ܕܝ حكومة، ܐܒܐ ܡܚܬܠܘܟ مقابل ܕܝܕܗ ܣܬܐ ܬܫܪܘܪܘ ܕܢܦܩ ܒܟܬܘܒܘ، ܗܢܘܫܝܘ ܟܡܢܘ. ܕܟܬܒܠܗ ܟܬܘܒܘ ܟܡܝ ܒܘ ܥܪܒܝܘ ܡܬܪܓܡ. ܒܘ ܬܘܪܟܝ ܟܬܒܠܗ. ܡܚܬܠܘܟ ܗܪܟܐ مقابل، ܝܥܢܝ، ܟܝܬܘ ܬܪܬܝ ܚܟܘܝܬ، ܚܟܘܝܐ ܕܝ حكومة، ܘܚܟܘܝܐ ܟܕ ܟܐܡܪ ܕܘ ܥܡܘ ܒشكل ܕܥܝܫ ܠܢ ܘܚܙܝܘܠܝ ܓܠܒܐ ܫܦܝܪܘ ܗܘܟܐ. ܣܡܘ ܐܝ ܚܢܐ مراد ܚܢܘܫܐ. ܐܝ ܚܢܘܫܐ. ܝܥܢܝ ܟܘܬܢ لجنة 300 ܟܒܢܐ ܣܘܙ ܐܘ سلاح ܘܒܣ ܟܒܥܝܢܐ، ܒܬܪ ܡܕ ܟܡܣܠܡܝ ܐܘ سلاح ܣܬܐ، ܐܢܐ ܩܐ جنوب ܟܡܘܣܟܝ ܓܘܪ̈ܐ ܟܡܘܒܠܢܐ، ܡܚܟܬ ܠܢ ܠܝܟܘ ܡܘܒܠܢܐ؟ ܡܘܒܠܢܐ ܠܐܠܥܙܝܙ ܠܫܢ ܕܚܟܡܢܐ باستقلال محكمة ܣܝ. ܡܘܒܠܐ ܒܕ ܕܪܒܐ ܓܠܒܐ ܡܢܝ ܢܘܫܐ ܟܝܘܐ ܘܡܝܬܝ، ܒܝܢܘܬܝܗ ܘܚܣܝܘ ܕܗܘܝ سبب ܗܙܟ ܕܡܩܘܡܘ مقابل ܕܘ ظلم ܕܐܬܝ ܐܥܠܗ ܒ1915. ܐܢܘ ܚܣܝܘ ܒܥܘܡܪܘ ܪܒܘ، ܗܘ ܣܬܐ ܥܡܝܗ ܡܘܒܠܐ ܒܐܘܡܝܕ، ܡܥܕܒܐ ܓܠܒܐ، ܡܘܒܠܐ ܠܐܠܥܙܝܙ، ܬܡܐ ܠܐ ܩܕܪ، ܝܥܢܝ، ܕܥܘܝܫ. ܐܬܐ ܟܕܥܝܢܐ ܠܗ ܡܘ rapport ܕܐܢܘ ܕܚܢܐ ܡܘܪܕ ܚܢܘܫܐ. ܐܝ، ܡܝܕܢ ܟܕܥܝܢܐ ܠܗ. ܐܒܐ ܒܘ rapport ܟܬܝܘ ܒܘ ܟܬܘܒܘ، ܟܐܡܪ ܒܬܪ ܐܝ محكمة ܥܠܝܬܘ ܡܪܦܠܐ ܐܢܘ ܫܝ. ܝܥܢܝ، ܐܢܐ ܩܘ ܣܒܒ ܕܝܕܐ ܡܢܝܘ، ܐܝ interessant ܝܘ. ܩܝ ܟܡ ܓܪܓܫܢܐ ܐܘܠ ܬܡܐ، ܡܠܚܘܢܐ ܒܟܡܐ ܝܘܡܐ ܗܘܕ ܡܬܢ ܠܕܟܘܬܢܐ، ܦܝܫܝ ܒܘ حبس ܘܒܬܪ ܟܡܪܦܠܢܐ، ܡܢ ܗܘ ܣܒܒ ܕܝܕܐ؟ ܐܝ، ܐܢܐ ܩܐ ܒاستكان محكمة ܣܝ، ܟܡܚܘܐ rapport ܕܐܬܝ ܠܐܝܕܐ ܕحكام، ܝܥܢܝ ܚܙܠܗ ܠܬܢܐ ܗܢܝ ܐܕܝܐ ܐܢܘ ܫܝ ܕܟܡܟܪܚ ܥܠܝܗ ܝܕ لازم ܕܡܫܢܘܩܝ ܘܕܡܬܠܘܝ ܡܝ ܚܘܠܘ. ܐܝܕܝ ܒܬܪ ܡܪܗ ܡܝ، ܝܥܢܝ ܠܝܬܘ ܡܕܐ ܥܠܝܟܘܢ ܘܟܡܪܦܝܢܐ ܠܟܘܢ. ܙܬܐ ܡܕܐ ܐܢ إفادة ܕܬܐ، ܡܪܗ ܡܝ ܝܒܘ ܐܚܢܢ ܠܬܠܢ ܚܒܪܘ ܡܕܐ. ܐܬܢ ܒܣ ܒܬܪ ܡܝܣܘܬܘ ܕܝܥܝܬܘ ܡܣܟܠܢ ܘܡܘܒܠܠܢ. ܠܝܬܘ ܡܕܐ، ܐܚܢܢ ܐܕܝܐ ܣܠܡܠܢ ܐܘ سلاح ܕܝܕܢ، ܡܣܠܡܠܢ ܟܠ ܡܕܐ ܕܐܝ دولة ܕܐܒܝܥܘ ܡܢܝܢܐ. ܗܘ ܕܘܫ ܪܘܠܘ، ܟܡܢܘ ܟܝܬܘ ܕܝܘܫܘ، ܝܥܢܝ ܡܫܟܠܘ ܥܠ ܐܝ محكمة ܗܪܟܐ، ܝܥܢܝ خاصة ܒܠܟܝ ܝܥܝܬܘ ܒܐܠܥܙܝܙ ܡܫܬܥܠܐ ܕܘܪܘ، ܝܥܝܬܘ ܒܕܝܪܒܟܪ، ܝܥܢܝ ܐܢܘ ܫܢܝ ܒܪܝܢܐ، ܠܝܬܘ ܡܕܐ ܥܠܝܗ، ܘܠܣܡܐ ܡܕܐ مقابل ܕܝ دولة. ܟܝܬ ܗܘܟܐ احتمال. ܐܡܐ ܟܕ ܐܥܕܘ ܕܡܠܝ ܕܟܡܢܐ ܒܐܝܕܝܢܐ ܠܝܬܘ، احتمال ܒܘ ܙܒܢܐ ܕܩܘܡܝܢܐ ܒܠܟܝ ܢܘܦܩܘܟܐ ܡܕܐ ܠܚܘܠܘ. ܘܒܬܪ ܗܢܝ ܡܪܦܢܐ، ܦܩܝܕܐ ܕܥܝܪܝ ܠܒܘ ܬܬܐ، ܝܥܢܝ ܓܠܒܐ ܛܘܝܪܐ، ܓܠܒܐ ܡܕܥܦܐ. ܟܕ ܡܠܢ، ܝܥܢܝ ܐ كماليست ܠܘ ܒܣ ܕܡܝܠܗ ܒܗܙܚ، ܒܓܠܒܐ ܕܟܘܬܘ ܣܡܐ ܗܘܟܐ، ܐܡܐ ܐ rapport ܐܬܐ ܗܕܝ ܗܕܝ ܓܕ ܡܦܪܘܣܝ ܒܘ ܙܒܢܐ ܕܩܘܡܝܢܐ، ܡܢ ܦܐܬ ܠܐܝܕܝܢܐ ܓܕ ܦܪܣܝܢܐ ܠܗ. ܚܕܘܬܐ ܠܬܝܡܢܘ ܕܗܘܝ، طبعا ܐܘܠ ܥܕܘ ܠܝܬܘ ܒܘ ܟܬܘܒܢܘ ܠܝܬܘ rapports ܟܕ ܕܐܢܝ. ܬܝܩܢܬ، ܟܕ ܡܠܘܟ، ܟܝܬܘ ܒܓܝܪ ܕܟܘܬܘ ܣܬܘܟܐ 300، ܒܣܒܐ 300 ܕسلاح، ܡܠܬܡܐ ܢܘܫܐ، ܡܡܕܝܕ، ܒܘܟܝ ܥܝܘܪܕܘ طبعا، ܗܫ ܟܬܘ ܢܘܫܐ ܒܝܐ، غير ܩܪܝܘܬܘ، ܗܘܝ ܡܝܕܢܘ ܥܓܒܐ؟ ܗܘܝ، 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 ܟܬܢ ܡܕܥܘ ܒܘ ܡܝܕܢܘ، ܒܣ ܟܕ ܡܠܝ ܐܝܢܐ ܩܕ ܚܨܠܝܢܐ ܥܠ rapport ܕܝ دولة، ܗܫ ܫܬܘܟܘ، ܝܥܢܝ ܒܘ ܡܕܥܘ ܕܡܝܢܐ ܕܡܠܬܡܠܢ ܡܢ ܢܘܫܐ ܟܝܬܘ ܗܘܟܐ. لأن ܐܝܢܐ ܩܕ ܕܬܢܘ ܠܐ ܩܪܝܘܬܘ ܓܘܠܐ ܟܘܡܐ ܟܬܘ ܥܠܝܗ. ܐܢܐ ܩܡܘܟܐ ܐܢܘ ܫܝܠܢ ܡܝܘ، ܐܝܢܐ ܩܕ ܬܝܘܐ ܐܝ ܟܡܬܘ، ܝܥܢܝ chance ܠܬܘܠܢ. ܬܝܘܐ ܐܝ ܟܡܬܘ ܡܚܠܩܘ ܥܠ ܐܝ ܩܪܝܬܘ، ܘܐ ܓܘܪܐ ܡܗܙܡܝܘ ܕܥܨܢܘ ܒܛܘܪܘܢܐ ܒܡܥܪܐ، ܡܚܠܨܝܘ ܪܘܚܝܐ، ܐܡܐ ܒܝ ܩܪܝܬܘ ܕܦܝܫܝܘ ܐܢܝܫܐ، ܝܥܢܝ ܚܛܝܬܘ ܓܠܒܐ ܐܕܝܐ ܡܟܘܐ، ܓܠܒܐ ܡܟܘܐ ܗܘܟܐ. ܒܩܪܝܘܬܘ ܕܛܘܪܘ ܟܠܗ. ܠܪܘܠ ܕܛܘܪܘ، ܒܛܘܪܘܢܐ ܥܠܘܝܐ ܕܡܝܢܐ ܠܚܕܪܘ ܕܚܣܢܘ، ܥܝܢܝ ܡܕܐ، ܒܒܘܛܐ ܠܚܕܪܘ ܕܣܥܪܬ، ܝܥܢܝ ܐܝܟܘ ܦܝܫܘ ܥܠ ܐܝ ܪܓܠܘ ܣܪܘܝܐ ܙܢܘ ܠܫܢ ܕܡܬܗܢܐ. ܗܢܘ ܕܡܝܢܐ ܐ كماليست ܕܣܡܐ، ܗܘܟܐ ܟܝܬܘ ܓܠܒܐ ܟܬܘܝܘܬܘ ܒܡܓܠܐ ܕܐܘܪܘܦܐ ܥܠܘܟܐ. فرنساوي ܟܬܢ ܗܘܟܐ ܟܡܘ ܡܬܪܓܡܠܢ ܘغير. ܐܝܢܐ ܩܕ ܗܘܝ ܕܚܓܘ ܣܬܐ، مثلا ܓܠܒܐ ܣܪܘܝܐ ܩܝܡܝܘ ܚܓܘ مقابل ܕܝ دولة، ܝܥܢܝ ܟܝܬܘ ܥܠܘܟܐ ܣܬܐ. ܟܝܬܘ ܥܠܘܟܐ ܣܬܐ. ܡܠܢ ܒبداية ܐ ܟܬܘܒܐ، ܐ ܬܪܝ ܟܬܘܒܢܝ، طبعا ܐܚܪܢܐ ܒܠܟܝ ܕܓܢܘܦܚ ܣܝ ܟܡܟܡܠܝ ܚܕܘܕܐ، ܝܥܢܝ ܥܕܘ ܒܫܬܘ ܕܥܣܪܝܬܢܐ، ܘܒܘ ܙܒܢܘ قضية ܕܗܟܪܝ ܗܘܝܐ، ܐܝܢܐ ܩܕ ܡܚܠܐ ܒܗܟܪܝ، ܐܢܘ ܫܝ ܕܥܝܪܝ، ܕܡܝܢܐ ܡܘܥܪܩ ܕܝܣܝܩ ܐܝܢܐ ܩܥܕܘ ܠܗܟܪܝ، حكومة ܕܡܚܝܠܐ ܒܢܐ، ܝܥܢܝ ܒܘ ܙܒܢܘ ܟܠܗ ܟܬܘ قضيات ܓܠܒܐ، ܓܠܒܐ شاحنة ܗܘܝ ܕܘܪ ܕحدود، ܘܬܘܪܟܝܐ ܗܘ أمل ܕܝܕܐ ܕܡܢܕܦ ܕܟܘܬܢܐ ܡܢ أقليات ܡܫܝܚܘܝܐ ܕܠܬܢܐ ܛܝܐ طبعا. ܐ ܟܘܪܕ ܗܘܝܐ ܡܥܘܢܝܘ طبعا ܒܘ ܡܝܕܢܘ ܣܬܐ، ܝܥܢܝ ܒܗܢܘ ܠܬ ܗܘܝܐ عسكر ܘܒܣ، ܒܠܐ عسكر بالخاص ܥܒܪܘܐ ܒقضية ܬܢܝ. ܘܬܢܐ الموضوع ܐܚܪܢܐ ܕܥܒܝܪܐ ܕܒܘܐ، ܐܝ قضية ܕܬܩܐ ܕܘܕܦܘ ܕܡܕܝܕ 1939. ܒܘܫܟܠܢܘ ܡܚܬ ܠܘܟ rapport، طبعا ܗܢܘ ܟܡܢܘ ܡܟܬܘܒܐ ܕܝܕܐ ܕܢܦܩ ܣܡܝ ܟܘචܘܟ. ܣܡܝ ܟܘචܘܟ ܗܘ ܕܟܬܒ ܠܗ ܥܠ ܚܝܐ ܕܪܘܚܗ. ܕܟܬܒ ܠܗ، ܗܘ ضباط، ܝܥܢܝ ܕܝ حكومة، ܗܢܘ عسكر ܗܘܐ، ܟܘܡܪܝ عسكرية ܕܣܡ ܠܗ ܙܒܢܘ ܒܡܕܝܕ، ܘܬܡܐ ܒܘ ܘܩܬܐ ܗܘܐ ܕܐܘܐ ܢܐ قضيات ܘمحكمة ܦܝܡܐ ܐܝ ܕܪܒܐ ܐܘ ܦܠܢܢܐ ܡܗܠܟ ܠܗ ܘܐܝ ܕܪܒܐ ܣܡ ܠܗ. طبعا ܐܢܐ ܠܓܘܪܢ ܕܬܐ ܠܝܬ ܗܘܐ ܦܠܢ ܐܡܫܝ ܚܘܝܐ ܗܘܝܐ ܒܬܪܗ. ܐܒܐ ܡܚܬ ܠܘܟ ܗܐ ܢܘܣܬܐ ܥܝܢܝ ܡܕܐ ܟܕ ܕܝ قضية ܗܣܟ، ܡܚܬ ܠܘܟ مقابل ܕܝܕܗ، ܘܬܐ ܫܪܪܐ ܕܩܫܝܫܐ ܚܘܪܝ ܐܒܪܗܝܡ ܚܓܘ. ܟܕ ܡܚܟܠܐ ܠܘܟ ܝܘ، ܡܬܪܓܡܐ ܠܘܟ ܟܡܢܐ ܒܠܟܐ ܐܘܠܢܐ ܩܐ ܠܘ ܬܘܪܟܝ ܗܘܐ ܒܘ ܣܘܪܝܬ ܣܡܐ ܠܘܟ ܐܘ ܟܬܒܐ. ܡܬܪܓܡ ܠܘܟ ܐܘܠܢܐ ܩܐ ܠܘ ܬܘܪܟܝ. ܡܚܟܝ ܠܢ ܝܘ ܟܝܟܐ ܐܝ قضية ܡܬܪܐ 15. ܫܘܠܐ. ܗܪܟܐ ܟܕ ܡܠܢ، ܣܡܝ ܟܘܬܫܘܟ ܟܡܚܟܐ، ܝܥܢܝ، ܓܠܒܐ ܐܕܝܐ بشكل ܗܘ ܐܕܝܐ ܡܢܦܩ ܪܘܚܗ، ܝܥܢܝ، حق. ܟܐܡܪ، ܐܬܢ ܓܕ ܫܩܠܝ سلاح ܡܢ ܣܘܪܝܐ، ܘܓܕ ܡܢܗܒܝ ܐܘ ܕܦܘ، ܘܐܚܢܐ ܣܡܠܢ ܦܠܢ، ܗܢܝ ܓܕ ܕܘܬܢ ܬܪܥܒܪܝ ܠܘ ܕܦܘ، ܘܐܚܢܐ ܐܕܝܐ ܗܓܡܝܢܐ ܥܠܝܗ ܘܡܣܟܝܠܢ ܘܡܚܠܢ، ܝܥܢܝ، ܗܘ ܟܗܘܝ. ܐܡܐ ܚܘܪܝ ܐܒܪܗܝܡ، ܐܝܫ ܡܩܡ ܕܗܘܐ ܟܗܢܐ، ܝܥܢܝ، ܥܠܝܡܐ ܗܘܐ. ܐܝ حادثة ܡܢ شكل ܗܘܝܐ، عايش ܠܗ ܘܟܡܚܟܐ ܠܗ. ܟܐܡܪ، ܐܝ ܢܩܠܐ ܕܡܚܠܐ ܒܡܕܝܬ، ܘܝܘܡܐ ܕܡܝܢܐ ܩܡܝܐ، ܡܢܥܐ ܢܫܐ ܕܢܦܩ، ܘܟܬܒܐ ܠܝܣܬܬ ܒܐܝܕܐ ܕܝ عسكر، ܟܪܟܝ ܗܘܐ ܡܢ ܓܕ ܡܣܟܝ. ܝܥܢܝ، ܦܠܢ ܚܕܝܪܐ ܗܘܐ ܝܥܢܝ. ܡܚܟܐ ܗܘܐ ܥܠ ܪܘܚܗ ܟܐܡܪ ܠܒܝܫܐ بدلة ܗܘܝ، ܟܬܘܠܝ شمسية ܘܬܐ ܗܘܐ ܡܬܪܐ، ܢܦܩܢܐ ܓܕ ܙܝܢܐ ܠܫܘܩܐ، ܦܬܚܢܐ ܕܘܟܢܐ ܕܝ. ܟܐܡܪ عادي ܟܬܘܠܝ ܡܩܡ ܦܬܚܢܐ ܕܘܟܢܐ، ܥܒܪܢܐ ܠܕܘܟܢܐ ܕܣܠܝܡ صغيرة. ܝܥܢܝ ܩܝܐ ܒܡܚܘܐ ܟܬܘܠܝ قهوة حتى ܦܬܚܘܐ ܠܗ. ܟܐܡܪ ܝܬܘܢܐ ܒܫܬܝܢܐ چاي ܕܝܕܝ، ܢܫܐ ܠܝܬ غير ܡܢܝ. ܟܐܡܪ ܐܬܝ ܬܡܐ ܡܢ ܒܢܗܪܙܐ، ܥܒܪ ܠܝ قهوة، ܟܐܡܪ ܢܩܠܐ ܕܠܝܠܝ، ܝܥܢܝ، ܐܬܝ ܒܪܝܐ ܟܐܡܪ، ܐܒܪܗܝܡ ܡܟܣܝ ܡܬܪܟܐ، ܩܝ خير ܝܐ، ܝܐ ܩܢܙܘܟ ܠܒܝܬܐ، ܙܐ ܡܣܟܝܠܘܟ. ܟܐܡܪ ܐܕܥܢܐ ܟܝܬܐ ܡܕܐ. ܘܒܣ ܒܘ ܡܬܝܣܬܐ ܘܒܘ ܡܙܘܙܬܐ، ܚܙܐ ܠܝ ܒܥܝܢܝ، ܐܝ ܕܪܒܐ ܥܒܪܝ ܗܘܐ ܥܠ ܬܪܥܐ، ܠܕܪܘܬܐ، ܘܡܣܟܝ ܗܘܐ ܡܢ ܕܗܘܐ ܗܘܐ. ܘܙܒܢܐ ܗܘܐ ܡܣܟ ܗܘܐ ܠܢ ܓܠܒܐ ܢܫ̈ܐ. ܐܪܒܥܐ ܕܘܙܒܢܐ ܗܘܐ، ܕܡܝܢܐ ܘܥܡܐ ܓܒܪܐ ܒܥܝܣܐ ܒܙܬܐ ܗܘܐ، ܘܐܒܪܗܝܡ ܒܫܒܐ ܗܘܐ، ܥܡܗ ܘܚܘܢܐ ܐܝܣܚܩ ܗܘܐ، ܒܕܗܒܐ ܟܬܘ، ܘܥܡܐ ܥܙܝܙ ܒܕܗܒܐ، ܝܐ. ܕܗܒܐ ܘܟܬܘ ܓܪܓܝܣ ܒܗܪܡܙ. ܗܢܝ، ܝܘܡܐ ܚܕ ܥܡܐ ܓܒܪܐ ܡܠܬܡܝܐ ܠܓܒܗ ܘܩܪܐ ܠܗ ܠܟܐܙܡ، ܟܬܘܒܐ ܕܝ محكمة ܗܘܐ. ܐܝ ܢܩܠܐ ܐܝ محكمة ܘܚܢ ܬܚܬܝܐ ܕܒܥܡܐ ܓܠܘܫ ܗܘܐ. ܠܐ ܠمحكمة ܗܘܐ، ܠܐ ܠܬܚܬ زندان ܕܝ عسكرية ܗܘܐ. ܐܝ ܕܘܟܬܐ ܕܐܢܐ ܚܒܪܐ ܕܡܚܬܝ ܗܘܐ ܒܬܪܗ ܚܝܐ ܝܘܢ. ܫܘܠܐ، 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 ܫܘܠܐ. ܡܫܝܠ ܠܗ ܐܪܒܥܐ ܐܝ ܢܩܠܐ ܡܘܣܐ ܟܐܙܡ ܡܢ ܣܝܡܝܠܐ. ܚܘܙܬ ܡܢ ܒܒܟܬܝܐ ܗܘܝ ܥܠܝܢܐ، ܘܗܘܝ ܡܢܘܥܐ ܠܪܘܐ ܠܢܦܩܐ، ܬܠܬܐ ܐܪܒܥܐ ܝܘܡܐ ܠܬܪܠܗ ܢܫܐ ܕܢܦܩ. ܡܘܣܐ ܟܐܙܡ، ܡܠܐ ܐܡܪ ܐܢܐ ܠܝܒܝ ܟܬܒܢܐ ܟܬܒܬܐ ܕܐܝܕܝ ܕܠܙܐ ܡܝܕܘܥܐ، ܒܣ ܬܪ ܢܫܐ ܡܢܝܟܘܢ ܟܬܒ ܘܐܢܐ ܒܘ ܦܝܡܐ ܓܕ ܡܢܐ ܡܢ ܓܕ ܡܟܬܒ. ܚܘܪܝ ܐܒܪܗܝܡ ܐܡܪ ܐܪܒܥܐ ܡܘܟܠܐ ܡܢܝ ܐܒܪܗܝܡ ܐܬ ܟܬܒܬ، ܡܕܠܘܟ قلم، ܡܕܠܘܟ ܘܪܩܬܐ، ܐܕܝ ܐܘ ܡܘܣܐ ܟܐܙܡ، ܡܦܝܡܐ، ܡܟܬܒ ܠܗ استدعاءات، ܕܝܠܟܬܫܐܬ، ܐܡܪ ܚܕܐ ܟܬܒܬܘ ܠܗ ܠܘ قايمقام ܕܡܕܝܬ، ܚܕܐ ܠܘܘܠܝ ܕܡܪܕܐ، ܚܕܐ استدعاء ܠحكومة، ܚܕܐ ܠİçişleri، ܝܥܢܝ المهم، ܟܬܒܢܗ ܘܗܢܟ ܡܫܝܥܢܗ، ܐܕܝ ܒܬܪ ܐܬܝ ܗܘܐ ܗܝܐ ܡܢ ܐܢܩܪܐ، ܕܣܝܡܐ كشف، ܝܥܢܝ ܡܢ ܗܘܝ. ܐܡܪ ܒܚܪܝܬܐ، ܐܝ ܗܝܐ ܚܙܐ ܠܗ ܐܘ ܣܘܓ ܘܛܥܢܐ ܓܒܝ عسكرية ܝܘ، ܥܠ ܕܟܬܝܐ عسكرية ܕܠܡܝ ܬܠܒܫ ܠܝܐ ܡܕܐ، ܣܘܟܪ ܠܗ ܐܘܟܐ. ܒܣ ܗܘ ܐܝ غاية ܘهدف، ܝܥܢܝ ܠܐ ܒܣ ܕܡܝܢܐ ܗܪܟܐ ܒܡܕܝܬ، ܐܘ حدود ܟܝܬܐ ܒܝܢ ܬܘܪܟܝܐ ܘܣܘܪܝܐ ܒܘ ܙܒܢܢܐ ܡܘ ܪܝܫܐ ܠܪܝܫܐ، ܐܝ دولة ܡܙܒܢܐ ܗܘܐ سلاح ܘܐܘܒܐ ܗܘܐ سلاح ܠܢ ܢܫ̈ܐ ܕܟܝܬܐ ܒܚܕ ܣܪܚܝܬܐ ܒܣܘܪܝܐ، ܟܡܨܠܚܘ ܠܢ ܠܫܢ ܕܡܚܪܘܝ ܕܣܝܡܝ anarchie ܡܩܒܠ ܕܡܝܕܐ ܡܩܒܠ ܕܐ ܦܪܢܣܘܝܐ. ܡܩܒܠ ܕܡܝܢܐ ܕܐ ܦܪܢܣܘܝܐ. ܘܚܠܩܘ ܬܡܐ، ܝܥܢܝ ܚܪܒܘܬܐ، ܘܐ ܦܪܢܣܘܝܐ ܕܠܐ ܢܓܚܝ ܕܡܝܢܐ ܒܘ ܡܝܕܐ ܕܟܒܥܝ ܕܣܝܡܝ. ܚܕܐ، ܕܬܪܬܝܣܬܐ، ܒܝܕ ܟܬܒܐ ܕܡܝܢܐ ܕܟܬܒܐ ܣܪܝܝܣܬܐ، ܐܪܡܢܝܣܬܐ، ܗܪܟܐ على حدود، ܡܚܝܐ ܠܫܢ ܕܩܝܡܝ ܡܬܡܐ ܘܕܐܙܢ. ܝܥܢܝ ܗܘܐ ܐܝ ضربة، ܐܝܢܐ ܩܕ ܡܚܝܐ ܠܗ، ܝܥܢܝ ܕܡܬܝܗܝ، ܙܛܢ ܒܘ ܙܒܢܐ ܓܠܒܐ ܣܪܝܐ ܬܪܠܗ ܘܢܚܝܬܝ ܕܠܠܬܐ. ܗܢܘ ܐܦܕܐ ܕܡܝܕܝ ܗܘܘ ܘܚܕ ܡܣܟܝ ܗܘܘ ܠܗ، ܡܚܬܝ ܗܘܘ ܠܗ ܒܘ ܩܪܪܓܐ ܣܬܐ، ܐܘ ܩܪܪܓܐ ܩܐ ܒܝܕ ܕܝ ܚܟܘܡܐ ܗܘܐ؟ ܐܝ، ܐܘ ܩܪܪܓܐ ܕܡܝܢܐ مركز ܕܝ ܚܟܘܡܐ ܗܘܐ، ܕܐ ضباط ܗܘܐ. ܝܥܢܝ ܒܬܪ ܡܘܣܝܦܐ ܡܚܬܐ ܐܝܕܐ ܥܠܗ؟ ܐܝ، ܒܬܪ ܡܘܣܝܦܐ ܗܘܐ، ܐܝ، ܫܘܠ. ܒܬܪ ܡܘܣܝܦܐ ܗܘܐ. ܐܝ، ܬܡܐ ܩܪܪܓܐ ܚܕܬܐ ܗܘܐ، ܢܩܚܝܬܘ ܠܠܥܠ ܕܡܝܢܐ الضباط ܦܝܫܝ ܗܘܘ، ܠܠܬܚܬ ܢܩܚܝܬܘ زندان ܗܘܐ، ܡܢ ܡܣܟܝ ܗܘܘ، ܬܡܐ ܚܒܣܝ ܗܘܘ ܠܗ، ܘܦܝܫ ܗܘܐ ܚܒܝܣܐ. ܐܝ، ܘܫܘܠܐ ܕܡܝܢܐ ܥܠ ܕܣܡܠܝ ܩܒܘܠܐ، ܒܘ ܙܒܢܐ ܕܣܡܠܝ ܩܒܘܠܐ، ܥܝܫܝ ܢܘܫܐ غير ܡܘܚܘܪܝ ܐܒܪܗܝܡܣܬܐ، ܘظلم ܐܢܘ ܣܡܝ ܟܘܟܘܟ ܕܡܥܫܬܐ، ܕܡܝܢܐ ܚܡܢܝܐ ܘܥܡܘ ܕܢ ܚܘܒܟܢܐ ܗܘܐ، ܘܡܪܓܢ ܩܛܥܝܢܐ ܗܘܘ ܟܐܦ̈ܐ، ܣܦܪܘ ܩܝܡܝܢܐ ܗܘܘ، ܘܐܙܢܐ ܗܘܘ ܠܝ ܩܫܠܐ، ܕܟܬܒܐ ܡܘܪ ܫܪܒܠ، ܓܣܝܡܝ ܗܘܘ ܠܗ ܠܫܢ ܐܠܛܢܓܝ ܐܠܝ ܕܟܬܒ ܩܫܠܐ. ܘܡܪ ܒܘ ܙܒܢܢܘ ܐܢܦܩܘ ܠܗ ܠܝ ܚܟܘܡܐ قرار، ܝܥܢܝ ܓܕ ܣܝܡܘ ܠܗ ܩܫܠܐ، ܒܣ ܟܒܥ ܠܗ ܢܘܫܘ ܥܒܘܕܐ. ܩܛܘܥܐ ܕܟܐܦ̈ܐ، ܡܥܡܪܘܢܐ، ܡܟܠܫܘܢܐ، ܒܡܢ ܠܙܡ ܗܘܐ ܠܗ. ܘܐܢܦܩܐ قرار ܥܣܟܪ ܡܕܝܬ ܕܟܬܠܗ صنعة، ܠܟܘ ܕܙܐ ܠܪܘܠ ܕܡܕܝܬ ܣܘܝܡ عسكرية، ܗܪܟܐ ܓܕ ܣܘܝܡ ܫܘܓܠܐ ܘܕܙܐ ܬܡܐ ܓܘ ܥܒܕ. ܗܘܟܐ ܚܫܒܘ ܠܗ عسكرية. عسكرية. ܐܢܩܠܐ ܘܥܡܘ ܕܢ ܚܘ ܣܦܪܘ ܩܡܢܘ، ܡܕܢܘ ܩܘܪܥܝܕܝ ܒܟܬܦܝ، ܡܚܬܢܘ ܠܝ ܩܨܝܘ ܕܠܚܡܘ ܒܡܢ ܡܚܬܘܐ ܠܝ ܐܝܡܝ، ܘܙܝܢܘ ܒܝ ܩܫܠܐ، ܩܛܥܝܢܐ ܗܘܘ ܟܐܦ̈ܐ، ܢܚܕܝܢܐ ܗܘܘ ܟܐܦ̈ܐ، ܨܝܦܝܢܐ ܗܘܘ ܟܐܦ̈ܐ. ܘܡܪ ܐܘ ܣܦܪܘ ܕܗܘܝܐ ܐܝ حادثة، ܘܡܪ ܐܬܢ ܡܣܟܠܝ ܡܘ ܒܝܬܘ. ܘܒܠܠܝ ܡܚܬܠܝ ܠܠܬܚܬ ܒܘ ܚܢ ܕܒܥܡܘ ܓܠܘܫ، ܒܘ زندان. ܘܡܪ ܗܢܘ ܣܡܝ ܟܘܟܘܟ ܟܬܒܐ ܠܗ ܩܪܒܓ ܒܝܕܗ، ܘܡܪ ܟܬܒܐ ܡܕܟܘܬܐ ܓܠܒܐ ܢܘܫܐ ܕܡܣܟܐ، ܗܘ ܡܥܕܒ ܠܗܘܢ ܡܗܘܪܘ، عصيان yapacaksınız. ܣܝܡܝܬܘ عصيان ܩܒܠ ܕܝ دولة. ܘܡܪ ܗܘ ܘغير ܡܢܗ ܡܥܕܒܝ ܗܘܘ ܓܠܒܐ ܢܘܫܐ ܓܘܪܐ، ܘܒܬܪ ܢܝܫܐ ܟܬܒܐ. ܘܡܪ ܓܢ غير ܡܠܘܗܐ ܠܟܘ ܕܐ ܡܢ ܣܡܐ ܒܢ ܢܝܫܢܟ. ܩܪܩܪܕܬܐ ܘܡܪ ܗܠ ܥܕܘ ܝܫ ܒܐܕܢܝܘ. ܐܢ ܢܝܫܢܟ ܡܕܝܘܝܐ ܝܘܢ، ܡܩܪܝܐ ܝܘܢ، ܠܐܢ ܩܒܘܠܐ ܕܣܡܠܝ ܡܪܐ ܡܝ ܡܩܪܝܐ ܝܘܢ ܣܬܐ ܡܛܘܠ ܢܘܫܐ ܡܣܟܘܠ. ܐܝ، ܥܠ ܕܪܒܐ ܒܘܠ حدود، ܝܥܢܝ ܚܕ ܚܕܘ ܡܐ ܥܠ ܫܘܦ ܕܡܝ ܘܕ ܡܚܙܝܡܝ ܘسلاح ܒܠܐ تجارة طبعا عسكرية ܣܝܡܘ ܠܗ. ܐܝ، ܫܘܠܐ. ܐܢܩܠܐ ܗܪܟܐ ܕܡܝܢܐ، ܐܝܢܩܠܐ ܕܝ حادثة، ܛܠܒܘ ܘܚܢܟܐ ܐܡܝ ܗܘܐ ܠܗ ܘܦܪܡܟܝ، ܘܓܪܘܒܢܘ ܐܝ ܕܪܒܐ ܩܛܝܠ، ܒܡܕܝܬ ܗܢܘ ܣܡܝ ܟܘܟܘܟ ܣܡܘܠܐ ܗܘܐ ܠܗ ܓܪܘܦ ܐܥܡܐ. ܐܥܡܐ ܒܘ ܓܪܘܦ ܣܡܘܠܗ ܒܕܪܓܐ ܕضابط، ܫܝܚܘ ܒܣܠܝܡܢܘ، ܗܢܘ ܒܡܗܡܕܘ ܗܘܐ. ܗܢܘ ܫܝܚܘ، ܘܕܥܘܐ ܣܪܝܬ، ܘܕܥܘܐ ܟܘܪܡܢܓܝ، ܘܕܥܘܐ ܥܪܒܝ ܕܝ ܡܚܠܡܝܬܘ ܕܝ ܕܘܟܬܝܕܢ. ܠܠܝܘ ܣܡܝ ܟܘܟܘܟ ܟܒܥܠܗ ܐܡܪܘ ܟܘܡ ܙܘܩ ܡܩܡ ܐܢ ܢܘܫܢܝ ܕܓܥܘܕܝ ܐܥܡܝܢܐ ܒܝ ܩܫܠܐ. ܘܕܥܘܐ ܐܙܐ ܠܘ ܒܝܬܘ ܕܘ ܥܡܘ ܥܝܣܐ ܒܚܠܦ ܘܒܒܘ ܕܘ ܕܐܘܕ ܘܗܢܝ، ܘܒܒܘ ܕܥܙܝܙ ܚܘܫܘ، ܥܡܘ ܡܪܘܓܐ، ܐܪܒܘ ܚܡܫܘ، ܘܗܢܘ ܘܚܢܟܐ. ܐܙܐ ܡܛܠ ܡܒܘܬܬܐ ܒܬܘܪܟܝ ܓܡܝܫܓܠ ܥܡܝܐ ܕܩܠܐ ܛܪܘ ܥܠܝܐ ܘܡܪ emriniz var، ܬܘܟܘ ܓܥܘܕܝܬܘ. ܣܥܬ 1، 2 ܒܘܠܠܝܘ. ܡܢܛܠ ܡܢܚܬܝܠܗ ܠܘ ܕܦܘ ܕܝ عسكرية، ܕܟܬܒܐ ܡܝܩܡ حمام، ܗܪܟܐ ܥܠ ܕܪܒܐ ܕܓܙܝܪܘ. ܬܡܘ، ܬܪܠܗ ܐܘ ܬܪܥܐ ܦܬܝܚܘ، ܒܡܕܥܘ، ܘܡܢ ܐܝܣܐ ܠܘ ܓܒܐ ܟܬܒܐ ܡܢܓܕ عسكرية، ܒܣ ܝܥܢܝ ܕܡܝܢܐ ܕܡܩܛܠ ܚܕ ܦܝܡܐ ܕܘ ܬܪܥܐ، ܕܘ حمام، ܐܘ ܕܘ ܕܦܐ ܕܝ عسكرية ܕܣܡܘܠܢ، ܐܝܕܝ ܡܢܓܝܐ عسكرية ܓܡܚܝܘ ܐܕܝܐ ܕܒܘܓܪܐ ܒܗܘܐ، ܠܫܢ ܕܐܘܒܘ ܗܘܐ، ܝܥܢܝ شكل ܕعصيان ܗܘܝ، ܘܐܢܫ̈ܐ ܓܡܘܚܢ ܕܦܢܐ ܓܒܚܕܕܐ. ܫܝܚ ܐܒܘ ܣܠܝܡܢܘ ܡܢܛܠܗ ܐܢ ܐܝܩܦܠܐ ܟܠ ܩܡܘ حمام، ܝܥܢܝ ܕܟܬܘܐ ܕܦܐ عسكرية، ܦܘܪܝܫܐ ܐܘ ܚܢܟ ܗܘܐ، ܙܠܗ ܬܪܥܐ ܦܬܝܚܐ، ܠܡܓܠ ܕܥܒܪ. ܐܡܪ ܠܗ ܐܥܠܗ ܫܝܚܟܘ، ܐܡܪ ܥܒܪ ܒܬܘܪܟܝ. ܠܒܥ، ܐܝܕܝ ܒܬܪܐ ܡܚܠܠܗ ܒܝܕ ܕܡܢܟܝܐ ܩܛܝܠܗ. ܡܚܐ. ܘܒܒܘ ܕܘ ܥܝܙ ܒܚܘܫܘ ܘܥܡܘ ܥܝܣܐ ܒܚܠܦ ܘܐܢܝ ܡܗܙܡܐ. ܥܬܡܘ ܘܒܙܐ ܒܩܘܢܝ ܩܕܝܪܝ ܐܢܐ ܟܕ ܡܚܠܨܝ، ܒܣ ܐܘ ܚܢܟܐ ܛܡܘ جريح، ܦܐܫ ܛܡܘ جريحܘ، ܘܠܨܦܪܘ ܡܐܬ، ܝܥܢܝ ܐܝܕܐ ܟܬܘ إمكان ܡܝ ܬܚܠܨܬܐ، ܠܬܘ، ܝܥܢܝ ܡܝܢܐ ܢܘܫܐ ܕܙܝܪ ܪܝܫܐ. ܛܡܘ ܗܘܐ ܣܛܪܬܘ، ܝܥܢܝ ܐܣܪܘ عصيان ܣܡܗ ܘܗܓܝܡܝ ܥܠ ܐܘ ܕܦܐ ܕܝ عسكرية. حتى ܡܣܟܘܠܢ ܟܡܢܘ ܒܕ ܐܡܪܠܘܟ، ܒزندان ܡܚܠܩܢܗ ܘܗܢܘ ܡܥܕܒܢܗ ܘܚܣܝܘ ܕܡܝܕܝܐ ܕܡܣܟܘܠܢ. ܡܚܣܝܐ، ܕܘ ܗܢܘ، ܕܘ ܥܡܘ ܥܝܣܐ، ܒܕܗܒܐ، ܒܠܟܐ ܓܠܒܐ ܠܐ ܟܕܥܝ، ܘܓܒܪܘ ܕܝ ܥܡܬܘ ܕܒܒܝ ܟܘܐ، ܘܚܘܢܘ ܕܘ ܡܚܣܝܘ ܕܘ ܥܡܘ ܫܡܘ ܒܕܗܒܐ، ܘܥܝܣܐ. ܗܘ ܒܪܝܕܐ ܣܠܝܡܢ ܬܪܙܝ ܗܘܐ ܒܬܪ، ܒܠܟܐ ܚܕ ܟܕܥ ܠܗ ܡܢ ܡܕܝܬ. ܓܘܝܐ ܡܥܕܒܐ ܗܘܐ ܣܬܐ، ܠܡܩܒܠܐ ܥܠ ܐܘ ܚܣܝܘ، ܓܘܝܐ ܡܚܠܩ ܠܗ ܪܘܚܐ ܐܥܠܗ ܘܡܘܚ ܕܡܥܕܒܐ، ܦܐܫ ܗܝܟ ܕܝܕܐ ܡܘܚܬܘ ܚܪܘ. ܝܥܢܝ ܟܠ ܚܕ ܕܟܬܝܘ ܕܥܐܫ ܒܡܕܝܬ ܡܪܐ ܒܕܘ ܥܘܡܪܘ ܟܕܥܝ ܠܗ ܟܐܝܣܘ. ܗܘܐ ܚܕ ܡܢܝ ܕܡܥܕܒ ܗܘܐ. ܝܥܢܝ ܟܕ ܐܡܪܠܘܟ ܡܠܬܡܐ ܓܠܒܐ ܢܘܫܐ، ܢܝܫܐ ܘܓܒܪܐ ܘܡܥܕܒܢܗ ܒܘ ܙܒܢܘ. ܢܝ ܚܠܝܐ ܒܫܪܘܪܘ ܐܬܐ ܫܪܘܪܢܝ، ܒܫܟܠ ܕܡܚܬܝ ܠܘܟ ܚܕ مقابل ܕܚܕܘܕܐ ܟܘܐ narrative ܬܪܝ ܫܟܠܬ، ܐܕܝܐ ܕܝ ܚܟܘܡܐ ܘܕܝܕܢ، ܝܥܢܝ ܟܕ ܟܘܡܪ، ܐܢܝ ܕܚܙܠܗ، ܐܬܡܪܠܘܟ ܥܠ ܐܘ ܚܘܪܝ، ܥܠܝܡܘ ܗܘܐ طبعا ܥܡܪܗ ܟܘܪܢ ܕܗܘܝ 1910، ܝܥܢܝ ܥܡܪܗ 30 تقريبا 29 ܫܢ̈ܐ ܗܘܐ، ܐܝܢܐ ܩܕ ܗܘܐ ܢܩܕܝܬ. ܝܥܢܝ ܡܕܐ ܕܡܚܟܐ ܠܗ ܠܘܟ، ܘܠܘܟ ܕܣܡܘ ܠܘܟ ܐܘ ܬܫܪܘܪܘ ܩܡܘܝܘ ܐܥܡܐ، ܡܘܦܩ ܘܠܘܟ ܟܬܒܘ ܒܘܣܪܝܬ، ܟܡܢܘ، ܐܘܟܐ 95، 96 ܐܘܟܐ ܡܕܐ ܗܘܐ ܡܘܦܩ ܘܠܘܟ ܫܪܘܪܐ، ܕܣܡܘ ܠܘܟ ܐܥܡܐ. ܓܠܒܐ ܡܕܐ ܚܠܝܘ ܗܘܢ ܒܫܟܠܢܘ. ܗܢܝ ܐܢܘ ܡܕܐ، ܐܢܘ ܕܩܕܪܢܐ ܐܘܟܐ لقطات طبعا، ܟܕ ܟܘܡܪ ܡܕܠܝ، ܟܒܥܬ ܕܥܒܪܬ ܒغير موضوع، ܕܥܕܬ ܕܠܐ ܕܩܝܢܐ ܒܘܗ، ܐܢܘ ܕܦܐܬܢܘ ܐܥܠܗ ܒܫܝܢܘ، ܐܝܬܠܘܟ مجال. ܫܘܠܘ. ܟܬܘ ܬܪܝ ܡܕܘܢܐ ܚܕ ܡܢܝܗܝ، ܐܣܪܘܝܐ ܕܩܝܡܝ ܠܝܪܓܠܘ ܒܐܦܓܢܣܬܢ، ܡܕܐ ܓܠܒܐ ܐܕܝܐ ܕܢܘܟܪܘܝܐ ܐܥܠܝܢܐ، ܟܬܘ ܗܢܘ ܐܢܕܘܠܘ ܐܓܢܣ، ܝܥܢܝ ܐܕܝܘܡ ܡܣܬܐ، ܐܝܢܐ ܩܕ ܡܛܝܠܗ ܕܡܝܢܐ ܡܢ غير أجانسات أخبار، ܟܡܬܪܓܡܢ ܠܗ ܟܦܪܣܢ ܠܗ ܕܡܝܢܐ ܒܘ ܬܘܪܟܝ، ܟܬܝܠܢ ܗܘܟܐ ܡܕܥܘ ܡܢ ܒܪܠܝܢ ܘܟܡܢܘ ܡܢ ܠܘܢܕܪܐ، ܐܝ ܗܢܘ ܟܡܬܪܓܡܝ ܠܗ ܒܣ ܠܐ ܟܦܪܣܝ ܠܗ. ܟܡܫܝܥܝ ܠܟܡܐܠ، ܟܝܬܘ ܗܢܘ ܒܣ ܠܐ ܦܪܣܠܢ. ܠܫܢ ܢܘܫܘ ܕܠܐ ܫܡܥ، ܝܥܢܝ، ܒܐܦܓܢܣܬܢ ܟܝܬܘ ܣܪܘܝܐ. ܐܚܢܢ ܗܘ ܠܐ ܥܕܘܣ ܕܝܕܝܬ، ܝܥܢܝ، ܡܕܥܘ ܠܐ ܬܘܪܢ ܕܟܝܬܘ ܗܝܫ ܛܡܘ ܣܪܘܝܐ ܥܠ ܝܪܓܠܘ. ܩܝܡܝ ܠܝܪܓܠܘ. ܝܥܢܝ، أكيد ܣܪܘܝܐ ܡܝ ܥܝܬܘ ܕܘ ܡܕܢܚܘ ܕܝܕܢ. ܡܕܢܚܘ ܡܥܪܒܘ ܐܕܝܐ، ܝܥܢܝ، ܒܘ ܙܒܢܢܘ ܕܣܝܡ ܐܝ حادثات ܡܕܥܘ ܠܬܠܝ، ܝܥܢܝ. ܘܕܡܝܢܐ ܡܥܪܒܘ ܟܬܘ، لأن ܗܘܠ ܕܟܬܘܐ ܕܡܝܢܐ ܐܝ ܥܝܬܘ ܕܬܘܪ ܥܒܕܝܢ ܥܠ ܝܪܓܠܘ، ܗܝܐ ܗܘܐ ܡܕܒܪܢܝܬܘ ܘܒܕܒܪܐ ܠܘ ܦܪܥܘ ܕܟܬܘܐ ܠܗ ܒܐܦܓܢܣܬܢ. ܐܡܪ ܕܡܝܢܐ ܥܝܬܘ ܕܝ ܕܝܪܐ ܕܘ ܙܥܦܪܢ ܥܠ ܕܓܠܒܐ ܡܫܟܠܐ ܥܠ ܥܝܬܘ ܕܬܘܪ ܥܒܕܝܢ، ܐܝܕܝ ܥܡ ܐܘ ܙܒܢܘ ܡܚܒܐ ܟܘܗܢܐ ܠܐ ܩܕܝ ܕܡܫܝܥܝ ܗܘ ܢܘ ܛܝܐ ܒܢ 1890، ܥܠ ܡܝܕܢܘ ܫܘܠܛܢܘ ܥܒܕ ܐܠܚܡܝܕ ܡܒܫܪ ܐܝ ܥܘܣܡܢܠܝ ܘܐܝ ܛܝܘܬܘ ܟܘܡܪ. الحمد لله، 250,000 ܡܫܝܚܝܐ ܘܢܘܢ ܛܝܐ. ܟܝܬܘ ܐܕܝܐ ܗܢܘ ܦܪܣܠܢ. ܕܬܪܝ، ܟܝܬܘ ܐܘ ܫܘܠܘ، ܕܡܝܢܐ ܕܡܚܡܕ ܫܪܝܦ ܒܢܗܪܘܙܘ. ܬܘܪܟܝܐ. ܐܝ، ܒܘ ܪܦܘܪ ܝܘ، ܚܒܪܘܟ ܝܘ، ܝܐ. ܐܝ، ܬܘܪܟܝܐ ܒܥܪܒܝܐ ܓܡܠܝܬܘ ܐܝܘ. ܐܝ، ܬܘܪܟܝܐ ܕܝ ܟܡܚܬܘ ܚܬܡܘ ܥܠܗ جاسوس ܕܦܪܢܣܐ. ܠܘ ܟܬܥܢܝ ܕܥܘ ܦܪܢܣܘܝ ܠܐ ܠܘ. ܝܥܢܝ ܡܡܕܝܐ ܕܒܝܘ ܪܦܘܪ̈ܐ ܥܠ ܐܝ ܕܘܠܐ ܠܦܪܢܣܐ، ܬܗܝܡܘ ܝܘ، ܠܫܢ ܐܘܟܐ ܒܢ 1934، ܡܡܕܝܐ ܕܩܘܠܥܝ ܠܗ ܠܬܟܝܪܕܐܓ. سرگون. ܦܐܫ ܛܡܘ ܙܒܢܘ ܝܪܝܟܘ، ܥܝܢܝ ܡܕܐ ܕܡܝܢܐ، ܐܘ ܡܘܣܐ ܒܐܣܘ ܕܝܘܝܘ، ܡܚܝ ܒܬܪ ܡܘܣܝܦܘ، ܢܚܬ ܠܠܬܚ، ܡܡܕܝܐ ܕܟܬܒܝ مكتوب ܢܘܫܐ، ܡܚܬܝ ܫܡܘܢܝܐ، ܟܡ ܡܚܘܐ ܠܫܢ ܐܘ ܫܘܠܐ ܕܐܣܝܪ ܝܘ ܟܠܕܝܢ ܘܒܛܠܝܘܢ ܝܘ. ܠܘ ܙܢܘ ܘܢ ܘܥܣܟܪ، ܡܚܘܐ ܟܬܘܒܐ ܐܝܕܐ ܕܘܬܝܢܐ ܠܛܡܘ، ܐܝ ܕܪܒܐ ܣܝܡܝܢܐ. ܐܝ ܕܘܠܐ ܐܘܟܐ ܡܣܟ ܠܗ مكتوب، ܐܢܐ ܟܐ ܟܡܚܩܩܘ، ܘܟܡܘ ܥܠ ܡܘܣܐ ܒܐܣܘ، ܐܢܘ ܚܦܪܪ ܝܘ. ܝܥܢܝ الاسم العسكري ܒܬܘܪܟܝܐ. ܐܝ، ܟܠܗ ܥܕܘ ܟܘܒܥܕ ܡܘܒܠ ܗܫ ܢܘܫܐ، ܗܢܝ ܣܟ ܕܘܡ ܦܪܪ، ܠܫܢ ܕܠܙܢ ܠܝ عسكرية ܓܡܝܢܐ. ܡܚܡܕ ܫܪܝܦ ܡܢ ܗܘܝ ܡܢܝ؟ ܡܚܡܕ ܫܪܝܦ ܒܬܪ ܡܙܒܢܘ، ܡܪܦܠܗ ܐܬܝܘ ܕܥܪ ܘ ܠܡܕܝܕ. ܐܝ، ܐܢܐ ܩܐ ܒܬܪ ܣܐ ܚܫܘܒܐ جاسوس ܝܘ ܐܠܐ ܠܘ، ܠܐ ܡܕܥܘ ܒܝܕܝܢܐ. ܐܘܟܝ. ܝܐ ܒܫܝܢܘ. ܟܡܢܘ ܕܒܝܢܐ ܫܡܘܐܦܬܘ ܡܘܪܚ ܠܢ ܗܘܝܘ 26 ܩܛܢ ܝܘ ܡܡܠܘ ܓܠܒܐ ܒܣܝܡܘ ܝܘ ܥܡܘܟ. ܒܣ ܒܚܠܬܘ، ܥܒܕ ܡܣܝ، ܒܣ ܒܚܠܬܘ ܣܟܝܬܘ مكتوب ܝܪܝܟܘ ܕܚܘܪܝ ܥܙܝܙ. ܫܪܘܪܘ. ܟܘܒܥܕ ܥܒܪܬ ܒܘܗ ܥܒܪ ܝܘ. ܝܘ ܓܠܘܙܡ ܥܒܪܝܢܐ ܒܘܗ. ܚܘܪܝ ܥܙܝܙ. ܥܒܪ ܝܘ، ܒܫܝܢܘ، ܒܫܝܢܘ. ܚܘܪܝ ܥܙܝܙ، ܡܪܫܐ ܕܢ 1960 رسمي ܥܒܪ ܠܡܝܬ ܓܘ ܬܘܪܟܝܐ ܠمخابرات. ܫܬܘ 1974 ܟܘܬܒ مكتوب، طبيعي ܐܘ ܠܬ ܝܘ ܗܢܘ ܐܘ مكتوب ܕܝܕܗ ܘܩܡܘ ܝܘ ܚܪܘ ܟܬܒ ܠܗ ܓܠܒܐ، ܒܣ ܗܢܘ ܕܟܝܬܘ ܥܕܘ ܒܝܕܝܢܐ. ܝܥܢܝ ܐܢܘ ܥܕܘ ܚܬܘ ܢܦܩ ܐܘ مكتوب ܐܢܘ ܥܕܘ ܠܝ ܚܘܠܘ. ܐܝ، ܐܢܘ ܚܬܘ ܡܛܝ ܠܝ ܕܝܢܐ. ܐܝ. ܒܢ 1974 ܟܬܒ ܠܗ ܠܘ Cumhurbaşkanı، ܠܘ ܪܝܫܘ ܕܝ جمهورية، ܦܚܪܝ ܩܘܪܘܬܘܪܟ. ܝܥܢܝ ܟܛܘܠܒ ܡܢܗ ܕܡܘܕܥ ܠܝ ܡܝܟܢܝܙܡܐ ܕܝ دولة ܟܘܠܗ. ܐܚܢܐ ܠܬܢܐ ܒܣ vatandaş. ܐܚܢܐ ܒܬܚܡܘ ܘܒܙܪܥܘ ܘܒܘܕܡܘ. ܬܘܪܟ ܐܒܪܟ ܬܘܪܟܢܐ. ܝܥܢܝ ܡܝܕܢܘ ܟܬܒ ܠܗ. ܐܘܚܐ ܕܐܘܒܥ ܡܢܝܢܐ ܐܘ original ܕܘ مكتوب ܣܐ، ܚܕܝܪܘ ܝܘ ܓܡܫܥܝܢܐ ܠܗ ܝܘ، ܠܫܢ ܕܠܘܐ شك ܓܒ ܢܕܘܫܐ. ܕܒܥܬ ܐܘ ܐܗܠ ܕܝܕܗ، ܘܕܒܥܬ ܕܓܪܚܡ ܠܗ، ܘܕܒܥܬ ܕܟܘܕܥ ܠܗ، ܘܕܒܥܬ ܕܓܕܘܫܩ ܠܗ. ܓܠܘܙܡ ܡܝܕܥ، ܚܘܪܝ ܥܙܝܙ ܣܡ ܠܗ ܓܠܒܐ ܡܕܘܢܐ، ܚܪܒܘ، ܕܬܒܪ ܠܗ ܐܝܣܪܘܝܘܬܘ، ܘܕܬܒܪ ܠܗ ܣܬܐ ܐܚܢܘܢ̈ܐ ܕܟܬܘܢ ܥܡ ܐܝܣܪܘܝܘܬܘ. ܟܠܕܘܝܐ، ܢܨܪܢܘܝܐ، ܐܪܡܢܘܝܐ، ܪܘܡ، ܠܐ ܡܫܦܩ ܠܗ، ܡܫܟܐ ܠܗ ܥܠ ܟܠ ܢܘܫ. ܒܫܝܢܘ، ܐܬܢܢ، ܟܡܢܘ ܐܬ ܟܡܬܚܒܬ Facebook، ܟܐ ܟܝܬܘ ܫܘܝܘܠܘ ܝܐ commentaire ܡܝܕܝ، ܩܘܕܪܬ ܡܘܕܥܬ ܠܢ؟ ܠܐ، ܠܐ، ܫܘܠܘ ܠܬܝ، ܐܢ ܐܘܟܬܠܝ ܫܘܠܘ ܒܠܟ ܒܢܘ ܫܟܢܬܘ. ܒܫܝܢܘ، ܒܫܝܢܘ. ܟܝܬ ܡܣܥܕܐ، ܗܢܘ ܓܠܒܐ، ܕܘܟܐ ܕܘܓܢܐ ܕܡܘܦܩ ܠܗ ܐܪܥܐ ܩܘܪܐܢܝ ܐܟܬܪ ܬܬܢܝ، ܝܥܢܝ ܓܠܒܐ ܡܢܝܢܐ ܟܚܢܘ مفتكرين ܐܘܟܐ ܝܘ حقيقة، ܒܠܐ ܠܬܘ إثبات ܟܘܡܪ ܕܘܓܢܐ، ܠܬܘ ܠܢ ܕܘܟܘܡܢܬܝܢ ܒܝܕܝܢܐ ܝܥܢܝ. ܝܥܢܝ ܐܢܐ شخصات ܟܘܕܥܝܢܐ دولة ܬܘܪܟܝܐ، دولة ܥܘܣܡܢܠܝ، دولة جمهورية، ممكن ܒܝܬ ܡܠܐ، ܐܝ ܕܪܒܐ ܐܝܟܘ ܟܥܒܕܘ ܚܝܪܬܐ، ܐܝ ܕܪܒܐ ܒܣܝܦܐ ܥܠ ܡܫܝܚܘܝܐ ܥܠ غير ܥܢܐ. مفتكرين ܐܘܟܐ ܝܘ حقيقة. حقيقة ܕܘ نسبتاني. ܐܚܪ ܒغير ܚܣܣܬܐ، ܚܣܐ ܟܘܬܐ ܚܣܣܬܐ ܟܝܬܘ شخصات ܟܘܒܝ ܟܘܢܦܪܢܣܝܢ ܠܘ ܥܡܝܕܢ، ܟܡܝ ܬܘܪܟܝܐ ܘܕܘܣܬܝܕܢ ܝܘ، ܘܡܕܐ ܕܐܝ ܒܝܢܘܬܝܢܐ ܒܝܢ ܬܘܪܟܝܐ ܒܝܓܠܫܬܝܐ ܝܘ، ܟܘܓܝ ܡܢܝܢܐ ܝܘ، ܬܘܪܟܝܐ ܪܚܡܘܠܢ ܓܠܒܐ، ܚܣܐ ܟܘܬܐ ܡܢܐ، ܝܥܢܝ عبد المسيح، ܝܥܢܝ ܚܘܪܟܝ ܬܐܝܣܬܐ، ܡܝܢܐ إن شاء الله ܘܐܟܬܘܢܝ، ܕܘܢ سبب ܠܘ ܥܡܘ، ܡܕܐ ܟܡܚܟܝܬܘ ܕܘܓܠܐ ܝܘ، ܝܥܢܝ، ܐܘܟܐ ܩܝܟ ܡܚܟܝܬܐ ܡܕܘܢܢܝ، ܡܕܘܢܐ ܟܐܝܣܐ، ܬܘܪܟܝܐ ܕܣܡܠܗ، ܝܥܢܝ، ܝܓܠܫܬܝܘ، ܐܚܢܐ ܩܛܝܠܢ ܡܢܝܗܝ ܩܡܝܬܘ ܦܠܢܢܘ. ܝܥܢܝ، ܡܝܢܐ ܓܠܒ ܨܘܚܘܝܘܢ ܟܢܘܦܘܟ ܕܘܟܘܡܢܬܝܢ ܥܠ ܡܝܕܢܘ، ܘܕܡܟܠܐ ܐܫܓܠܝܐ ܬܢܝ، ܝܥܢܝ، ܕܟܬܢܘܟܐ ܦܪܘܦܓܢܕܐ ܒܝܢܘ ܥܡܝܕܢ ܕܟܡܝܣܡ، ܝܥܢܝ. ܐܘܟܐ ܒܨܘܚܘܝܘܢ ܓܠܒܐ، إن شاء الله، ܐܝܫ ܪܦܘܪ̈ܐ ܢܦܩܝ، ܡܬܪܓܡܝ، ܡܘܬܢ ܠܘ ܥܡܝܕܢ ܡܝܢܝܘ، ܩܚܪܬܘ ܬܘܕܝܘܬܘ ܠܓܢܘ ܩܡܝܬܘ، ܠܘܟܣܐ ܣܡܠܘܟ ܬܚܪܣܐ. ܓܠܒܐ، ܓܠܒܐ ܒܨܘܚܘܝܘܢ ܡܝܢܝܘ. ܠܐ ܟܘܟ ܟܘܠܘ ܒܠܐ ܐܘܟܐ ܝܘܪܘܡܐ ܒܢܘ ܣܢܘ. ܐܢܘ ܡܚܙܝ ܓܠܒܐ ܒܨܘܚܘܝܘܢ، ܝܥܢܝ، ܢܦܩ ܕܘܟܘܡܢܬܝܢ ܕܟܣܝܡܝ، ܐܘܡܝܕܐ ܡܦܬܟܪܝܢܐ ܐܘܟܐ ܝܘ ܫܪܘܪܘ، ܝܥܢܝ. ܕܠܬܐ ܥܝܢܘ، ܡܢܛܝܠܘܟ ܠܒܘܠܝ، ܕܠܬܐ ܥܝܢܘ، ܘܒܥܢܘ ܕܡܚܘܝܢܘ ܐܪܟܐ ܡܝܕܝ، ܫܒܩܘܢܘ ܢܐ ܩܚܪܬܘ. ܐܦܠܚܘܢܢܝ ܠܓܢ، ܐܬܢܢ ܥܠ ܕܡܠܘܟ، ܕܩܘܕܪܝ ܕܡܝܕܘܡܝ، ܟܝܬܘ ܟܘܢܬܘ ܥܠ ܐܫܡܐ ܕܥܒܘܕ ܙܝܬܘܢܝܘ ܥܕܘ، ܘܗܢܘ، ܐܢܘ ܟܘܢܬܢܘ ܟܡܝܬܠܬܡ ܡܥܕܪܘܢܘܬܘ. ܘܒܡܥܕܪܘܢܘܬܬܐ، ܐܬܪܢܣܟܪܝܦܣܝܘܢܬܢܝ ܕܟܠܘܙܡ ܡܝܣܘܡܝ ܡܘ ܥܘܣܡܢܠܝ، ܘحتى ܬܩܠܝܒܘ ܠܓܢ ܕܡܓܠܐ ܕܟܬܘܒܢ ܕܥܕܘ ܕܢܦܝܩܝ ܕܡܓܠܐ ܕܟܡܝܬܠܬܡܝ، ܕܚܕܡܝܢܐ ܟܬܘܝܘܬܘ ܕܢܥܘܡ ܦܐܝܩ ܗܢ ܡܢܝܗܝ، ܕܥܕܘ ܕܣܢܚܪܝܒ ܒܠܝ ܕܟܬܝܘ ܒܝܕܝܢܐ، ܕܐܘܪܦܐ، ܕܓܝܪ ܡܕܘܢܐ، ܐܢܝ ܟܠܗ ܟܠܙܡܐ ܐܫܡܘ ܙܘܙܐ ܣܬܝ. ܘܠܓܢ ܐܘܟܐ ܟܒܥܢܘ ܕܐܪܟܐ ܕܡܚܘܝܢܘ ܐܘ ܟܘܢܬܢܘ، ܥܒܘܕ ܙܝܬܘܢ، ܟܠܘܙܡ ܐܘ ܟܘܢܬܘ ܕܝܕܝ، طبعا ܝܢܐ ܩܕ ܡܡܚܐ ܐܝܒܢ ܘܡܟܬܘ ܥܒܘܕ ܙܝܬܘܢ ܓܡܘܛܐ. ܒܠܐ ܐܘܡܝܕܐ ܕܟܬܘܠܗ ܠܐܕܝܐ ܡܠܐ ܩܕܪ ܥܘܒܪ ܥܒܘܕ ܥܡܝܢܐ. ܡܠܐ ܥܘܡܪ ܟܒܝܢܐ ܐܘ ܟܠܢܘ ܠܓܢ ܠܐ ܟܬܘܝܘܬܘ ܕܐܘ ܥܘܣܡܢܠܝ ܕܡܝܬܩܒܠܝ، ܘܥܕܘ ܟܡܝܬܩܠܒܘ ܐܝ ܡܓܠܬܘ ܕܒܒܝܠܘܢ، ܕܟܬܝܘ ܒܘܪ ܡܢܘܝܘ ܟܬܝܒܘ. ܘحتى ܬܪܢܣܟܪܝܦܣܝܘܢ ܡܘ ܓܪܫܘܢܝ ܥܪܒܝ ܣܝܡ. ܟܠ ܥܕܘ 5000 ܘܪܘܩܐ ܕܠܬܡ ܗܝ مصارف ܕܡܕܘܢܢܝ، ܠܓܢ ܚܕܘܕܐ ܥܣܬܐ ܐܘܡܝܕܢܘ ܠܐ ܬܝܘ ܒܡܓܘܢ، ܠܐ ܬܝܘ ܟܠ ܡܝܕܐ ܒܒܠܫ. ܥܒܘܕܐ ܕܝܕܢ ܟܘܡܪܐ ܥܠܝ ܡܕ ܡܘܦܩܝ ܟܬܘܒܢܝ، ܒܡܓܘܢ ܟܣܝܡܝ ܠܗ، ܒܠܐ ܐܬܪܓܡܐ ܬܢܝ ܘܡܕܘܢܢܝ ܚܟܘܒܝܠܢ ܠܢܘܫܘ ܟܬܢܐ ܣܦܝܫܝܠܝܣܬ، ܘܗܢܘ، ܘܬܪܓܡܬ ܟܠܙܡܐ ܐܫܡܘ ܙܘܙܐ ܣܬܝ. ܘܚܕ ܡܝܪܣܬܐ ܢܦܩ ܐܢܝ ܟܡܘ ܟܬܘܒܐ، ܩܕ ܟܘܡܪ ܒܡܥܕܪܘܢܘܬܘ ܕܡܝܕܐ ܕܠܬܡ ܗܘܠ ܥܕܘ. ܘܡܘܚܐ ܟܡܢܘ واجب ܝܘ ܚܕ ܥܘܡܪ ܣܬܝ، ܗܝܫ ܡܥܕܪܘܢܘܬܘ ܟܠܘܙܡ، ܘܚܕ ܐܘܒܥ ܟܠܗ ܐܘ ܟܘܢܬܘ ܘܐܝܒܢ ܩܘܕܪ ܕܡܫܕܪ ܠܘ ܟܘܢܬܢܘ ܕܟܬܝܘ ܐܘ ܟܘܢܬܘ ܥܕܘ تحت إدارة ܕܥܒܘܕ ܙܝܬܘܢ. ܝܐ، ܘܒܥܢܘ ܗܬܐ ܕܡܢܢܐ ܕܠܬܐ ܥܝܢܘ ܠܐ ܝܢܐ ܩܚܪܬܘ ܡܠܝ ܘܡܢܘ ܡܚܘܝܢܘ ܠܐ، ܠܡܚܘܝܘܠܝ. ܘܬܝܢܐ ܒܫܝܢܘ. ܡܡܪܘ؟ ܓܢ ܩܕܡܬ ܡܝܕܝ؟ ܐܝ، ܠܘ، ܡܟܡܠ. ܠܘ، ܠܘ. ܗܬܐ ܡܢܘ، ܝܐ، ܕܠܘܝܠܢ ܫܘܝܘܠܐ ܐܚܪܢܐ ܠܘܟ ܕܥܢܘ ܡܠܦܘܢܘ ܡܝܟܐܝܠ، ܟܘܡܢܬܪ ܡܢܘܟ ܡܝܕܝ؟ ܐܫܪ ܬܘܕܝ ܓܠܒܐ ܠܘܟܐ ܠܦܠܚܘܢܘ، ܦܠܚܘܢܘ ܪܒܘ، ܪܒܘ ܣܡܠܗ ܐܘ ܓܢ، ܘܡܚܘܝܠܗ إنه ܐܘ ܫܘܠܛܘܢܘ ܕܬܘܪܟܘܝܐ ܡܛܟܣܘ ܓܠܒܐ، ܡܛܟܣܘܢܘܬܘ ܓܠܒܐ ܥܠܝܬܘ، ܟܬܘܠܗ ܥܝܢ̈ܐ ܦܬܝܚ̈ܐ ܘܐܝܕܝܗ ܝܪܝܟܬܘ ܘܡܛܘܢܐ ܠܟܠ ܕܘܟܬܘ، ܠܐ ܟܡܦܫܢܘ ܡܕܡܪܘ، ܐܝܢܐ ܩܕ ܐܘ ܓܢ ܒܠܟܝ ܠܘܩܐ ܒܟܬܒܝܘܬܘ ܡܝܕܐ إنه ܟܬܘܐ ܐܘ ܩܛܠܘ ܕܡܪܝ ܫܡܥܘܢ ܒܢܝܡܝܢ ܣܬܐ ܗܘܝ ܒܐܡܪܘ ܐܘ ܡܬܘܪܟܘܝܐ، ܟܡܝ إنه ܚܙܠܗ ܐܓܪܬܘ ܘܘܠܝ ܗܢܘ ܦܪܣܘܝܘ ܗܝ ܡܠ ܣܡܟܘ ܩܛܠܐ ܦܠܢ، ܒܣ ܟܡܚܘܐ إنه ܐܘ ܐܡܪܘ ܢܦܩ ܒܠܟܝ ܡܢ ܐܢܩܪܐ، ما زال ܐܕܝܥܝܢܐ إنه ܣܝܡܝܠܗ ܗܘܝܘ ܒܐܡܪܘ ܦܩܕܘܢܘ ܡܢ ܐܢܩܪܐ، ܐܝܢܐ ܩܕ ܙܘܠ ܬܡܘ ܘܡܠܟܘ ܦܝܨܠ ܘܓܝܪ ܠܐܢܩܪܐ، ܠܐ ܬܝܘ ܪܚܘܩܘ ܓܠܒܐ ܡܕܢܘ. ܒܫܪܪܘ، ܝܥܢܝ، ܢܘܩܙܐ ܓܠܒܐ ܕܟܬܘܢܐ ܬܠܝܐ ܥܠܝܢܐ ܥܕܘ ܗܘܢ ܓܠܝܐ، ܥܕܘ ܦܗܝܡܝܢܐ ܙܕ ܒܫܪܪܘ ܐܘܡܕܐ ܕܟܘܐ، ܘܗܕܐ ܣܟ ܡܚܘܝܘ إنه ܡܩܐ ܐܚܢܐ ܗܝܫ ܕܡܝܟܐ ܝܢܐ، ܡܩܐ ܐܝܬܘ ܬܫܥܝܢܝܘ ܚܝܕܘܪܝܢܐ ܘܗܝܫ ܠܬܢܐ ܡܚܝܣܐ. ܡܩܡ ܙܒܢܘ ܠܐ ܝܪܝܟܘ ܡܛܝ ܠܝ ܠܟܘܢ ܡܢ ܕܘܟܬܘ ܡܝܕܐ ܐܓܪܬܘ، ܐܓܪܬܘ ܒܫܡܘܢܐ ܕܥܠܝܡܐ ܡܘ ܥܡܝܕܢ، ܕܦܠܚܝܘ ܒܘ ܦܠܚܘܢܘ ܒܚܘܕܪܐ، ܒܘ ܦܠܚܘܢܘ ܡܬܘܢܘܝܘ ܒܘ ܣܘܝܕ، ܒܫܝܥܝ ܠܝ ܐܝܙܓܕܘܬܐ ܕܬܘܪܟܝܐ ܗܢܐ ܒܣܬܘܟܗܘܠܡ. ܫܡܘܢܐ ܓܠܒܐ ܟܝܬܘ ܟܦܐ 20، 30 ܫܡܘܢܐ، ܗܠ ܕܘܟܢ̈ܐ ܚܝ̈ܐ ܗܢ ܡܢܗ، ܐܝܣܓܝܘܬܬܐ ܚܝ̈ܐ ܢܐ، ܘܫܡܝܐ ܟܬܝܒܘ ܝܘ ܡܫܝܥܘ ܠܝܣܬܬܐ ܠܐܝܙܓܕܘܬܐ ܬܘܪܟܝܬܐ ܒܣܬܘܟܗܘܠܡ. ܝܥܢܝ ܗܠ ܕܘܟ ܡܚܘܐ إنه ܟܡܒܥܛܝ، ܟܚܘܙܢ، ܟܟܬܒܝ، ܟܚܝܪܝ ܡܟܘ ܦܠܚܝܢܐ، ܡܟ ܣܡܝܢܐ، ܘܟܠ ܡܕܐ ܟܬܝܥܠܝܢܐ. ܐܝܢܐ ܩܕ ܚܕ ܕܚܘܙܐ ܐܢ ܢܘܩܙܐ ܕܟܬܢܐ ܡܚܝܠܐ، ܣܝ ܒܪܢܘܫܐ، ܣܝ ܥܡܐ ܩܘܕܪ ܚܝܦܘ ܡܢܚܬ ܠܗ، ܚܝܦܘ ܡܫܠܛ ܐܥܠܗ، ܚܝܦܘ ܡܢܦܐ ܠܗ، ܚܝܦܘ ܡܒܪܒܙ ܠܗ ܡܚܕܘܕܐ، ܗܘܟܐ ܒܫܪܪܐ ܗܘܝ ܐܒܝܢܐ. ܝܥܢܝ ܩܪܐ ܠܝ ܒܟܬܒܬܐ ܡܝܩܡ ܟܡܘܝܡܐ إنه ܣܡܟܘ ܟܬܘܐ ܠܗ ܓܠܒܐ ܕܘܟܬܘ ܘܐܝܩܘܪܘ ܣܐ ܬܘܪܟܘܝܐ. ܓܠܒܐ، ܓܠܒܐ. ܝܥܢܝ حتى ܒܬܪ ܡܕܩܛܝܠܝ ܘفترة ܪܚܘ ܟܬܘܐ ܠܗ ܓܠܒܐ ܣܡܘܟܘ ܡܘ ܡܘܢܘܝܘ ܘܙܝܢܘ ܗܘܐ ܠܗ، ܘܗܘܐ ܠܗ ܥܘܕܪܘܢܘ ܓܠܒܐ ܪܒܘ، ܗܘܐ ܠܗ حتى ܕܚܫ̈ܐ ܟܦܠܚ 400، 500 ܬܘܪܟܘܝܐ ܥܡܗ ܡܥܘܢܝ ܗܘܐ ܠܗ، ܐܝܢܐ ܩܕ ܡܝܩܡ ܕܡܘܚܢ ܒܚܟܪܝ ܒ1924، ܡܛܝܒܐ ܣܡܟܘ ܛܘܝܒܘ ܟܡܝܠܘ، حتى تحديد ܥܫܝܪܝܘܬܘ ܬܘܪܟܘܝܐ. حتى ܟܬܝܒܘ ܝܘ إنه ܐܒܝܥܝ ܡܕܥܪܝ ܐܘ ܕܝܢܘ ܕܟܝܬܘ ܒܩܕܘܠܝܐ ܠܦܘܬ ܣܡܟܘ. ܘܐܒܝܥܝ ܡܥܘܕܝ ܐܘ ܚܘܣܪܘܢܘ ܕܩܝܬ ܠܗ ܒܘ ܐܝܪܢ، ܐܝܢܐ ܩܕ ܐܬܐ ܠܬܘܪܟܝܐ، ܝܥܢܝ ܗܘܐ ܠܗ ܡܚܘܐ ܚܕܡܬܢܘ، ܝܥܢܝ ܗܘܐ ܠܗ ܕܘܟܬܘ ܕܡܩܒܠ ܠܗ ܓܒܝܐ ܚܕ ܓܘܠܘܝܘ ܦܘܠܝܛܝܩܘܝܘ. ܘܡܣܬܥܡܠ ܠܗ ܣܡܟܘ، ܝܥܢܝ ܐܘ ܚܝܠܘ ܪܒܘ ܕܙܝܥܝ ܗܘܐ ܡܢܗ ܓܠܒܐ، ܐܝܢܐ ܩܕ ܡܚܠܗ ܒܚܟܪܝ 1924، ܙܝܥܝ ܗܘܐ ܕܐܢ ܐܪ̈ܡܢܘܝܐ ܡܥܘܢܝ ܐܢ ܐܬܘܪ̈ܝܐ ܕܚܟܪܝ، ܙܝܥܝ ܗܘܐ ܕܐܢ ܐܬܘܪ̈ܝܐ ܕܟܬܢܐ ܒܣܠܡܣ ܘܒܐܘܪܡܝܐ ܡܥܘܢܝ، ܐܢܐ ܩܐ ܣܡܟܘ ܡܐ حتى ܬܡܘ ܩܢܐ ܕܠܘ ܡܝܕܢܘ، ܩܢܐ ܕܩܘܛܥ ܐܘ ܕܪܒܘ ܩܘܡܝܐ. ܝܥܢܝ ܡܝܕܘܢܐ ܒܫܪܪܘ، ܝܥܢܝ ܚܟܦܘܫ ܡܕܡܪܘ ܡܩܐ ܟܬܠܢ ܣܢܝܩܘܬܘ، ܡܩܐ ܟܬܠܢ ܒܨܝܪܘܬܘ ܠܘ ܬܐܪܝܟܝܕܢ ܢܚܢܐ، ܠܘ ܟܬܠܢ ܠܬܡܕܐ، ܚܕܝ ܥܕܐ. ܘܗܬܐ ܐܘ ܢܩܐ ܟܫܡܥܢܘ ܒܫܪܪܘ ܥܠ أفغانستان. ܟܬܠܝ ܓܠܒܐ ܚܒܪ̈ܘܢܐ ܒܘܪܘܢ ܣܡܗ ܬܡܘ ܒܘܚܘܢܐ، ܝܥܢܝ ܐܟܕܝܡܝܘܝܐ ܣܡܗ ܓܠܒܐ، ܟܬܘܒܐ ܓܠܒܐ. ܘܠܘ ܚܕ ܡܢܗ ذكر ܠܗ ܥܠ ܟܬܘܐ ܡܫܝܚܝܐ ܒأفغانستان، ܢܩܠܐ ܩܪܐ ܠܝ ܒܟܬܘܒܐ ܚܕ، إنه ܟܬܘܐ ܚܣܝܘ ܒܘ ܕܘܪܐ ܕ13 ܩܫܘ، ܟܒܩܘܢܘ ܩܫܘ ܡܝ ܡܘܪ ܓܒܪܝܐܝܠ، ܐܙܠ أفغانستان، ܘܐܝ ܕܘܟܬܝܕܡ ܐܫܡܐ ܛܘܪܘ ܒܘܪܘ، تورا بورا. ܐܝ ܕܘܟܬܐ ܕܡܝܕܘܠܗ ܒܢ ܠܐܕܢ، ܐܝ ܕܘܟܬܐ ܕܟܬܘܐ ܒܢ ܠܐܕܢ ܕܘܟܬܐ، ܬܡܘ ܕܝܪܘ ܗܘܐ، ܘܬܡܘ ܟܬܘܐ ܕܘܟܬܘ، ܝܥܢܝ ܟܬܘܐ ܥܕܬܘ ܡܥܬܐ، ܟܬܘܐ ܥܕܬܘ، ܟܬܘܐ ܥܡܘ ܢܩܠܝܘ. ܝܥܢܝ ܐܪܐ ܦܘܪܢܝ ولو ܠܬ ܓܠܒܐ، ܝܥܢܝ ܓܠܒܐ ܗܝ ܒܫ ܟܬܠܢ ܣܒܪܘ ܗܝ ܙܝܕܝ ܙܕ، ܒܣ ܟܦܬܚܝ ܩܘܡܝܢܐ ܬܪܥܝ ܓܠܒܐ ܡܫܚܠܦܐ، ܕܚܕ ܡܚܬܘ، ܚܕ ܟܡܝ ܟܘܬܘ ܘܡܟܬܒ ܕܘܠܗ ܡܚܬܘ ܒܫܪܪܘ. ܡܩܐ ܟܝܬܘ ܒܨܝܪܘܬܘ ܓܒܝܢܐ، ܕܗܘܟܐ ܡܝܕܘܢܐ ܢܦܩܝ ܠܚܘܠܘ، ܡܒܪܒܙܝ ܒܩܡܝܬܘ، ܡܒܪܒܙܝ ܐܢܫ̈ܐ ܟܠܗ ܩܘܪܢܗ، ܬܘܕܝ ܓܠܒܐ ܢܩܚܪܬܘ ܠܘ ܓܢ، ܓܠܒܐ ܬܘܕܝ ܠܘ ܓܢ، ܘܦܫܢܘ ܡܕܡܪܘ إنه ܒܬܪ ܡܐ ܣܝܡܐ ܠܗ، 1933، ܗܝܫ ܟܬܘܐ ܢܘܫܐ ܒܝܗܘܐ ܕܥܪܝ ܠܚܟܪܝ. ܒܬܪ ܡܐ ܕܬܘܝܪܝ ܒ1924، ܩܘܕ ܟܕܥܝܢܐ، ܒܬܪ ܡܐ ܕܗܘܝܘ ܣܝܡܐ ܠܗ، ܗܢ ܡܢܗ ܒܝܗܘܐ ܕܙܢ ܠܚܟܪܝ، ܚܕ ܕܡܬܩܠܗ ܓܢ، ܘܓܝܣܘ ܬܘܪܟܘܝܘ، ܥܠܘ ܬܚܘܡܘ، ܠܘ ܛܪܠܗ ܕܥܒܪܝ ܘܩܛܝܠܗ ܡܢܗ ܡܘ ܡܬܐ ܠܟܘ ܡܩܐ. ܝܥܢܝ ܡܩܐ ܩܒܘܠܝܐ ܗܘܐ ܕܥܪܝ ܠܗܘܐ ܬܠܬܐ ܗܝܫ. ܒܬܪ ܡܘ ܩܛܠ ܕܗܘܝ ܕܬܪܝ ܒܩܪܥܝܐ. ܬܘܕܝ ܣܓܝ ܠܟܠܝܟܘ. ܬܘܕܝ. عبد المجيد، ܟܢܬܘ ܡܕܐ ܓܠܒܐ ܟܪܝܘ ܗܪܟܐ، ܝܥܢܝ ܟܡܬܝܩܢܘ ܕܥܘܐ ܕܣܡܟܘ، ܡܘܪ ܫܡܥܘܢ، ܒܠܟܐ ܒܚܨܐ ܕܘܥܐ ܡܝܕܢ ܟܬܢܐ ܕܘ عراق ܣܘܪܝܐ ܠܬܐ ܓܠܒܐ ܕܚܬܘ ܡܕ أغلب ܕܘܟܘܡܢܬܝܢ ܒܘ ܬܘܪܟܝ ܢܐ ܒܡܕܘܢܐ ܐܢܝ ܟܘܪܡܢܓܝ ܢܐ. ܝܥܢܝ ܓܠܒܐ ܙܒܢܘ ܝܪܝܟܘ ܒܒܠܓܐ ܕܓܢܠ ܩܘܪܡܝ ܕܘܠܝܬܘ ܟܢܬܘ ܟܬܘܒܐ ܥܠ ܡܕܘܢܐ ܐܢܝ، ܝܥܢܝ ܢܣܛܘܪ ܐܝܩܠܢ ܡܨܝܬܠܢ، ܝܥܢܝ ܓܢܘܟܘܕܐ، وغير ܟܬܘܒܐ ܟܘܪܕܘܝܐ ܕܟܬܘܒܐ ܥܠ ܡܝܕܢܘ، ܦܬܝܚܘ ܦܬܝܚܘ ܟܝܬܘ ܣܡܟܘ agent ܬܘܪܟܝܐ ܗܘܐ، جاسوس ܬܘܪܟܝܐ، ܟܬܘܐ ܠܗ معاش، ܒܝܘܐ ܠܗ ܟܠܬ، ܒܚܪܬܘ ܐܝܪܢ ܦܪܩܠܗ ܡܕܣܐ، ܘܐܝܪܢ ܩܛܝܠܗ ܙܬܐ. ܝܥܢܝ ܡܝܕܢܘ ܦܬܝܚܘ ܝܘ، ܐܚܢܐ ܡܙܒܢܘ ܟܕܥܝܢܐ ܡܕܘܢܐ ܐܢܝ، ܒܠܐ ܚܪܬܘ ܠܝ ܚܨܐ ܣܘܪܝܐ ܕܘ عراق، ܒܠܟܐ ܐܝܫ ܚܪܬܐ ܢܐ ܡܕܘܢܐ ܐܢܝ، ܒܠܐ ܐܢܝ ܕܩܘܪܢ ܘܬܘܪܟܝܐ ܟܬܢܘ، ܕܟܘܪ ܕܩܘܪܢ ܟܬܘܒܢ ܟܝܬܘ، ܟܕܥܝܢܐ ܘܡܝܕܢܘ، ܓܢܘ ܟܒܐ ܟܐܣ ܡܚܟܐ ܡܝܕܢܘ. ܠܐ، ܝܥܢܝ، ܒܘ ܙܒܢܘ ܕܝ ܥܘܣܡܢܠܝܐ ܘܕܝ ܓܘܡܗܘܪܝܐ، ܐܢܘ ܡܝܢܐ ܣܡܟܘ ܙܠܡ ܕܝ ܕܘܠܬ ܬܘܪܟܝܐ ܗܘܐ. ܥܘܕܘ ܕܡܝܢܐ ܒܘ ܙܒܢܘ ܕܝ جمهورية، كمال ܟܬܒܠܗ ܡܟܝܬܒ. ܝܥܢܝ، ܗܘܠ ܠܘ ܕܪܓܢܘ. ܘܠܐ ܥܫܪ̈ܝܘܬܐ ܐܚܪ̈ܢܐ ܣܝ ܠܪܝܫܬܐ ܟܡܪܐ، ܝܐ ܢܚܢ ܢܝܕܝ ܒܛܝܘܬܘ، ܝܥܢܝ ܟܝܬܘ، ܟܝܬܘ. مهم ܐܚܢܘܢ̈ܐ، ܝܥܢܝ، ܟܕ ܡܠܝ ܐܝܢܐ ܩܠܚܝܬܘ ܣܝ، ܥܕܘ، ܝܥܢܝ، ܒܘ أرشيف ܕܝ ܥܘܣܡܢܠܝ̈ܐ، تاريخ سياسي ܕܟܬܠܢ ܟܢܘܦܩ ܠܝ ܚܘܠܘ. ܝܥܢܝ، ܗܢܘ، ܓܕ ܡܚܘܠܝܢܐ ܐܘܟܐ ܒܚܠܩܝܘܬܘ ܕܡܦܩܝܢܐ ܠܢ. ܡܬܡܢܝܢܐ ܐܢܘܫ̈ܐ، ܝܥܢܝ، ܕܩܘܪܢ، ܕܝܠܦܝ، ܕܐܘܕܥܝ ܒܬܪ ܐܝ ܕܘܠܬ̈ܐ، ܝܥܢܝ، ܡܢ ܕܪܒܘ ܣܡܠܐ ܠܫܢ ܕܡܨܦܝܘ ܠܢ ܘܕܠܛܪܝܘ ܙܓܘܢܘ ܡܢܝܢܐ. ܫܘܠܘ ܕܡܝܢܐ ܥܡ ܐܘ ܙܒܢܘ ܡܠܟ ܠܗ ܘܡܝܕܢܘ، ܠܐ ܡܚܣ ܠܢ، ܡܕܥܘ ܠܐ ܬܘ ܠܢ، ܐܡܐ ܥܕܘ ܒܕܐ ܟܘܡܢܢܝ ܟܚܙܝܢܐ، 200 ܫܢ̈ܐ ܕܥܪܝܢܐ لخلف، ܐܝ ܕܘܠܐ ܡܚܬ ܠܗ ܩܘܡܐ ܗܢܝ ܐܝ ܕܪܒܘ ܟܬܪܝܘ ܠܢ. ܥܕܘ ܕܟܡܝܢܐ ܢܣܛܘܪܝܣ، ܝܥܢܝ، ܕܟܕܢܘ ܓܠܒܐ ܟܝܣܘ، حتى ܒܘ ܙܒܢܘ ܕܝ جمهورية، ܕܪܒܘ ܠܐ ܩܪܝܘܬܢ ܟܕ ܡܕܢ ܚܘܝܐ ܠܐ ܬܘ. من فقع علي عصيان. ܣܡܐ. ܝܘ قرقول ܠܝܬ ܬܡܘ. حبيس ܠܝܬ ܬܡܘ ܕܝ ܕܘܠܐ. مأمور ܠܝܬ ܕܝ ܕܘܠܐ ܬܡܘ. ܐܘ تحصيلدار ܕܟܡܘܝܕ ܐܘ ܒܝܫ ܕܝ ܕܘܠܐ ܘحصو ܕܝ ܕܘܠܐ، ܟܘܬܐ ܠܠܬܚ ܐܩܪܝܘܬܢܟ، ܠܢ ܬܘܪܘܢܐ ܝܢܐ، ܗܢܝ ܓܢܘܚܬܝ ܡܘܛܘܪܘ ܟܒܣܠܡܝ ܠܗ ܘܟܙܐ ܟܕܘܪ. ܝܥܢܝ، ܐܝ ܕܪܒܘ ܣܡܐ عصيان، مقابل ܕܡܢ ܣܡܐ عصيان؟ ܗܢܘ ܥܕܘ ܓܕ ܢܘܦܩ ܠܝ ܚܘܠܘ ܠܫܢ ܐܟ ܟܬܘܢܝ ܕܟܬܒܝ ܐܝ ܚܝܪܬܘ رسمي ܕܝ ܕܘܠܐ، ܕܡܝܬܚܘܝܠܢ ܟܠܗ. ܟܠܗ. ܙܘ بعينيكم. قرقول ܠܝܬ، ܡܝܬܐ ܠܝܬ، مقابل ܕܡܢ ܣܡܐ عصيان؟ ܐܡܐ ܐܝ ܕܘܠܐ ܡܚܬ ܠܗ ܕܝܬ. ܥܠ ܕܡܗܪܟܫܘܐ ܥܫܝܘܬܐ ܕܟܘܪܡܢܓ ܠܗ، ܝܘ مدافعة روحية ܡܣܝܡܝ. لأن ܟܘܪܡܢܓ ܟܘܕܥܝ منطقة، ܟܘܕܥܝ جغرافيا، ܟܘܕܥܝ ܕܟܬܘ جيران، ܒܣܒܒ ܕمدافعة روحية، ܡܚܬ ܗܢܝ ܟܣܝܡܝ عصيان مقابل ܕܝ ܕܘܠܐ. ܟܐܢ ܚܬܡܐ ܢܩܐ، ܟܡܢܘ ܡܘܪܚ ܠܢ ܗܘܝܘ 2 ܫܘܥ̈ܐ ܢܩܘܨ، ܒܟܬܐ ܕܟܘܝܐ 2 ܫܘܥ̈ܐ ܢܩܘܨ ܪܘܒܥܘ. ܘܡܡܠܝܕܘ ܚܘ ܚܪܘ ܝܥܠܐ. ܓܠܒܐ ܟܕ ܡܠܝ ܘܡܡܠܘ ܒܣܝܡܘ ܝܘ، ܟܝܒܢ ܡܕܘܡܝܢܐ ܓܠܒܐ ܥܠ ܡܕܘܢܢܝ. ܫܝܢܘ. ܬܘܕܝ ܠܟܠܝܟܘܢ، ܥܘܕܢܘ ܓܡܕܘܡ، ܟܕ ܐܝ ܕܪܒܘ ܗܘܠ ܥܕܘ ܡܕܘܡ ܠܗ ܓܕ ܡܕܘܡ، ܡܬܡܢܝܢܐ ܟܠ ܢܘܫܘ ܕܩܘܪܐ، ܕܐܘܕܥ ܘܕܝܘܠܦ ܙܕ ܡܘ ܡܕܐ ܕܟܬܒܘ ܣܝܕܝܢܐ ܥܠ ܐܝ ܕܘܠܐ ܩܛܠܬܬܐ. ܬܘܕܝ. ܬܘܕܝܘܬܘ، ܬܘܕܝܘܬܘ ܓܢ ܕܣܒܘܥܝ، ܒܢܐ ܟܘܫܘܪܘ ܘܟܘܡܪ ܚܘܝ ܢܝܕܘܬܘ ܠܓܢ ܦܘܠܚܘܢܢܘ ܕܡܕܘܡܬ ܠܗ، ܟܕ ܡܠܢ ܡܥܕܪܘܢܘܬܘ ܒܫܪܘܪܘ ܓܠܒܐ ܐܘܠܨܝܬܘ ܝܘ ܘܡܝܕܢܘ ܕܡܝܕܘܡܘ ܦܘܠܚܘܢܢܘ ܘتاريخ ܕܝܕܢ ܟܢܘܦܩ ܚܬܘ ܠܝ ܚܘܠܘ، ܘܝܠܢ ܒܫܡܘ ܒܫܡܘ ܨܘܪܬܘ ܫܬܘܬܪ ܐܥܠܗ. ܡܘܚܣܬܝ ܟܕ ܟܘܡܪ، إن شاء الله ܓܕ ܚܙܝܢܐ ܚܕܘܕܐ ܒܬܚܪܝܣܬܘ ܚܪܝܬܝܢܐ ܩܕ ܢܘܦܩ ܟܬܘ ܚܪܝܢܘ ܕܪܦܘܪܬܢܝ. ܬܘܕܝܘܬܘ ܡܠܦܘܢܘ ܡܝܟܐܝܠ ܥܒܝܪܐ ܕܗܪܟܐ ܥܡܝܢܐ، ܕܟܠ ܚܕ ܥܒܪ Facebook ܥܡܝܢܐ، ܘܪܡܫܘ ܒܪܝܟܘ، ܘܦܘܫܘ ܒܫܠܘܡܘ. ܬܘܕܝ. ܦܘܫܘܢ ܒܫܠܘܡܘ. أهلين.